ܒܫܬܐ ܕ2011 ܡܫܪܐ ܠܗ ܐܣܝܪܝܐ TV ܒܘ ܦܪܘܣܘ. ܒܘ ܙܒܢܢܐ ܟܠܗ ܗܘܝ ܐܣܝܪܝܐ TV ܐܘ ܩܘܠܐ ܚܐܪܐ ܘܐܘ ܩܘܠܐ ܫܪܝܐ ܕܘ ܥܡܐ ܣܘܪܝܝܐ. ܘܢܝܫܐ ܕܐܣܝܪܝܐ TV ܕܡܠܚܩ ܐܬ ܛܝܒ̈ܐ ܘܐܬ ܫܘܫܛ̈ܐ ܒܘ ܙܒܢܬ̈ܐ ܠܚܙܘܝܕܐ. ܣܢܝܩܘܝܐ ܝܘ ܐܕܝܘܡܐ ܠܘ ܥܘܕܪܢܬܟܘܢ ܘܐܝ ܗܕܡܘܬܬܟܘܢ. ܡܩܘܝܘ ܩܘܠܬܟܘܢ، ܡܩܘܝܘ ܐܣܝܪܝܐ TV. Hej och välkommen till oss på Go to Bed. Vi säljer sängar och sovrumstillbehör av högsta kvalitet från välkända varumärken. Vi hjälper dig, oavsett vilka krav och behov du har, att hitta just den säng för just dig. Vårt uppdrag är att du som kund ska vara 100% nöjd med din säng och din sömn. Och du, det bästa av allt är att du som tittar på detta just nu får 1500 kronor i startkapital när du ska hitta din drömsäng här hos oss. Besök vår hemsida www.gotobed.se eller besök någon utav våra butiker i Kungens Kurva eller Sickla köpkvarter. Och du, vi kan sängar. Terrazor, marvelous ideas. Exclusive marble at lowest prices in Europe. Flooring, kitchen counters, and bathrooms. Strong capabilities in cut-to-size marble floors starting at 39 euros per square meter. Deliveries throughout Europe. Get your quotation within 24 hours on the Terrazor Marble website or on the phone number on the screen. ܡܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܒܬܚܪܙܬܐ ܕܝܠܢܝܬܐ. ܒܝ ܬܚܪܙܬܬܐ ܓܡܝܕܝܢܐ ܫܝܠܐ ܚܕ ܕܥܘܐ ܕܡܚܟܡܐ ܠܐܝܕܐ. ܐܝ ܡܚܟܡܬܐ ܗܘܝܐ ܚܕܪܐ ܕܘ ܫܘܬܐܣܐ ܐܪܡܝܐ ܕܝܡܘܩܪܛܝܐ ܕܟܝܬܐ ܒܘ ܣܘܝܕ، ܕܟܬܐ ܕܦܘܣܬܐ ܐܫܡܐ aramaiska.se. ܒܝ ܕܦܬܐ، ܩܝܐ ܗܘܝ ܡܚܟܡܐ، ܐܘ ܫܝܠܢܐ ܓܥܡܩܝܢܐ ܐܝܒܗ، ܓܡܫܓܠܝܢܐ ܐܥܠܗ ܥܡ ܐܘ ܚܒܪܝܕܢ ܐܘ ܐܘܓܝܢ. ܒܣ ܒܝ ܬܚܪܙܬܬܐ ܣܬܐ ܓܚܘܙܝܢܐ ܡܕܐ، ܗܬܐ ܡܢ ܫܝܠܐ ܕܝܠܢܝܐ ܓܚܘܙܝܢܐ ܟܢܫܐ parallel ܕܟܐ ܡܥܡܪ ܐܘ ܥܡܝܕܢ، ܒܪܒܢ ܕܘ ܟܢܫܐ ܕܟܐ ܥܝܫܝܢܐ، ܘܓܚܘܙܝܢܐ ܣܬܐ ܐܘ ܫܘܬܐܣܢܐ ܕܟܡܕܥܐ ܒܝ ܡܬܠܢܘܬܐ ܕܘ ܥܡܐ، ܘܕܓܚܠܩ ܐܬܪܐ، ܓܛܠܒ ܐܙܕܩܐ ܕܘ ܥܡܢܐ ܡܩܝܣ ܓܬܝܐ. ܐܝܢܐ ܩܕ ܟܘܐ، ܟܐ ܡܛܝܐ ܗܝܙܒܘܬܐ ܟܐ ܫܘܚܢܐ ܐܝ ܕܘܒܐ ܕܘ ܛܓܢܐ. ܐܘ ܣܘܝܕ ܚܕ ܐܬܪܐ ܓܠܒܐ ܟܝܬܐ ܒܗ ܙܕܩܐ ܢܫ̈ܐ ܘܟܝܬܐ ܒܗ ܐܘ ܩܛܪܐ ܥܠܝܐ ܠܘ ܩܘܠܐ ܕܟܬܝܐ ܚܐܪܐ. ܒܣ ܐܘ ܩܘܠܐ ܕܟܬܝܐ ܚܐܪܐ ܠܬܝ ܡܥܢܝܕܐ ܚܕ ܡܢܕܐ ܒܥܣܬܐ ܟܐ ܒܗ ܟܬܘ، ܟܐ ܒܗ ܕܡܪ ܥܠ ܢܫ̈ܐ. ܐܘ ܫܝܠܢܐ ܚܕ ܡܪܠܝ ܒܝܢ ܐܘ ܫܘܬܐܣܐ ܐܪܡܝܐ ܕܝܡܘܩܪܛܝܐ. ܬܘܟܣܐ ܫܡܗ. ܬܘܟܣܐ ܚܕ ܓܒܝܐ ܝܥܢܝ، ܘܐܘ ܚܒܪܝܕܢ ܐܘܓܝܢ ܩܘܪܛܝܐ. ܐܘܓܝܢ ܗܬܐ ܗܘܠܘܟ ܐܘ ܫܘܬܐܣܢܐ، ܐܘ ܬܘܟܣܢܐ ܠܡܚܟܡܐ. ܡܪܠܝ ܐܘ ܩܛܪܐ ܓܠܒܐ ܥܠܝܐ ܒܘ ܣܘܝܕ، ܡܢ ܘܝ ܕܛܪܐ ܠܗ ܕܗܬܐ ܕܒܬܐ ܠܡܚܟܡܐ، ܘܟܐ ܒܘܟ ܒܘܕܬ ܒܝ ܚܣܪܬܐ، ܐܫܡܐ ܗܘܟܐ ܡܣܒܪܬ، ܐܘܗܢܐ ܐܘ ܣܝܣܬܡܐ ܕܪܒܝܐ ܪܟܝܒܐ، ܝܥܢܝ ܚܕ ܡܢ ܟܐ ܒܗ ܕܡܪ، ܠܐ ܒܗ ܕܡܪ. ܡܬܝܩܢܐ ܒܘ ܣܘܝܕ، ܒܠܟܐ ܠܟ ܡܬܝܩܢܐ ܕܟܝܬ ܐܬܪܐ ܚܪܢܐ ܒܒܪܝܬܐ ܟܠܗ، ܕܚܕ ܟܬܝܐ ܐܘ ܩܛܪܐ ܥܠܝܐ ܘܐܝ ܚܐܪܘܬܐ ܕܘ ܡܦܬܚ ܦܝܡܐ، ܟܬܐ ܐܪܒܥܐ ܩܢܘܢ̈ܐ ܐܣܢܝ̈ܐ، ܝܥܢܝ ܐܘ ܢܡܘܣܬܐ ܡܐ ܐܪܒܥܐ ܩܢܘܢ̈ܐ ܒܣ ܪܟܝܒܐ، ܗܢܝ ܕܠܦܐ ܡܚܠܦܢܐ ܗܘܟܐ ܡܫܟܠܬܐ ܗܘܝ، ܚܕ ܡܢܗ ܗܢܝ ܚܐܪܘܬܐ ܕܘ ܡܦܬܚ ܦܝܡܐ. ܟܡܝܠܐ ܒܘ ܣܘܝܕܝ yttrandefrihetsgrundlagen، YGL. ܒܘ ܣܘܝܕ ܟܐ ܒܘܟ ܡܫܓܠܬ ܥܠ ܦܘܠܝܛܝܩܪ̈ܐ، ܥܠ ܐܘ ܪܫܐ ܕܘܙܝܪ̈ܐ، ܥܠ ܐܘ ܡܠܟܐ، ܥܠ ܡܢ ܕܗܘܝ ܒܐܣܠܘܒ ܢܕܝܦܐ ܣܝܡܬ ܠܗ ܟܪܝܬܝܟ، ܕܚܘܙܬ ܦܘܕܐ ܓܒܟ ܕܡܬ ܠܗ، ܘܢܫ̈ܐ ܠܐ ܒܗ ܕܡܪܠܘܟ ܡܕܐ. ܟܪܝܬܝܟ ܢܫܝܦܐ ܣܬܐ ܚܟܝ ܒܣ. ܡܩܐ ܬܘܝܐ ܢܫܝܦܐ، ܒܣ ܬܘܝܐ ܒܝ ܕܘܟܬܐ ܕܗܘܐ، ܝܥܢܝ، ܡܕܐ ܫܪܪܐ. ܐܠܐ ܟܝܬܘ ܬܚܘܡܐ، ܟܝܬܘ حدود، ܡܩܐ ܟܝܒܘܟ ܕܣܝܡܬ ܐܘ ܟܪܝܬܝܟܢܐ، ܐܝܢܐ ܩܕ ܕܗܘܝܐ بشكل ܕحقارة، ܕܗܘܝܐ بشكل ܕافتراء، ܕܗܘܝܐ بشكل ܕܡܢܩܨܬ ܬܘܪܬ ܡܘ ܝܩܘܪܐ ܕܘ ܦܪܨܘܦܐ، ܐܝܢܐ ܩܐ ܠܐ ܟܦܘܫ critique، ܟܦܘܫ، ܟܥܒܪ ܠܩܢܘܢ̈ܐ، ܕܘ افتراء، ܕܘ ܦܪܬܠ ܟܡܝܠܗ ܘܕܝ حقارة. ܗܢܝ ܐܘ ܫܘܬܐܣܐ ܐܘ ܛܘܟܣܐ ܪܡܝܐ ܕܟܡܝܪܝܫܢ ܡܓܒܝ ܓܠܐ، ܥܕܘ ܟܚܙܝܢܐ ܐܫܡܣܬܐ ܠܠܥܠ ܒܘ ܕܦܘ ܐܘܟ ܕܡܫܬܣܢܐ ܕܘ ܛܘܟܣܢܐ ܒܘ ܣܘܝܕ. ܡܢ ܚܬܐ 20 ܒܘ ܝܪܚܐ ܕܐܫܒܛ 2017. ܡܢ ܚܬܐ ܟܬܒܬܐ ܒܘ ܕܦܬܐ ܘܕܦܐ ܪܘܫܡܝܐ، ܐܘܟ ܕܟܚܙܝܢܐ ܗܪܟܐ، ܐܫܡܗ arameiska.se، ܘܟܠܐ ܣܪܛܝܕܝ ܬܡܐ، ܘܟܝܬܘ ܟܬܒܬܐ ܐܥܠܝ. ܗܪܟܐ ܣܬܐ ܡܝܩܢ ܕܙܢ ܠܐܚܪܢܐ ܟܚܙܝܢܐ ܣܪ̈ܛܬܐ ܕܟܡܐ ܦܪ̈ܨܘܦܐ ܡܟܬܘܝ ܪܫܝܬܐ ܡܬܝܩܢܐ ܕܟܬܢܐ ܐܣܝܡܐ ܕܘ ܕܦܐ ܣܬܐ، ܩܝ ܟܡܝܢܐ ܗܢܐ ܥܠ ܕܐܝ ܟܬܒܬܐ ܕܦܪܣܐ ܒܚܩ ܕܝܕܝ ܠܐ ܬܫܡܐ ܕܢܫ̈ܐ ܡܢܗ. ܡܘܚܐ ܗܢ ܡܢܝ ܕܟܬܢܐ ܩܪܝܒܐ ܕܘ ܕܦܐ ܟܡܚܘܐ ܕܟܬܘܒܐ. ܒܣ ܐܘ ܕܦܢܐ ܟܡܚܘܐ ܗܪܟܐ، ܗܪܟܐ ܟܚܙܝܢܐ ܠܪܫ ܐܕܟܬܘܣܘܢ، ܕܟܬܝܘ ܐܘ ܩܝܘܡܐ ܣܘܝܕܝܐ ܕܐ ܡܫܝܚܝܐ ܕܝܡܘܩܪܛܝܐ ܒܘ ܦܪܠܡܢ ܕܐܘܪܘܦܐ، ܡܫܓܝܘܐ ܠܗ ܡܠܝܕܘܐ ܕܘܟܬܐ ܦܢܝܬܐ ܡܫܝܢܬܐ، ܠܘ ܥܡܝܕܢ، ܒܘ ܓܪܒܝܐ ܕܢܝܢܘܐ، ܒܘ ܕܫܬܐ ܕܢܝܢܘܐ ܟܡܚܘܐ ܡܪܘܝ ܠܗ، ܗܢ ܟܝܢܐ ܩܝܘܡܐ ܚܬܐ ܓܣܘܝܐ ܡܦܪܝܕܐ ܕܙܘܢ ܠܐ ܐܘܪܡܝܐ. ܐܘܟܝ، ܟܡܝ ܠܘ ܥܡܐ ܐܘܪܡܝܐ، ܗܢܘ ܕܬܐ ܘܫܘܠܬܝܘ. ܠܠܛܚܡܝܢܐ ܟܠܝ ܣܪܛܝܕܝ ܡܝ ܕܠܐ ܡܐ ܐܣܝܪܝܐ TV، ܣܡܘܝܠܝ ܬܘܪܓܘܡܐ، ܒܐܕܪ ܕܐ 2013، ܒܘ ܣܘܝܕܝܐ ܣܡܘܝܠܝ ܬܘܪܓܘܡܐ، ܡܕܝ ܣܪܛܝܐ، ܘܡܚܬܐ ܬܚܬܐ، ܥܠܡܝܢܐ، ܐܘ ܪܘܣܘܩܐ، ܐܘ link، ܟܐܡܪ، ܕܐܢ ܐܣܝܪܣܟܐ ܦܣܝܟܘܦܛܢ ܐܘܓܝܢ ܩܘܪܕ. ܐܘ ܦܣܝܟܘܦܛܐ ܐܬܘܪܝܐ ܐܘܓܝܢ ܩܘܪܕ. ܗܬܐ ܐܘ ܕܦܢܐ ܗܘܟܐ ܗܘܐ 20 ܒܘ ܝܪܚܐ ܕܐܫܒܛ 2017. ܙܢ ܠܝ ܣܪܛܐ ܚܪܬܐ. ܟܝܬܘ ܢܩܚܝܬܘ ܐܠ ܪܘܣܘܩܐ، ܐܠ link ܗܪܟܐ، ܕܝ ܣܚܐ ܕܡܟܘܫܟܘܬܐ، ܓܡܦܬܚܢܐ ܩܝ ܟܬܒܬܐ، ܕܐܢ ܐܣܝܪܣܟܐ ܦܣܝܟܘܦܛܢ ܐܘܓܝܢ ܩܘܪܕ. ܒܣ ܟܝܬ ܡܕܝ ܚܪܢܐ interessant، ܠܠܛܚ، ܐܘ ܢܘܚܘܬܐ ܕܟܠܗ ܠܐ ܐܘ ܚܪܢܐ، ܡܐ ܟܬܘܒܐ ܟܬܐ ܟܬܒܬܐ، ܦܪܝܣܐ ܡ ܢܘܒܡܒܪ ܕܐ 2016، ܐܫܡܐ ܕܐܢ ܐܣܝܪܣܟܐ ܫܘܒܢ. ܐܘ ܚܪܡܝ ܐܬܘܪܝܐ، ܐܢܐ ܣܡܠܝ ܐܘ ܦܣܝܟܘܦܛܐ ܐܬܘܪܝܐ، ܗܢܐ ܥܠ ܓܘܪܓ ܫܡܥܘܢ، ܟܬܘܒܐ، ܕܟܬܘܒܐ ܟܬܘ ܕܡܝܠܗ، ܕܙܡܪܝܘܬܐ، ܡܢ ܟܡܝ ܬܡܐ، ܥܒܪ ܘܝܢܐ ܩܪܝܘܐ ܠܝ، ܟܐܡܪ، ܗܢܐ ܐܘܟ ܕܚܪܡܝܐ ܟܟܬܘ ܙܡܪܝܘܬܐ، ܘܓܡܘܝܐ ܕܟܠܐ ܡܢ ܥܠܝܐ غلبة، ܡܫܠܚ ܠܗ ܙܡܘܪܐ ܐܘ ܥܡܐ ܕܟܟܬܘܐ ܡܝܠܗ، ܗܢܐ ܥܠ ܓܘܪܓ ܫܡܥܘܢ. ܡܘܥܕܘ ܟܝܒܢ ܕܡܝܢܐ ܓܘܪܓ ܫܡܥܘܢ ܠܐ ܗܝܒܝ ܠܗ ܠܘ ܒܝܬ ܕܝܢܐ ܘܠܐ ܣܡܠܗ ܡܕܐ، ܡܩܐ ܗܘܝܐ، ܝܥܢܝ ܝܪܚܐ ܕܐ 13 ܘܕܐ ܗܘܝܐ ܝܠܗ ܬܠܬܐ ܝܪ̈ܚܐ ܟܬܒܬܬܐ ܬܡܐ، ܠܐ ܣܡܠܗ ܡܕܐ. ܕܙܢ ܠܝ ܣܪܛܐ ܚܪܬܐ، ܐܢܐ ܩܐ ܡܟܘܫܝܢܐ ܟܘܬܝܢܐ ܠܝ ܟܬܒܬܐ. ܐܝ ܟܬܒܬܐ ܗܪܟܐ ܡܚܬܐ ܐܢ ܐܣܝܪܣܟ ܦܣܝܟܘܦܛ، ܚܕ ܦܣܝܟܘܦܛܐ ܐܬܘܪܝܐ ܘܐܝ ܣܪܛܝܕܝ. ܘܠܠܛܚ ܡܝ ܟܬܒܬܐ ܒܘ ܣܝܡܘܩܐ ܟܬܘܒܐ ܗܢܐ، ܟܡ ܩܫܡܪܝ ܡܐ ܬܡܐ، ܟܐܡܪ، ܟܬܠܗ ܟܘܢܝܐ ܬܘܪܟܝܐ ܩܘܪܕ، ܐܝ ܡܥܢܝܕܗ ܗܢܐ ܟܠܒܝܐ. ܘܚܒܪܐ ܕܚܢܢܟܐ ܗܢܐ ܝܥܢܝ ܟܡ ܡܫܒܗܝ ܠܗ ܠܓܝܪ ܡܕܐ ܠܐ ܟܐܡܪܢܗ. ܘܕܐ ܬܠܬܐ ܟܐܡܪ ܗܢܐ ܓܠܘܙܡ ܗܘܐ ܕܘܟܬܐ، ܗܢܐ ܦܣܝܟܘܦܛܝܐ ܒܝܢ ܕܘ ܥܡܝܕܢ ܕܡܗܙܡ ܠܗ ܡܝ ܩܣܬܚܢܐ ܕܐ ܕܝܘܢܐ، ܡܝ ܒܝܬ ܟܪܝܗܐ ܕܐ ܕܝܘܢܐ، ܕܐܠܥܙܝܙ، ܕܟܬܝܘ ܒܚܪܦܘ ܕܐܠܥܙܝܙ ܐܡ ܦܪܓܢܐ ܘܚܕ ܠܐ ܟܘܕܥ، ܒܘ ܣܘܝܕܝܐ ܟܡܝܠܐ، ܠܐ ܟܘܕܥܢܐ ܐܩܪܝ ܣܘܝܕܝܐ ܡܩܐ ܟܘܕܥܝ dårhuset ܕܐܠܥܙܝܙ ܡܢܝܘ، ܝܥܢܝ ܒܝܬ ܟܪܝܗܐ ܕܐ ܕܝܘܢܐ ܒܐܠܥܙܝܙ، ܡܚܬܠܗ ܗܝܐ ܬܡܐ، bildtext، ܐܝ ܟܬܒܬܐ ܕܠܠܛܚ ܡܝ ܣܪܛܐ. ܒܣ ܐܘ ܡܕܐ interessant، ܐܘ ܟܬܘܒܐ ܕܟܬܒ ܠܗ ܗܬܐ، ܠܐ ܡܚܬ ܠܗ ܐܫܡܗ ܡܢܝܘ. ܘܟܘܒܐ ܐܘ ܣܒܒ ܣܬܐ، ܟܘܒܐ ܥܠܬܐ، ܩܝ ܠܐ ܟܡܚܬ ܐܫܡܗ. ܟܐܡܪ، ܒܘ ܣܘܝܕܝܐ ܟܐܡܪ ܠܗ، ܟܐܡܪ ܐܢܐ، ܐܘ ܕܟܬܒ ܠܗ ܐܝ ܟܬܒܬܬܐ، ܕܟܬܝܘ ܡܫܠܐ ܐܥܠܐ، ܠܐ ܟܚܘܙܐ ܕܩܛܘܐ ܐܥܠܐ، ܕܡܚܬ ܐܫܡܗ، ܒܥܝܢܝ ܐܫܡܐ ܣܘ ܫܚܨܢܐ ܕܟܡܝܢܐ ܐܥܠܗ ܠܠܥܠ، ܝܥܢܝ ܒܪܒܢ ܕܝܕܝ، ܕܟܟܠܗ ܪܘܚܗ ܒܘ ܣܪܒܐ ܕܐ ܒܪܘܙܐ، ܒܘ ܛܝܢܐ ܘܒܘ ܣܪܒܐ ܕܟܡ ܛܘܪ ܡܬܪܝ ܐ ܒܪܘܙܐ، ܡܘܚܐ، ܐܢܐ ܐܘܟ ܕܟܬܘܒܐ ܕܝ ܟܬܒܬܐ ܠܐ ܟܡܢܚܬܢܐ ܪܘܚܝ ܕܗܘܝܢܐ ܒܫܘܝܬܝܐ ܒܘ ܛܝܢܐ، ܗܘܟܐ ܟܐܡܪ. ܘܗܪܟܐ ܟܡܚܘܐ، ܟܐܡܪ، ܗܪܟܐ ܟܡܚܘܐ، ܘܫܚܨܢܘ، ܐܥܠܝ ܝܥܢܝ، ܒܟܬܒܬܐ ܕܝܕܗ ܟܡܚܘܝܢܐ ܡܩܐ ܙܝܘܥܘܝܘ، ܡܩܐ ܟܐܒܘܝܘ، ܘܐܢ ܐܢܣܢܐ ܕܟܠܗ ܐܝ ܕܪܒܐ ܟܠܘܙܡ ܪܦܕܝ ܐܘ ܡܕܐ ܕܟܘܣܘܝܡ ܘܡܣܬܢܟܪܝ ܠܗ، ܘܝܥܢܝ بشكل ܡܕܐ ܕܪܚܩܝ ܡܢܗ. ܗܢܘ ܐܘ ܡܕܐ ܕܟܝܬ ܟܬܝܒܘ ܬܚܬ ܕܝ ܟܬܒܬܘܝܘ. ܝܥܢܝ ܟܘܣܘܝܡ ܠܘܟ بشكل ܗܢܘ inhumaniseret، ܝܥܢܝ ܟܠ ܢܘܫܐ ܟܠܘܙܡ ܪܘܚܩ ܡܢܗ، ܘܝܥܢܝ ܗܢܘ ܕܟܘܒܐ ܐܘ ܪܢܝܢܘ ܐܘ ܥܩܠܢܘ ܟܘܠܣܬܐ ܠܟ ܡܓܪܐ ܟܘܬܘ ܐܫܡܗ ܬܚܬ ܕܝ ܟܬܒܬܐ ܝܥܢܝ. ܟܘܡܪ ܠܟܘ ܒܥܢܘ ܡܝܟܟܢܘ ܒܘ ܣܪܘܐ ܕܗܝܐ ܟܬܝܘ ܓܝܛܘ ܐܝܒܗ، ܝܓܛ ܠܗ ܪܘܚܗ ܒܣܪܘܐ ܕܒܪܘܙܐ، ܠܟܘ ܒܥܢܘ ܡܝܟܟܢܘ ܐܝܒܗ. ܘܗܢܘ ܥܕܘ ܐܡܐ ܕܘܢܢܝ طبعا ܐܘ ܩܛܘܪܘ ܥܠܘܝܐ ܒܘ ܣܘܝܕ، ܝܥܢܝ ܟܬܠܗ ܚܕ ܙܕܩܐ ܕܡܫܓܠ، ܒܣ ܗܢܝ ܠܬܢܐ ܩܐ ܒܬܪ ܕܐܬܝܢܐ ܥܕܘ ܟܝܟܐ ܙܕ ܕܟܪܝܢܐ ܟܡܐ ܢܘܩܛܘܬܐ ܡܢ ܡܠܗ. ܗܬܐ ܟܬܒܬܐ ܢܚܝܬܘ 10 ܒܝܪܚܘ ܕܐܫܘ 2017 ܝܕܝܥܘ ܕܟܬܘܐ ܬܡܘ، ܚܕ ܘ20 ܦܠܝܓܠܗ ܡܒܪܒܙܠܗ ܒܘ Facebook ܠܚܕ ܐܫܡܗ ܡܪܕ ܦܢܘ، ܕܟܬܝܘ ܒܣܝܥܬܘ ܕܛܘܟܘܣܘ ܪܘܡܘܝܘ، ܘܗܬܐ ܡܠܗ ܠܢܝܘ ܠܓܒܝ ܓܠܘ ܒܘ ܒܝܬ ܕܝܢܘ، ܒܡܚܟܡܐ ܗܬܝ ܠܗ ܫܘܐܠܐ ܡܢܝܘ ܡܪܕ ܦܢܘ، ܡܠܗ ܗܢܘ ܒܣܝܥܬܐ ܕܢܝܘ، ܗܕܘܡܐ ܒܣܝܥܬܘܝܘ، ܦܠܝܓܘܠܗ 21 ܒܝܪܚܘ ܕܪ ܝܘܡܘ، ܘܗܘ ܐܪܡ ܒܪܝܡܘ ܕܟܝܬܘ ܬܡܘ ܟܬܝܒܘ ܐܫܡܗ، ܗܘ ܣܬܐ ܒܬܪ ܒܟܡܐ ܝܪ̈ܚܐ ܦܠܝܓܘܠܗ ܒܘ Facebook ܘܡܚܬ ܠܗ text ܟܘܠܟ ܕܟܬܝܘ ܦܠܓܠܗ. ܝܥܢܝ ܗܪܟܐ ܟܚܘܙܝܢܐ ܐܫ ܫܚܨܐ ܕܟܬܢܐ ܡܨܪܐ ܒܘ ܕܦܢܘ، ܐܝ ܕܪܒܐ ܡܒܪܒܙܝ ܠܗ ܡܘܙܥܝ ܠܗ. ܘܐܢ ܐܬܝ ܠܝ ܚܒܪܘ ܡܝ ܚܒܪܘܢܐ ܡܘ ܣܘܝܕ، ܡܝ ܐܠܡܢܝܐ، ܡܝ ܕܘܟܘܬܐ، ܡܪܐ ܡܚܙܐ ܠܘܟ ܟܬܒܬܬܐ، ܘܐܝ ܕܪܒܐ ܟܬܒܝ ܡܕܢܘ ܡܥܓܒܝ، ܝܥܢܝ ܠܬܝܘ ܡܕܐ ܕܡܟܬܘ، ܘܡܢܘ ܚܙܝܘ ܠܝ. ܢܘܫܐ ܚܘ ܚܒܪܘܢܐ ܡܕܘܢܐ ܡܪܐ ܠܝ ܩܝܠܟ ܡܫܟܬ ܥܠܝܐ، ܘܡܢܘ ܓܡܠܝ ܕܓܙܝ ܡܫܟܢܐ ܥܠܝܐ. ܠܘ ܡܕ ܝܥܢܝ ܚܕ ܓܣܡܐ ܝܩܘܪܘ، ܒܣ ܚܕ principe ܐܘ ܡܕܐ ܕܟܘܟܬܒܝ ܠܟܡܝ ܬܘܡܪ، ܝܩܪܘ ܚܕ ܡܕܘ ܒܬܐ. ܐܙܝܢܘ ܡܫܟܐ ܠܝ ܣܘ ܦܘܠܝܣ، ܘܦܘܠܝܣ ܝܕܝܥܘ ܝܘ ܚܕ دعوى ܕܟܢܝ ܠܟܡܐ ܟܝ ܩܪܥܝ ܓܠܒܐ. ܘغير ܡܬܐ ܐܙܝ ܦܬܚ ܠܝ procès parallèle، ܗܝܒܝ ܠܝ ܠܘ ܒܝܬ ܕܝܢܘ privat. ܐܙܝ ܡܕ ܠܝ ܣܢܝܓܪܘ. ܘܣܢܝܓܪܐ ܝܕܝ ܒܬܪ ܒܝܪܚܘ، 21 ܒܐܘܕܪ، ܟܬܒ ܠܗ ܐܓܪܬܘ، ܕܘܬܝܢܐ ܐܝ ܐܓܪܬܘ، ܟܬܝܒܘ ܠܘ ܛܘܟܘܣܘ ܪܘܡܘܝܘ ܒܘ ܣܘܝܕ، Klockarvägen ܒSödertälje، ܘܠܓܒܝ ܓܠܘ ܘܒܝܬ ܐܝܕܗ ܒܢܘܫܒܘܪܝ، ܬܪܝ adresse ܐܙܠܐ. ܘܗܬܐ ܓܒܝ ܓܠܘ ܥܠ ܕܟܬܝܘ ܐܘ ܡܫܬܐܠܢܘ ܕܘ ܛܘܟܘܣܢܘ، ܘغير ܡܕܐ ܣܬܐ ܟܡܨܪ ܓܒܝ ܓܠܘ ܒܝ ܕܦܬܐ. ܐܝ ܕܦܘ ܐܝܢܐ ܩܕ ܟܘܟܪܚܝܢܐ ܥܠ ܣܟ ܚܘܙܝܢܐ ܗܝܐ ܝܘ ܐܘ contact ܕܝ ܕܦܘ ܘܡܘܪܘ ܕܝ ܕܦܘ. ܘܡܕܐ ܛܥܝܢܘ ܕܡܢܘ ܠܗ ܒܣܪܛܘ ܩܡܝܬܘ، ܠܐ ܠܥܠ ܕܝܕܐ، ܐܝ ܩܡܝܬܘ ܕܟܠܗ، ܐܝ ܚܪܝܬܘ، ܠܐ ܠܥܠ ܕܝܕܐ ܗܪܟܐ، ܨܦܝܘ، ܟܘܟܘܬܘ ܐܘ ܛܘܟܘܣܘ ܪܘܡܘܝܘ ܕܝܡܘܩܪܛܘܝܘ، ܡܫܬܣ ܡܝ ܟܡܪܛ ܓܒܝ ܓܠܘ 1988. ܝܥܢܝ ܗܪܟܐ ܒܘ ܪܫܐ ܕܘ ܕܦܘ، ܬܚܬ ܕܢܘܬܐ ܐܘܪܘܡܘܝܐ ܕܟܡܢܗ، ܟܘ ܡܚܘܐ ܓܒܝ ܓܠܘ ܗܝܐ ܝܘ، ܘܡܫܬܣܘܢܘ ܒܘ ܕܦܘ، ܝܥܢܝ ܘܟܕܥܝܢܐ ܣܬܐ ܐܝܟܐ ܕܟܢܘܦܩ ܗܝܐ ܟܡܬ ܠܘ ܛܘܟܘܣܢܘ. ܝܥܢܝ ܟܝܬܘ ܡܕܐ direct ܟܘ ܡܨܪ ܓܒܝ ܓܠܘ ܠܝ ܕܦܬܐ ܚܕ، ܗܢ ܟܘ ܟܬܒܝ ܪܘܚܝܐ. ܡܫܬܣܘܢܘ، ܐܝ. ܘܐܕܫܩܠ ܠܗ ܐܘ domaine، ܐܘ ܫܡܘ ܕܝ ܕܦܬܐ ܣܬܐ ܐܢܕܝܣܐ ܗܝܐ ܝܘ. ܘܐܘ adresse ܣܬܐ ܟܘ ܨܘܦܐ ܐܢܕܝܣܐ ܗܝܐ ܝܥܢܝ. ܐܝ، ܒܬܪ ܡܪܟܐ ܕܙܢܘ ܡܟܡܠܝܢܐ ܠܘ ܣܪܛܘ ܕܢ ܐܪܒܥ، ܗܬܐ. ܒܬܪ ܡܪܟܐ ܟܬܒܬܐ ܟܠܗ ܥܠ ܠܫܡܐ care of ܓܒܝ ܓܠܘ ܟܙܠܐ ܘܟܙܠܐ Klockarvägen ܠܘ adresse ܟܬܘܐ ܠܗ ܡܩܝܕܘ ܒܓܢܝܬܐ ܒSödertälje. ܡܢ ܝܘܡܐ ܕܟܘ ܡܪܗ ܐܘ ܣܢܝܓܪܐ ܝܕܝ، ܟܘ ܟܬܒ ܠܗ ܐܝ ܐܓܪܬܘ ܠܓܒܝ ܓܠܘ، ܟܘ ܡܪ ܠܗ، ܗܬܘ ܒܝ ܟܬܒܬܬܐ ܣܡܟܘ حقارة ܡܩܒܠ ܕܘ client ܝܕܝ، ܘܐܡܐ ܕܘܢ ܟܬܒܬܢܝ ܟܘ ܡܢܩܨܝ ܡܝ ܩܝܡܐ ܝܕܗ ܘܟܘ ܥܟܩܝܬܘ ܫܡܗ ܘܡܚܩܪܝܬ ܠܗ، ܘܠܬ معنى ܕܝ ܟܬܒܬܬܐ، ܠܝܬ ܡܕܐ ܕܫܬܣܬܘ ܕܡܝܢܐ ܡܝ فلان سبب ܟܘ ܕܡܝܬܘ ܡܝ فلان سبب ܟܘ ܟܬܒܝܢܐ، ܠܬ أساس ܠܡܐ ܕܘܢܢܝ، ܘܠܬ ܢܫܪܘܠܘ، ܟܘܡܪ، ܘܟܘ ܒܘܢܐ ܗܪܟܐ ܠܠܬܚ، ܡܢܘ ܡܢܗ ܐܡܐ ܕܘܢܐ ܕܗܝܐ ܟܚܘܙܐ ܠܬܢܐ ܬܪܝܨܐ، ܕܘܬܝܢܐ ܐܦܐ 14 ܢܘܩܛܘܬܐ ܟܬܝܒܝ ܠܗ. ܕܝܚܕܘ، ܟܡܝ ܐܥܠܝ ܐܢܘ ܗܢܘ ܡܘܕܥ ܠܗ ܪܘܚܗ ܒܢ ܫܢ̈ܐ ܕܫܦܥ، ܕܟܬܝܘ إنسان ܟܪܝܗܘ، ܝܥܢܝ ܟܘ ܟܪܗܝ ܠܗ، ܟܪܝܗܘ ܕܘ عربي، ܕܟܬܝܘ ܐܢܘܫܐ ܟܠܗ ܓܥܘܝܩܐ ܡܝܢܗ، ܠܕܪܓܘ ܕܐܚܘܕܪܐ ܐܥܝܬܘܬܘ ܘܐܚܘܝܘܕܐ ܟܠܗ، ܣܟܪܐ ܬܪܥܐ ܩܘܡܐ ܡܩܫܛܐ ܠܟܘܝܐ ܕܥܘܒܪ ܒܬܪܥܐ ܠܘ ܕܚܘܕܪܐ ܠܘ ܕܥܝܬܘܬܘ ܘܠܘ ܕܚܘܝܘܕܐ ܡܕܘ ܥܡܢܘ. ܗܬܐ ܚܕ. ܕܬܪܝ، ܟܐܡܪ ܗܢܘ ܟܐܙܝܘ ܟܘܬܐ ܓܒܪܡ ܟܕ ܚܦܨܝ ܟܘܦܬ ܓܝܓܘ ܕܐ ܬܠܘܬܐ. ܟܐܡܪ ܟܥܓܩ ܐܫܡܐ ܕܐ ܪܝܫܘܢܐ ܐܘ ܕܐ ܢܘܫܐ ܕܟܬܢܐ civil ܘܕܝ ܬܘܕܝܬܘ، ܐܝܕܡܐ ܫܡܘܫܐ، ܕܝܪ̈ܘܝܐ، ܩܫ̈ܐ، ܚܣܝ̈ܐ ܘحتى ܠܐ ܦܛܪܝܪܟܐ ܗܘܠ ܐܘ ܣܝܢܕܘܣ ܟܠܗ، ܟܟܘܬܒ ܥܠܝܗ ܟܥܓܩ ܐܫܡܝܗ، ܟܐܡܪ ܡܕܘܢܐ ܦܝܣܢܐ ܥܠܝܗ. ܕܐܢ ܐܪܒܥܘ، ܗܢܘ ܡܬܩܬܩܘܝܘ، stör ܕܟܡܝܠܗ ܒܣܘܝܕܝ، ܝܥܢܝ ܡܘ ܡܝܚܐ ܡܬܩܬܩܘܝܘ. ܕܐ ܚܡܫܘ، ܟܐܡܪ ܟܬܠܗ ܐܝ شخصية ܕܐ ܡܬܩܬܩܬܘ، personlighetsstörning، ܟܬܠܗ ܟܐܘ ܕܝ شخصية، ܕܝ ܩܢܘܡܘܝܬܘ. ܕܐܢ ܐܫܬܘ، ܐܘܓܝܢ ܩܘܪ ܕܚܢܢܟܐ ܟܐܡܪ ܥܠ ܪܘܚܗ ܒܕܘܓܠܐ، ܟܐܡܪ ܗܢܘ ܐܘܢܘ ܓܠܝܘܢܘܪܐ ܢܘ، ܗܝ ܠܬܝܘ ܓܠܝܘܢܘܪܘ، ܟܡܕܓܠ ܥܠ ܐܘ ܥܡܘ. ܕܐ ܫܒܥܘ، ܟܐܡܪ ܡܕܓܠܘܢܘܝܘ. ܕܐ ܬܡܢܝܘ، ܟܐܝܒܘܝܘ، ܝܥܢܝ ܟܐܝܒ ܡܘ ܡܝܚܘ ܟܩܨܕܝ. ܕܐ ܬܫܥܘ، ܟܥܘܝܩ ܠܗ، ܐܢ ܢܘܫܐ ܕܟܥܘܝܩ ܠܗ ܡܢܗ، ܟܡܚܘܠ ܠܗ ܐܘ ܩܚܪܝ ܕܗ، ܐܘ ܪܘܓܙܝ ܕܗ، ܘܕܟܬܘ ܠܗ حيف ܡܘܝܕ ܢܩܡܬܘ ܡܢܗ، ܐܝ ܢܩܠܐ ܕܟܥܘܝܩ ܠܗ ܡܢ ܢܘܫܐ، ܟܫܘܢܩ ܒܝ ܡܫܢܩܐ، ܒܝ ܡܕܝܐ ܐܬܘܪܝܬܘ، ܒAssyria TV ܘܒܚܘܝܘܕܘ. ܘܗܬܐ ܟܘܣܡܠܗ ܠܫܢ ܕܡܩܡ ܐܚ ܚܒܪ̈ܘܢܝ ܕܗ ܕܠܝ ܪܓܠܘ، ܕܡܓܪܓܗ، ܕܥܘܝܩܗ ܡܢ ܢܘܫܐ ܦܪܨܘܦܐ ܕܟܬܠܗ شرف ܘܕܟܬܠܗ ܒܐܝܩܘܪܘ ܢܘܫܐ ܛܘܒܐ، ܟܛܘܪܐ ܐܘ ܥܡܘ ܕܥܘܝܩ ܠܗ ܡܢܗ، ܐܚ ܚܒܪ̈ܘܢܝ ܕܗ ܕܥܘܝܩܗ ܡܢܗ. ܕܐ 10، ܟܐܡܪ ܐܘܓܝܢ ܩܘܪ ܕܚܢܢܟܐ ܗܢܘ ܓܠܘܙܡ ܗܘܠ ܥܘܠܡ تحت ܒܘܚܒܫܝܘ ܒܝܢ ܕܐ ܕܝܘܢ̈ܐ ܘܠܘ ܢܘܦܩ ܒܢܝ ܢܘܫܐ. ܗܢܝ ܕܐ 10. ܐܢ ܐܪܒܥܐ ܐܚܪ̈ܢܐ ܟܠܗ ܣܘܥܪ̈ܐ ܡܕܘܢܐ ܥܓܝܩܐ ܠܟܡܝ ܬܘܡܪܝ ܗܪܟܐ، ܫܦܥܝܢܐ ܥܠܝܗ. ܒܬܪ ܟܐܡܪ ܠܗ ܐܘ ܣܢܝܓܪܝܕܝ ܒܟܬܒܬܐ ܠܓܒܝ ܓܠܘ ܘܠܘ ܛܘܟܘ ܣܘܪܘܡܘܝܘ، ܟܐܡܪ ܠܫܢ ܕܘܡܐ ܕܢܘ ܟܛܠܒܝܢܐ ܡܢܟܘ جرم skadestånd ܟܡܝܠܗ ܒܣܘܝܕܘܝܘ، 100,000 ܩܪܘܢܐ ܟܠܘܙܡ ܕܘܒܝܬܘ ܥܠ ܕܡܚܩܪܟܘ ܐܘ ܐܢܣܢܢܘ. ܘܡܘܥܕܘ ܗܘܠ 5 ܒܘ ܝܪܚܘ ܕܢܝܣܢ، ܟܠܘܙܡ ܡܕܥܪܝܬܘ ܚܒܪܘ، ܝܥܢܝ 5 30 ܝܘܡܐ ܟܘܒܠܗ، ܠܘ 40 ܝܘܡܐ ܡܕܐ، ܟܘܒܠܗ فرصة، ܠܘ ܫܒܩܘܢܘ، ܡܝ 21 ܕܐܘܕܪ ܗܘܠ 5، ܟܘ ܬܪܬܝ ܫܒ̈ܐ ܡܕܐ ܟܘܒܠܗ، ܡܘܥܕܘ ܟܡܘ ܫܒ̈ܐ ܟܡܕܥܪܝܬܘ ܚܒܪܘ ܒܟܬܒܬܘ ܟܡܦܢܝܬܘ، ܘܟܐܡܪ ܠܗ ܣܬܐ ܟܘ ܡܬܚܘ ܣܬܐ ܣܪܛܘ، ܓܢܘܟܘ ܣܪܛܘ ܣܬܐ ܡܕ Assyria TV، ܕܠܘ ܡܘ ܡܝܦܣܘܣܘ ܡܝ Assyria TV، ܗܬܐ ܣܬܐ ܕܫܟܘ ܩܘܢܘܢܘ ܕܘ ܙܕܩܘ ܡܢܝܘ ܘܡܘܪܘ ܕܝ ܣܪܛܘ ܡܢܝܘ ܗܐ ܣܬܐ. ܘܒܚܪܝܬܘ ܟܐܡܪ ܠܗ ܟܘ ܡܦܩܕܢܘ ܠܘܟ، ܣܡܠܘ ܠܘܟ recommendation، ܕܙܘܟ ܡܝ ܕܬܠܘܟ ܐܘܩܬ ܣܢܝܓܪ. ܗܬܐ ܘܐܒܘܩܬܝܕܝ ܘܣܢܝܓܪܝܕܝ ܟܐܡܪ ܠܗ ܠܓܒܝ ܓܠܘ، 21 ܒܘ ܝܪܚܘ ܕܐ ܬܠܘܬܘ. ܘܗܢܟ ܡܢ ܡܕܥܪ، ܝܥܢܝ، ܡܦܢܐ ܠܗ، ܠܐ ܡܦܢܐ ܠܗ؟ ܡܦܢܐ ܠܗ، ܡܩܡ ܕܡܕܥܪܝ، ܕܙܢ ܠܝ ܣܪܛܘ ܚܪܝܬܘ، ܕܐ ܚܡܫ، ܟܝܬ ܗܢܘ ܐܪܡ ܒܪܝܡܘ، ܟܘܟܘܬܒ ܠܝ ܠܘ Messenger ܕܝ ܠܘ inbox، ܟܘܬܒ ܠܝ ܣܘܥܪ̈ܐ، ܗܪܟܐ، ܟܐܡܪ ܠܝ: Hej din fanatiker ܐܘܓܝܢ ܟܠܒܘ. Sakerna du delar är olämpliga och hör inte hemma på Facebook, ta bort dem din jävel. ܫܠܘܡܘ ܝܐ ܐܘ fanatiker ܐܘܓܝܢ ܟܠܒܘ، ܐܡܐ ܕܘܢܐ ܕܟܘܦܠܓܬ، ܠܬܐ ܕܘܟܬܘ ܒܘ Facebook، ܡܚܠܩܢ ܝܐ ܫܝܕܘ ܝܐ ܒܡܩܕܡܬ ܠܘ jävel. ܛܒܝܘܢܘ ܠܬܢܘ ܚܒܪܘ ܥܡܗ، ܟܘܬܐ ܠܝ ܐܘ Facebook ܡܫܐ ܠܝ ܟܐܡܪ ܟܝܬ ܚܘܟܐ ܟܬܒ ܠܗ ܟܒܥܬܢܘ، ܠܣܡ ܠܝ ܡܕܐ. ܘܟܘܛܘܠܒ ܒܓܝܪ ܕܟܘܬܐ ܡܝܢܝ ܟܐܡܪ ܟܣܘܝܡ tag ܐ ܣܪܛܘܬܐ ܕܟܬܠܝ ܐܘܢܘ، ܘܓܡܚܬ ܣܘܥܪ̈ܐ ܥܓܝܩܐ، ܟܘܛܘܠܒ ܡܝܢܝ ܕܘܒܝܢܐ رخصة ܕܦܘܠܓܐ، ܠܘܠܝ ܠܗ رخصة ܦܣܘܣܘ. ܘܗܪܟܐ، ܥܝܢܝ ܡܕܐ ܟܚܘܙܝܢܘ ܡܕܐ ܕܡܪ ܠܝ ܡܪܕ ܦܢܘ، 21 ܒܦܒܪܘܪܝ ܕܐ 2017، ܦܠܓ ܠܗ ܐܘ artikel ܢܘ، ܘܟܚܘܙܝܢܐ ܗܢܘ ܐܪܡ ܒܪܝܡܘ 1 ܒܚܙܝܪܢ 2017، ܠܘ ܒܣ ܦܠܓ ܠܗ ܡܚܬ ܠܗ ܟܕ ܟܬܝܘ ܟܬܒܬܘ، ܘܟܣܡܝ réclame ܠܘ artikel. ܝܥܢܝ ܐ ܫܚܨܬܢܝ ܕܟܘܡܬܟܘܪܝ ܗܪܟܐ offentliga personer ܢܐ. ܗܢܝ ܚܡܢܗ ܗܢܘ ܟܕ webmaster، ܐܪܡ ܒܪܝܡܘ webmaster ܕܬܐ ܘܟܢܐ ܣܪܛܘܬܐ ܕܗ ܡܠܝܘܐ ܒܘ ܕܦܘ، ܘܗܢܘ ܡܪܕ ܦܢܘ ܠܕܥܝ ܘܢܐ، ܒܣ ܒܘ ܒܝܬ ܕܝܢܘ ܓܒܝ ܓܠܘ ܟܐܡܪ ܗܕܘܡܘ ܒܣܝܥܬܝܕܢ ܐܪܕܘܝܘ. ܡܘܚܐ ܡܨܪܐ ܢܥܡܘ ܫܘܬܘܣܘ ܠܘ ܡܬܟܘܬܐ ܠܢ ܟܝܦ ܕܘܟܪܝܢܐ ܐܫܡܝܗ. ܗܢܘ ܡܕܐ ܕܗܘܝ ܒܙܒܢܢܝ، ܗܬܐ ܟܬܘܠܗ ܠܝܘ 30 ܒܘ ܝܪܚܘ ܕܐܘܕܪ 2017، ܗܢܘ ܐܪܡ ܒܪܝܡܘ. ܐܫܡܗ ܠܬܝܘ ܐܪܡ ܒܪܝܡܘ، ܕܘ ܫܪܘܠܘ ܐܫܡܗ ܦܪܝܕ ܕܢܝܙܝܘ، ܗܢܘ ܒܥܒܕܠܠܗ ܨܠܝܒܘܝܘ، ܘܗܪܟܐ ܐܘ ܡܕܐ interessant، ܐܢܐ ܒܢܝ̈ ܕܐܗܐ ܥܡܐ ܢܝܕܐ ܘܐܗܐ ܠܝܕܐ ܕܚܝܕܘܪܐ ܟܠܗ ܒܚܕܘܪܐ ܐܬܘܪ̈ܝܐ، ܥܠܝܡ̈ܐ ܘܥܠܝܡ̈ܬܐ ܐܬܘܪ̈ܝܐ ܝܢܐ، ܒܣ ܐܢܐ غلبة ܩܫܝܐ ܡܩܒܠ ܕܕܐܢܐ ܐܬܘܪ̈ܝܐ ܒܘ ܫܟܠܢܐ، ܠܟܘ ܕܥܢܝ ܚܪܝܦܘܬܐ ܝܕܐ ܡܢܝܗ. ܟܬܐ غير ܢܫܣܬܐ profil إيديولوج ܕܕܐܢܐ ܐܪ̈ܡܘܝܐ ܕܟܐ ܡܚܘܢ ܥܝܢܝ ܡܕܐ ܕܟܬܢܐ ܫܡܐ ܕܐܢܐ ܚܘܢܘܢܬ̈ܐ ܕܘ ܐܗܠܬ̈ܐ ܘܒܒܬ̈ܐ ܟܠܗ ܐܬܘܪ̈ܝܐ، ܒܣ ܢ غلبة profil ܕܐܢܐ ܐܪ̈ܡܘܝܐ ܝܢܐ، ܒܢ ܡܫܒܗܝܢܐ ܠܗ. ܒܣ ܗܢܝ ܐܝܟܘ ܢܐ ܟܠܝܐ، ܝܐ ܒܬܪܬܝܢܐ ܐܫܡܘ ܟܠܝܐ ܢܐ غلبة ܠܐܬܝܐ interessant. ܡܢ ܟܘ ܣܝܡܝ، ܘܥܠ ܡܢ ܟܘ ܗܓܡܝ؟ ܐܝ، ܗܠܒܬ، ܗܠܒܬ. ܡܘܚܒ ܕܘܟܪܝ ܢܐ ܫܡܝ̈ܐ، ܕܠܘ ܠܐ ܬܘܐ ܠܗ معنى ܕܕܘܟܪܝ ܢܐ ܫܡܝ̈ܐ. ܥܘܕܘ ܗܪܟܐ ܡܚܘܐ ܠܗ ܐܫܡܘ ܐܘܗܢܘ. ܗܬ ܡܝ ܩܡܣܬܐ، ܝܥܢܝ، ܟܘܡܢܘ ܒܠܟܐ ܒܒܕܐ ܐܬܟܪ ܠܘܟ، ܝܥܢܝ ܐܘ ܫܝܘܠܘ ܠܐܬܝܘ ܫܝܘܠܘ ܩܛܪܘ ܕܐܫܡܘ، ܗܬ ܚܕ ܓܠܝܘܢܘܪܘ، ܚܕ débatteur ܟܘ ܟܬܘܐ ܕܟܘ ܡܫܓܘܠܬ ܥܠ غلبة ܡܝܕܘܢ̈ܐ. ܗܘܟܐ ܟܝܒܢ ܕܘܟܪܝܢܐ ܟܡܐ ܡܢܗ ܡܘܥܕܘ، ܕܡܝܢܐ ܗܢܘ ܠܬܠܗ علاقة ܥܡܘ ܦܠܝܓܘܬܐ ܕܐܢ ܫܡܘܢ̈ܐ، ܝܥܢܝ ܚܕ ܡܪܠܢ. ܟܝܒܢ ܕܘܟܪܝܢܐ ܐܫܡܘ ܗܢ ܡܝܢܐ، ܕܥܪܝܢܐ ܠܗ ܙܬܢ ܒܬܪ ܩܝܘ ܚܕ ܟܘ ܒܚܪܝܦܘܬܐ ܟܬܘܒܐ، ܟܝܒܢ ܕܒܝܢܐ ܟܡܐ ܡܬܠ̈ܐ، ܚܕ ܡܢܝ ܨܦܘܬܐ ܕܡܪ ܓܒܪܝܐܝܠ، ܢܝܩ ܡܘܥܕܘ ܒ89 ܫܢ̈ܐ ܟܬܘܒܐ ܠܗ ܥܠ ܡܪ ܓܒܪܝܐܝܠ ܡܝܕܘܢ̈ܐ غلبة ܗܘܟܐ ܕܠܐ ܬܘܐ ܢܫܪܘܠܘ. ܡܘܦܩ ܠܝ ܕܘܓܠܬ̈ܐ. ܚܕ ܡܢ، ܝܥܢܝ، ܐܘܢܘ ܟܘܬܒܢܘ ܥܠ مسائل ܐܢܝ ܟܠܗ ܕܟܬܐ ܐܣܘܪܐ ܥܡܘ ܥܡܝܕܢ. ܐܝܨܒܘܬܐ ܕܡܪ ܓܒܪܝܐܝܠ ܗܘܐ، ܡܕܥ ܥܠ ܕܘܪܘܢܘ ܕܣܝܡܝ ܦܘܕܐ ܡܝܕܘܢ̈ܐ ܕܟܚܘܙܝܢܢ ܟܬܘܠܝ، ܒ97 ܟܬܠܝ ܟܬܒܝܘܬ̈ܐ ܡܕܬ̈ܐ، ܕܣܡܘܝܢܘ critique. ܡܫܠܐ ܕܝܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܢܩܠܐ ܡܫܓܠܐ ܠܝ إنه ܗܐ كردستان، ܗܐ تركستان، ܡܟ ܦܪܩܘ ܟܬܘܠܝ ܥܠܢܟ، إنه ܐܚܢܐ ܟܘ ܦܪܩܘ ܠܝܢܐ، ܠܬܝܘ ܢܘ ܫܘܘܠܘ ܚܩ ܕܟܬܢܐ ܗܢܝ ܛܥܘܢܝ ܐܫܡܘ ܐܪܘܡܘܝܘ. ܟܬܘܠܝ ܥܠ ܡܕܝܐ ܣܘܝܕܝܬܐ ܐܝܢܐ ܩܕ ܕܝ ܡܘܕܝܘܢܘܬܐ ܕܘ ܣܝܦܘ 2011، Dagens Nyheter ܘغير ܡܓܠܐ ܪܒܐ ܣܘܝܕܝܐ عاجزي ܗܘܐ غلبة، ܐܝ ܕܪܒܘ ܢܘܚܬܘܟ ܦܣܩܘܢܘ، ܟܬܘܠܝ ܥܠܝܗ، إنه ܩܝ ܗܬܘ ܩܝ ܓܥܘܕܙܝܬܘ. ܟܬܘܠܝ ܥܠ ܟܘܝܪܓܐ ܕܒܪܙܢܝ، ܥܠ ܦܝܕܐ ܟܘ ܟܬܘܝܢܐ غلبة، ܘܩܛܠܘ ܕܕܘܝܕ ܓܢܕܘ. ܟܬܘܠܝ ܥܠ ܬܘܪܟܝܐ ܐܝ ܕܪܒܘ ܟܙܒܛܢܐ ܪܥܘܬܝܕܢ ܘܫܘܘܠܘ ܕܘ ܣܝܦܘ. ܝܥܢܝ ܐܢܘ ܠܐ ܒܣ ܥܠ ܐܢܐ ܐܪܘܡܘܝܐ، ܛܘܟܘܣܐ ܐܪܘܡܘܝܘ ܟܘܬܒܢܘ حتى ܕܣܝܡܝܢܐ ܠܗ ܨܒܘܬܐ ܕܘ ܩܠܐ ܕܘ ܫܡܘ. ܘܐܢܘ ܟܘܬܒܢܘ débat، ܕܟܬܠܗ ܐܣܝܪܘܬܐ ܥܡܘ ܥܡܢܘ، ܥܡ ܗܝܘܬܐ ܕܘ ܥܡܢܘ. ܐܬܘܪܓܘܡܝ ܕܝܣܬܐ ܥܝܢܝ ܡܕܐ، ܥܠ ܗܝܘܬܐ ܕܘ ܥܡܢܘ. ܝܐ. ܗܬܐ ܚܕ parenthèse ܝܥܢܝ، ܘܡܕܐ ܕܟܬܝܘ interessant ܠܬܝܘ ܐܫܩܨܬ ܝܐ ܐܘ ܫܡܘ ܐܝ ܩܠܐ ܕܘ. ܐܢܘ ܚܕ ܟܬܘܒܘ، ܚܕ débatteur ܟܘ ܣܝܡܬ، ܟܘ ܟܬܘܬ، ܠܬܝܘ ܡܝܕܐ ܕܟܬܝܘ ܗܘܟܐ. ܕܘܡܝܢܐ ܐܝܢܐ ܩܝܐ ܐܘܓܢ ܒܝ، ܐܝ ܣܪ̈ܛܬܐ ܣܬܐ ܟܘ ܡܚܘܝܘ ܐܝܢܐ ܩܕ ܒܘ Google ܕܡܚܐ ܠܝ ܐܪܡ ܒܪܝܡܘ، ܟܘܬܐ ܠܝ إنه ܐܪܡ ܒܪܝܡܘ هي Arameejska demokratiska organisationen، ܟܡܘܕܥ ܪܘܚܗ ܒܘ ܛܘܟܘܣܐ ܐܪܘܡܘܝܘ. ܘܟܘ ܟܬܠܗ ܣܬܐ ܘ Facebook ܐܝܕܐ، ܐܬܪܐ ܡܝܕܘܢܢܝ ܝܥܢܝ، ܟܘ ܗܢܢ ܡܨܪܝ ܠܗ ܢܩܠܐ ܚܪܝܬܘ، ܠܬܝܘ ܚܕ ܦܪܨܘܦܘ privat ܡܫܓܘܠܝܢܐ ܥܠܗ، ܚܕ ܡܡܬܠܘܢܘ ܕܘ ܛܘܟܘܣܐ ܐܪܘܡܘܝܘ ܕܝܡܘܩܪܛܘܝܘ، ܟܚܘܙܝܢܐ ܠܗ ܐܝܢܐ ܩܝܐ ܣܬܐ ܘܡܝܩܡ ܣܬܐ ܒܬܪ ܐܣܪܛܘܬܐ ܕܐ، حتى ܒܕܘܟܘܬܐ ܕܪܘܗܛ ܗܘܐ ܠܟܘ ܕܥܢܐ ܡܢ ܪܗܛܘ ܣܡܘܐ ܡܚܬܝܢܘ ܪܗܛ ܗܩܐ ܠܓܢ ܕܘ ܣܝܦܘ ܗܘܐ ܠܡܢ ܗܘܐ ܠܘܟܘ، ܝܥܢܝ ܝܘܙܠܡ ܚܕ ܟܡܝ ܦܪܨܘܦܘ ܐܘܦܢܬܠܝܟ ܝܘ، ܒܘ ܕܦܢܘ، ܒܘ ܫܘܬܘܣܢܘ. ܕܙܢ ܡܬܐ ܐܢܐ ܩܠܝ ܣܪܛܘ ܚܪܝܬܘ، ܡܪܠܢ ܐܘ ܣܢܝܓܪܝܕܢ ܛܠܒ ܠܗ ܦܘܢܘܝܘ ܡܝ ܓܒܝ ܓܠܘ ܡܘ ܛܘܟܘܣܐ ܐܪܘܡܘܝܘ. ܓܒܝ ܓܠܘ ܐܙܐ ܠܗ ܟܡܚܘܐ ܣܘ ܣܢܝܓܪܘ ܣܘܪܝܘܝܘ ܐܝܠܗܢ ܐܝܕܝܢ. ܐܝܠܗܢ ܐܝܕܝܢ ܟܬܠܗ ܐܝ Advokatfirma ܕKodex، ܘܟܢܐ ܬܪܝ ܣܢܝܓܪ̈ܐ ܘܟܬܠܗ ܣܬܐ ܬܠܘܬܘ jur.kand، ܗܢܝ ܕܠܡܟܡܠ ܠܗ، ܝܥܢܝ، ܠܐܘܢ ܠܡܕܐ titel ܘܟܘܢܘܝܘ ܕadvokat، ܠܡܝܠܐ ܠܥܠ ܟܡܚܘܐ. ܡܢ ܟܘܟܘܬܘ ܘܐܝܠܗܢ ܫܕܪ ܠܗ ܦܘܢܘܝܘ ܬܪܝ ܝܘܡܐ ܡܩܡ ܕܬܘܝܐ ܡܘ deadline ܐܬܐ، 7 ܒܢܝܣܢ ܗܘܐ، ܗܪܟܐ 5 ܒܢܝܣܢ، ܟܘܟܘܬܘ ܘܐܝܠܗܢ، interessant ܝܘ، ܓܠܘܙܡ ܩܘܪܝܢܐ ܠܗ ܟܘܠܐ. ܟܘܡܪ ܠܗ ܠܘ ܣܢܝܓܪܝܕܝ، ܟܘܡܪܘܢܘ ܟܡ ܩܝܕܢܘ ܐܫܡܝ ܚܕܘ ܣܢܝܓܪܘ ܕܟܡܬܢܘ ܘܟܝܠܘܢܘ ܕܓܒܝ ܓܠܘ ܘܕܐܪܕܘ، ܕܬܪܝ ܝܥܢܝ. ܘܐܝ ܟܠܝܬܝܕܢ ܐܚܢܐ، ܓܒܝ ܓܠܘ ܘܐܪܕܘ ܟܘ ܪܦܕܝ ܐܘ طلب ܕܐܘܓܝܢ ܩܘܪ ܬܚܢܢܟܐ ܚܕ ܟܬܝܘ ܟܠܘܢܘܝܬ ܟܪܦܕܝ ܠܗ، ܡܝܡܢܝܘ. ܒܩܡܝܬܘ ܚܕ، ܒܩܡܝܬܘ ܠܘ ܓܒܝ ܓܠܘ ܘܠܘ ܢܘܫܐ ܡܝ ܐܪܕܘ ܡܘ ܛܘܟܘܣܐ ܐܪܘܡܘܝܘ ܟܬܘܒܐ ܐܝ ܟܬܒܬܬܐ ܠܬܢܐ ܒܬܪܗ. ܠܬܢܐ ܗܢܟ ܕܟܬܘܒܐ ܐܝ ܟܬܒܬܬܐ ܕܢܚܝܬܐ ܥܠܝ. ܠܬܢܐ ܗܢܟ ܒܬܪܗ ܕܘ ܡܝܕܢ. ܗܢܘ ܚܕ. ܘܐܗܐ ܢܘܫܢܝ ܕܟܡܝܢܐ ܥܠܝܐ ܡܬܠܘܢܐ ܛܘܟܘܣܐ ܪܘܡܘܝܐ ܘܦܪܝܫܘܝܬ ܓܒܝ ܓܠܘ، ܠܝܒܢ ܡܘܚܙ ܕܡܚܬܝܢܐ ܐܝ ܡܫܠܘܬܐ، مسؤولية ܒܩܕܘܠܝܐ، ܠܬܐ مسؤولية. ܘܟܘܡܪܣܬܐ ܗܪܟܐ، ܓܒܝ ܓܠܘ ܒܘ ܙܒܢܘ ܕܢܚܬ ܘܐܪܬܝܟܠܢܝ ܟܬܒܬܬܐ، ܠܬܘܐ ܡܬܠܘܢܘ ܕܐܪܕܘ. 5 ܒܢܝܣܢ 2017، ܟܘܡܪ ܠܬܘܐ ܡܬܠܘܢܘ ܒܐܪܕܘ. ܐܘܢܘ ܒܬ ܪܘܥܕܘ ܓܕ ܡܚܘܝܢܘ. ܒܣ ܗܪܟܐ ܟܘܠܝܢܐ ܒܣ دقيقة ܥܠܬܐ ܥܠܘ ܦܠܩܢܐ ܘܓܝܢ. ܗܪܟܐ ܐܘ ܡܕܐ ܕܟܘܡܪ ܐܘܐ ܒܘܩܬ، ܗܫ ܟܝܬܘ ܟܡܕܐܘܡ، ܝܥܢܝ ܟܡܕܐܘܡ. ܐܝ، ܫܠܬܝ. ܐܘܟܝ، ܡܕܐܘܡ. ܗܪܟܐ ܚܕܘ ܟܘܡܪ ܓܒܝ ܓܠܘ، ܠܘ ܗܝܐ ܘܠܘ ܢܘܫܐ ܟܝܬ ܡܐ ܕܚܕܘܪܐ ܕܘ ܛܘܟܘܣܢܘ ܟܬܐ علاقة ܥܡܘ ܐܪܬܝܟܠܢܘ. ܕܬܪܬܐ ܓܒܝ ܓܠܘ ܠܬܘܐ ܡܫܠܘ ܕܐܪܕܘ ܐܝ ܢܩܠܝܘ. ܕܬܠܘܬܘ، ܟܘܡܪ، ܐܘ ܡܕܐ ܕܟܝܬ ܒܟܬܒܬܬܐ ܠܬܢܐ حقارة، ܠܬܢܐ افتراء. ܐܘܟܝ. ܗܬܐ ܠܬܘܐ افتراء. ܘܟܘܡܪ، ܢܘܫܐ ܠܡܠܐ ܐܢܘ ܗܢܘ ܡܘܡܝܚܘ ܟܝܘܐ، ܐܘ ܓܝܢ ܩܘܪܬ ܚܢܢܟܐ ܕܟܬܝܘ ܟܝܘܐ ܡܘܡܝܚܘ ܢܘܫܐ ܠܡܠܐ ܡܕܢܘ. ܐܘܟܝ. ܟܘܡܪ ܐܘ ܝܠܗܢܘ. Interessant. ܘܟܘܡܪ، ܐܝ ܟܬܒܬܬܐ ܣܬܐ ܡܩܝܡܘ، ܝܥܢܝ ܠܦܪܝܣܘ غلبة ܕܡܝܢܠܘ ܦܐܫܘ ܥܓܩܠܐ ܐܫܡܐ ܩܝܡܘ ܡܘܕܦܘ. ܝܥܢܝ ܗܘܠ 5 ܒܢܝܣܢ ܩܝܡܘ ܟܡܚܘܐ. ܘܒܣ ܐܘ ܡܕܐ interessant ܟܠܗ ܕܟܘܡܪ ܗܬܐ ܝܘ. ܟܘܡܪ under alle omständigheter har det varit försvarligt att lämna uppgifterna. ܐܠܘ تحت كل حالة، بكل شرط، ܟܚܘܝܩܘܐ ܠܗ ܕܟܬܝܘܐ ܐܝ ܟܬܒܬܬܐ، ܠܝܬܘ ܡܕܐ ܒܟܬܒܬܬܐ ܕܠܬܝܘ ܬܪܝܨܘ. Försvarligt att lämna uppgifterna. ܗܬܐ ܟܘܡܪܠܗ، ܘܣܢܝܓܪܘ ܕܟܘ ܛܘܥܢ ܐܘ titel ܕadvokat، ܘܟܘܡܪ ܣܬܐ ܐܘ ܥܕܘ ܠܝܒܢ ܕܡܝܢܠܘܟ، ܕܟܘ ܛܠܒܐ ܕܟܠܘܐ ܕܡܝܢܢ ܙܘܙ̈ܐ، skadestånd ܟܪܡ، ܠܝܒܢ ܕܡܝܢܐ ܡܕܐ ܐܥܠܐ ܒܬܪ ܕܥܪܝܢܐ ܠܗ. ܗܘܟܐ ܟܘ ܟܘܬܘ ܝܠܗܢ ܐܝ ܕܝܢ. ܐܘܟܝ، ܗܪܟܐ interessant ܝܘ، ܐܘܢܘ ܡܢܘܣܝܘܢܝ ܟܘ ܒܥܢܘ ܕܘܡܢܘ ܟܡܐ ܡܕܘܢܐ ܗܘܝ ܠܝ دعوة ܕܚܬܢܝ ܘܐܒܘܩܬܝܢ ܡܐ ܗܘܐ ܫܩܘܠܘ محكمة ܕفلان، ܝܥܢܝ ܠܘ ܒܘ ܨܒܝܘܢܝ ܕܝܘܢ ܣܬܐ ܗܘܝܢܘ expert ܕܘ ܫܝܘܠܢܘ ܕܐ حقارة ܝܥܢܝ. ܗܪܟܐ ܐܘ ܡܕܐ ܕܟܘ ܚܘܙܝܢܘ ܝܠܗܢ ܐܝ ܕܝܢ ܐܘ ܐܒܘܩܬ ܓܒܝ ܓܠܘ ܒܩܡܝܬܘ ܟܘܡܪ ܠܬܝܘ حقارة. ܘܒܚܪܝܬܘ ܟܘܡܪ، ܝܥܢܝ، ܒܕܘ ܟܬܒܐ ܣܬܐ ܐܘ ܡܕܐ ܕܟܬܘܒܐ، ܟܡܕܐܦܥ ܥܠܗ. ܒܣ ܡܚܣ ܪܚܪܬ ܣܬܐ ܟܘ ܚܘܙܬ، ܗܘܟܐ ܟܝܬܘ ܡܕܘܢܐ ܢܝܢܣܪ ܕܟܘ ܡܚܘܐ ܕܠܩܪܐ ܠܗ ܟܬܒܬܘ، ܝܥܢܝ. ܝܥܢܝ ܕܠܩܪܐ ܠܗ ܡܢ ܟܬܘܒܐ. ܐܝܢܐ ܩܕ ܩܘܪܐ ܡܢ ܟܘܬܒܐ، ܗܝܐ ܚܕ ܐܒܘܩܬ ܓܘ ܚܘܙܝܘܐ direct ܟܬܝܘ حقارة، ܝܥܢܝ ܠܬܝܘ ܡܕܐ ܚܪܢܘ. ܐܡ ܡܕܘܢܐ ܕܒܢܐ ܠܘܟ. ܒܣ ܗܬܐ ܡܢ ܟܡܚܘܝܘ ܠܢ، ܒܩܡܝܬܘ ܟܕܘܡܢܘ ܡܕܐ ܒܬܪ ܓܕܘܬܝܢܐ ܠܗ، ܟܘܡܢܘ ܝܠܗܢ ܐܝ ܕܝܢ ܠܡܒܐ ܠܗ ܐܝܘܠܝܬܐ ܕܠܘ ܪܫܘ. ܠܬܝܘ ܚܕ نافق ܡܝ ܐܒܘܩܬܝܐ. ܝܥܢܝ ܗܪܟܐ، ܠܘ ܓܘܪܢ ܕܘ éthique ܕܝ ܐܒܘܩܬܝܐ، ܚܐܝܢܐ ܩܕ دعوة ܕܠܡܗܝܡܢ ܐܝܒܐ ܠܟܡܘܝܕ ܠܗ. ܘܐܝܢܐ ܩܕ ܟܘ ܡܘܝܕ ܣܬܐ ܐܝ دعوة، ܟܘ ܡܕܐܦܥ ܥܠܗ ܗܘܠ ܕܘܬܐ ܡܝܢܐ. ܝܥܢܝ ܠܬܝܘ ܒܘ ܟܝܦܝܕܐ ܒܬܪ ܓܛܘܪܝܢܘ ܡܝ دعوة ܗܘ ܟܘ ܒܥܢܐ ܡܘܢܘ ܠܗ. ܐܝܢܐ ܩܝܘ ܟܝܬܘ ܕܘܒܘܪܐ، ܝܥܢܝ ܟܝܒܐ ܡܝ ܣܡܠܗ إهتار ܡܓܪܫ ܐܘ ܙܘܗܘܪܝܕܐ، ܡܘ samfund، ܝܥܢܝ ܡܘ ܚܘܝܘܕܐ ܕܐܢ ܐܒܘܩܬܝܢ، ܘحتى ܡܝ جازة ܡܝ ܕܕ ܠܝܒܘܟ ܛܘܪܬ ܐܘ ܗܢܝܕܘܟ، ܐܘ خدمة ܗܢܘ ܕܟܡܕܐܦܥܬ ܐܥܠܗ ܥܠ ܐܝܕܐ ܦܘܬܐ، ܠܬܝܘ éthique ܝܥܢܝ. ܒܣ ܗܬܐ ܡܢ ܟܡܚܘܝܘ ܠܝ، ܗܪܟܐ ܟܘ ܡܚܘܝܘ ܠܝ ܡܕܐ ܐܝ mentalité ܕܘ ܡܕܢܚܐ ܡܨܥܝܘ. ܝܥܢܝ، ܐܘܢܘ ܡܕܐ ܟܡܐ ܚܣܢܘ ܒܘ ܡܕܢܘ، ܒܬܪ ܡܕ ܟܘ ܛܘܪܐ ܗܢܘ ܡܝ دعوة. ܓܕܘܬܝܢܐ ܠܗ ܒܬܪ ܗܝܘ، ܟܝܒܘܟ ܟܡܠܐ ܬܥܕܘ، ܟܕܥܝܢܐ ܛܪܐ ܠܗ، ܝܥܢܝ ܒܬܪ ܟܡܫܕܪ email ܠܘ ܐܒܘܩܬܝܕܝ، 31 ܒܐܘܓܘܣܬܝ 2017. ܟܘܡܪ ܠܗ ܫܠܘܡܘ، ܐܘܢܘ ܟܘ ܒܥܢܘ ܕܘܡܢܘ ܠܘܟ، ܠܘ، 19 ܒܝܘܠܝ، 31 ܝܘܢܐ ܐܬܝܠܝܘ. 19 ܒܝܘܠܝ 2017، ܟܡܫܕܪ ܠܗ ܡܚܘܝܢܐ ܠܗ ܥܕܘ ܒܬܪ ܟܝܟܐ. ܟܘܡܪ ܐܘܢܘ ܛܪܐ ܠܝ، ܝܥܢܝ، ܢܝܣܢ ܘܐܝܪ ܘܚܙܝܪܢ ܘܬܡܘܙ. ܒܬܪ ܒܐܪܒܥܘ ܝܪ̈ܚܐ، ܟܘ ܛܘܪܐ، ܟܘܡܪ ܐܘܢܘ ܠܘ ܦܐܫܢܘ ܐܘ ܐܒܘܩܬ ܓܒܝ ܓܠܘ. ܟܘܡܢܘ ܗܬܐ ܚܫܪܐ ܝܘ، ܝܥܢܝ، ܡܓܪܒ ܠܗ ܡܕܐܦܥ ܥܠ ܡܕܐ ܕܠܬ ܠܗ ܗܫ ܡܝܢܐ، ܘܐܝܢܐ ܩܐ ܐܝ ܐܓܪܬܘ ܕܟܬܘܒ ܠܗ ܣܬܐ ܕܡܕܐܦܥ ܠܗ ܥܠ ܓܒܝ ܓܠܘ، ܚܕ ܚܕ ܐܡܪ ܠܘ ܓܡ ܥܕܘ ܟܘܠܝܢܐ ܒܦܘܬܐ ܕܝ دعوة، ܗܟܐ ܐܘ ܓܝܢ ܩܘܪܬ ܙܝܥ ܥܠ ܕܟܠܝܢܐ ܒܦܘܬܐ ܡܕܥܪ ܠܢ ܐܥܠܗ، ܓܡܓܪܫ ܘܐܝܕܝ ܓܕܡܝܬܘ ܐܝ دعوة، ܒܣ ܗܬ ܡܚܘܐ ܕܦܟ ܠܘܟ ܐܝ دعوة، ܘܐܝܢܐ ܩܕ ܚܙܐ ܠܗ ܝܠܗܢ ܐܝ ܕܝܢ ܐܠܘ ܗܘܝܘ محكمة ܘܠܝܒܝ ܡܕܐܦܥܢܘ ܐܥܠܗ، ܘܐܝܢܐ ܩܝܘ ܓܪܫ ܠܗ ܪܘܚܗ، ܗܘܟܐ ܟܡܚܒܝܘ ܝܥܢܝ. ܟܘܝܕ ܗܘܝܐ ܗܘܟܐ، ܠܟܘܕ ܥܢܘܟܝ، ܒܣ ܬܘܝܘ ܐܙ ܙܘܙ̈ܐ ܐܣܬܐ ܓܒܝ ܓܠܘ ܒܬܪ ܒܟܬܒܬ ܐܝܕܐ ܟܐܡܪܘܢܘ ܙܘܙ̈ܐ، ܐܚܢܐ ܙܘܙ̈ܐ ܠܝܬܠܢ ܕܡܕܝܢܐ advokat، ܘܡܘܟܐ ܟܬ ܢܘܫܐ ܟܡܥܘܢܝ ܠܝ، ܟܘܟܘܬܒܢܐ ܟܬܒܬܢܝ ܒܫܡܝ، ܡܘܥܕܘ ܘܙܘܠܘ، ܒܬܪ ܡܛܪܐ ܠܗ ܠܘ، ܐܠܗܢ ܡܝܢܐ، ܗܝ ܢܘܫܐ ܟܘܟܬܒܝ ܠܢ، ܗܝ ܟܘܬܒ ܫܡܐ ܬܚܬܝܐ. ܐܝ ܗܢܘ ܒܣ ܠܬܝܘ منطق، ܡܝܕ ܐܘܢܘ ܡܢܣܝܘܢ ܐܝܕܝ ܟܘܕ ܥܢܘ، ܝܥܢܝ ܟܙܘܟ ܝܬܘܬ ܥܡܘ ܐܒܘܩܬ، ܟܘܡܪ ܠܘܟ ܚܬܐ ܡܩܐ ܟܡܟܠܦܘ، ܡܩܐ ܟܒܐ ܓܘܪܫܘ، ܝܥܢܝ ܟܘܣܘܝ ܡܘ ܟܠܟܝܠܐ ܘܒܘܕܝܬܐ، ܠܬܝܘ ܐܝ دعوة ܕܐ ܙܘܙ̈ܐ، ܠܟܘܕ ܥܢܘ، ܝܥܢܝ ܗܝܘ ܟܘܡܪ ܠܗ، ܐܝܢܐ ܡܝܢܝܘ ܐܝ ܥܠܬܘ، ܠܟܘܕ ܥܢܘ، ܒܣ ܒܣ ܐܬܟ ܡܚܒܝܘ ܐܘܢܘ ܠܓܢܝ، ܡܚܒܝܘ mentalitet ܕܘ شرق، ܝܥܢܝ شطارة ܕܘ شرق، ܝܥܢܝ ܐܚܢܐ ܡܗܙܡܬ ܡܘ شرق ܐܣܬܐ، ܢܦܩܬ ܡܘ شرق ܐܣܬܐ، ܟܚܘܙܬ ܐܝ mentalitet ܕܘ شرق ܗܫ ܦܐܫܘ ܥܡܘܟ، ܝܥܢܝ ܟܒܥܬ ܣܝܡܬ شطارة ܥܠ ܐܘ system. ܥܠ ܕܗܪܟܐ ܟܘܡܪ ܓܒܝ ܓܠܘ ܠܬܘܐ ܡܬܠܘܢܘ ܕܘ ܐܪܕܘ ܕܘ ܛܘܟܘܣܘ ܪܘܡܝܘ ܒܘ ܙܒܢܘ، ܟܘܟܘܬܒܝ ܠܗܢ، ܐܘܢܘ ܝܬܘܢܐ ܢܩܠܐ ܚܘܙܢܘ ܬܚܘܝܘܬܘ، إثباتات، ܕܟܡܚܘܢ ܘܡܕܢܘ ܕܘܓܠܐ، ܝܥܢܝ ܢܫܢ ܩܕܡܝܢܢ ܠܘ ܒܝܬ ܕܝܢܘ. ܝܬܘܢܘ ܟܘܕܥܬ ܝܘܡܘ ܒܢܝܫܢ، 7 ܒܘ ܝܪܚܘ ܕܢܝܣܢ، ܐܘ ܝܘܡܘ ܕܗܢܘ ܪܚܡܬ ܥܩܝܠܘܦ ܩܠܥ ܠܗ ܐܘ كميون ܒܣܬܘܟܗܘܠܡ ܩܛܝܠܗ ܥܡܘ، ܒܘ ܝܘܡܘ ܗܘ ܥܨܪܝܐ، ܩܝܡܘ ܐܝ ܩܝܡܬܘ ܘܠܘܠܐ ܗܝ ܒܘ ܣܘܝܕ، ܝܬܘܢܘ ܐܘܢܘ ܩܦܠܝ ܬܚܘܝܘܬܘ. ܟܘܡܢܐ ܣܝ ܠܘܣܢܝ ܓܪܝܕܝ ܟܘܡܢܘ ܦܠܓܐ ܕܝ ܘܠܘܠܐ ܪܒܬܬܐ ܕܗܝ ܒܘ ܣܘܝܕ، ܟܡܓܒܢܘ ܕܡܩܦܢܘ ܠܚܕ ܬܚܘܝܘܬܢܝ. ܚܕܘ ܡܢܗ ܟܘܡܚܘܝܘ 24 ܒܘ ܝܪܚܘ ܕܐܫܒܛ 2017. ܝܥܢܝ ܬܪܝ ܝܘܡܐ ܒܬܪ، ܬܠܬܐ ܝܘܡܐ ܒܬܪ ܡܕܦܪܝ ܣܘܪܬܝ ܟܠܢܘ، ܟܚܘܙܝܢܐ ܓܒܝ ܓܠܘ ܟܠܐ ܝܬܝܘ ܒܣܘܪܘܝܘ TV، ܟܠܐ ܝܬܝܘ ܒܣܘܪܝܘܝܘ ܣܐܬ. ܗܪܟܐ ܟܢܐ ܒܣ ܣܪܛܘܬܢܝ ܐܣܬܐ ܟܘܚܘܙܝܢܐ. ܠܐ، ܒܣܘܪܝܘܝܘ ܣܐܬ، ܠܐ ܒܣܘܪܘܝܘ TV. ܒܣܘܪܝܘܝܘ ܣܐܬ ܝܬܝܘ 24 ܦܒܪܘܪܝ 2017. ܝܬܝܘ ܗܪܟܐ ܒܘ ܣܬܘܕܝܘ، ܚܕ ܡܬܪܓܡܘܢܘ ܠܚܕ ܚܒܪܘ ܡܕܬܐ ܡܢ ܪ̈ܘܡܘܝܐ ܕܐܬܢ ܡ ܝܣܪܝܠ، ܘܗܢܘ ܓܣܡܐ ܬܘܪܓܘܡܘ ܘܒܬܚܪܙܬܝܘ ܐܣܬܐ ܟܘܡܝܬܘܕܥ ܩܪܝܚܘ ܐܝܬܢܘ ܗܬ ܡܬܠܘܢܘ ܕܘ ܛܘܟܘܣܘ ܪܘܡܘܝܘ ܐܪܕܘ، ܟܡܝܬܘܡܪ ܠܓܒܝ ܓܠܘ ܡܘ ܡܕܒܪܘܢܘ ܕܝ ܬܚܪܙܬܘ. ܘܟܘܒܢ ܐܣܬܐ annonce، ܝܕܥܬܘ، ܡܘܕܥܘܢܘܬܘ، ܝܘܡܐ ܕܥܪܘܒܬܘ، ܝܘܡܐ ܕܚܘܫܒܘ، ܝܥܢܝ ܒܬܪ ܬܪܝ ܝܘܡܐ، ܝܘܡܐ ܕܥܪܘܒܬܘ ܦܪܝܣܘ ܐܝ ܬܚܪܙܬܘ، ܝܘܡܐ ܕܚܘܫܒܘ ܟܬܠܗ ܠܢܘ ܕܐܬܝ ܡ ܝܣܪܝܠ ܫܐܕܝ ܚܠܘܠ، ܟܬܠܗ ܬܘܪܓܘܡܘ ܒܢܘܪܫܒܘܪܝ ܒܘ ܚܘܕܪܘ ܪܘܡܘܝܘ، syrianska-aramejska ܕܢܘܪܫܒܘܪܝ، ܘܬܡܘ ܟܢܐ ܐ ܣܪܛܘܬܐ ܕܓܒܝ ܓܠܘ، ܐ ܣܪܛܘܬܐ ܕܗܢܘ ܫܐܕܝ، ܟܠܗ، ܘܐ ܣܪܛܘܬܐ ܕܓܘܢܝ ܡܣܘ، ܟܚܘܙܝܢܐ ܠܗ ܗܪܟܐ ܗܝ ܘܓܒܝ ܓܠܘ، ܟܠܝܐ ܒܘ ܬܘܪܓܘܡܘ ܒܢܘܪܫܒܘܪܝ، ܥܡ ܫܐܕܝ ܚܠܘܠ، ܥܡ ܚܒܪܬܐ. ܝܥܢܝ ܗܬܐ ܟܘܡܬܒܬܘܢ ܘܟܡܝܬܘܡܪ ܠܗ ܐܣܬܐ ܒܘ ܕܦܘ ܠܓܒܝ ܓܠܘ، initiativtagare från ܐܪܕܘ. ܗܝ ܛܪܐ ܠܗ ܕܡܝܣܡ ܘܡܝܣܘܡܘ ܐܝܣܘܚܬܘ ܘ initiativ ܕܘ ܬܘܪܓܘܡܢܘ ܕܓܒܝ ܓܠܘ ܕܟܬܝܘ ܡ ܐܪܕܘ. ܝܥܢܝ ܒܬܪ ܡܝܟܬܒܬܘ ܒܬܠܬܐ ܝܘܡܐ، ܐܪܒܥܐ ܝܘܡܐ، ܟܡܝܬܘܡܪ ܠܗ ܠܓܒܝ ܓܠܘ ܡܬܠܘܢܘ ܕܘ ܛܘܟܘܣܘ ܪܘܡܘܝܘ. ܗܢܘ ܝܘܬ ܟܘܡܢܘ، ܝܥܢܝ ܚܕ ܐܒܘܩܬ ܠܝܬܘ جدية ܒܘ ܫܘܓܠܘ ܕܟܘܣܘܝ ܡܝ ܠܗܢ ܐܝܕܝܢ، ܐܝܢܐ ܩܕ ܕܙܘܟ ܣܝ ܐܒܘܩܬ ܒܘ ܣܘܝܕ، ܕܡܕܥܬ، ܝܥܢܝ ܕܡܕܦܥ ܥܠܘܟ، ܟܛܘܠܒ ܡܝܢܘܟ ܟܕܘܡܪ ܟܘܒܥܢܘ ܕܡܬܠܝ ܟܠ ܡܕܐ. ܟܠ ܡܕܐ ܟܠܘܙܡ ܕܡܬܠܝ، ܠܓܢ ܐܝܢܐ ܩܕ ܡܕܦܥܢܘ ܥܠܘܟ، ܐܝܢܐ ܩܕ ܢܘܦܩܢܘ ܠمحكمة ܕܡܕܦܥܢܘ ܥܠܘܟ، ܕܠܐ ܢܘܦܩ ܡܕܐ ܕܠܐ ܡܪܠܘܟ ܠܝ، ܒܬܪ ܗܡ ܐܘܢܘ ܟܚܘܣܪܢܘ، ܗܡ ܗܬ ܟܚܘܣܪܬ ܐܝ دعوة. ܘܗܪܟܐ ܟܘܚܘܙܝܢܐ، ܟܘܡܪ ܠܬܝܘ ܡܬܠܘܢܘ ܕܐܪܕܘ، ܘܟܘܡܪ ܡܕܘܢܐ غلبة ܒܘ ܦܘܢܘ ܕܗܘܠܗ ܠܘ ܐܒܘܩܬܐ ܕܘܟ، ܘܚܡܢ ܠܬܝܘ ܛܪܝܣܘ ܝܥܢܝ. ܗܬܐ ܟܡܚܘܝܘ مقاييس غير جدية، ܝܥܢܝ ܠܬܝܘ serious ܚܕ ܐܒܘܩܬ، ܟܘܡܘܝ دعوة ܕܠܐ ܟܡܗܝܡܢܐ ܒܐ، ܘܒܬܪ ܟܘܛܘܪܐ ܘܢܒܐ ܘܘܟܝܠܐ ܐܣܬܐ ܥܠ ܐܝܕܐ ܦܘܬܐ ܝܥܢܝ. ܒܣ ܐܘܥܕܘ ܒܝ ܣܪ̈ܛܬܐ ܘܒܕ ܬܠܝܪܢܝ ܗܬ ܡܚܘܠܟܘ ܠܘ ܠܬܝܘ ܡܕܐ ܕܟܡܬ ܗܢܘ ܐܘܡܘܪܘ ܕܘ ܫܘܬܘܣܢܘ ܗܘܐ ܘܡܫܬܝܠܘܢܘ ܗܘܐ ܘܪܝܫܘ ܗܘܐ ܘܝܥܢܝ ܐ ܡܕܘܢܐ ܕܡܕܦܥ ܗܘܐ ܟܠܗ ܢܦܝܩܝ ܚܠܝܘ ܐܝܢܐ ܩܝܐ. ܟܘܒܥܢܘ ܕܘܡܢܘ ܗܪܟܐ ܐܚܢܐ ܠܘܠܢ ܓܒܝ ܓܠܘ ܦܪܨܘܦܘܝܬ ܩܢܘܡܘܝܬ ܠمحكمة، ܠܐ ܦܬܚ ܠܢ دعوة ܕܘ ܒܝܬ ܕܝܢ ܡܩܒܠ ܕܝܕܗ، ܦܬܚ ܠܢ ܡܩܒܠ ܕܘ ܛܘܟܘܣܘ ܪܘܡܘܝܘ ܕܝܡܘܩܪܛܘܝܘ ܘܒܣ. ܩܝܘ؟ ܝܥܢܝ، ܐܘ ܦܪܨܘܦܘ ܠܬܝܘ غلبة interessant، ܟܒܥܐ ܕܐܕܝܘܡ ܕܘܝܐ ܓܒܝ ܪܡܚܠ ܟܒܥܐ ܕܘܝܐ ܚܪܢܘ، ܐܘ ܫܘܬܘܣܘ، ܛܒܥܝ ܐܘ ܫܘܬܘܣܘ ܡܐ ܦܪܨܘܦܐ ܟܘܡܝܬܩܡ، ܐ ܦܪܨܘܦܐ ܐܢܐ ܟܘܣܡܝ ܠܗ ܫܘܬܘܣܘ، ܒܣ ܐܘ ܫܘܬܐܣܢܘܟ ܕܫܘܬܐܣܐ ܝܘ ܕܗܝܐ، ܝܥܢܝ، ܟܐ ܡܫܓܠܝ ܒܫܡܐ ܘܟܐ ܡܘܝܐ ܕܘܟܬܐ ܒܝܢ ܕܘ ܥܡܐ، ܟܝܒܢ ܒܬܪ ܒܝ ܚܪܬܐ ܩܘܪܝܢܐ ܐܘ ܢܝܫܬܐ ܕܐܕܪܒܐ ܓܘ ܕܡܝܕܝ ܣܝܡܝ ܐܬܪܐ، ܘܥܕܐ ܟܝܒܢ ܩܘܪܝܢܐ ܗܘܐ ܐܣܣ ܕܚܝܪܬ ܐܥܠܐ. ܐܘ ܢܝܫܐ ܕܘ ܛܘܟܣܐ ܪܡܝܐ ܡܢܝܘ، ܡܘ ܕܦܬ̈ܐ. ܗܢܐ ܠܬܠܘܟ ܝܘ ܗܪܟܐ ܬܡܐ. ܟܐܡܪ، ܐܚܢܐ ܐܘ ܢܝܫܝܕܢ ܗܬܐ ܡܝܕܘܠܝ ܡܘ ܕܦܬ̈ܐ ܡܝܩܢ ܕܣܘܟܪܝ ܠܗ. ܕܡܝܢܐ ܠܐ ܡܦܪܓܢܐ، ܝܥܢܝ، ܐܘ ܕܦܢ ܐܕܝܘܡ ܠܝܬܘ ܐܝܕܐ ܕܐܘܚܕ ܥܒܪ، ܒܣ ܗܢܝ ܟܠܝܗܝ ܓܒܝܢܐ ܣܪܛܢܐ. ܐܘ ܢܝܫܝܕܢ ܐܘ ܩܡܘܝܐ ܡܢܝܘ، ܕܚܘܠܩܝܢܐ opinion، ܪܥܝܢܐ ܓܘܢܝܐ، ܒܕܪܓܐ ܕܐܬܪܐ ܘܒܕܪܓܐ ܕܒܪܝܬܐ ܠܫܢ ܕܝܣܒܘܬܐ ܐܪܡܝܬܐ. ܚܕ. ܕܬܪܝ، ܛܘܪܝܢܐ ܕܕܘܥܪܝ ܐܙܕܩܐ ܕܓܢܝܒܢܐ ܡܘ ܥܡܝܕܢ، ܐܙܕܩܝܕܐ ܓܘܓܪܦܝܐ ܘܡܟܬܒ ܙܒܢܝܐ ܘܡܪܕܘܬܢܝܐ ܒܘ ܡܕܢܚܐ ܡܨܥܝܐ ܕܡܝ ܬܕܥܪܝ ܐܙܕܩܢܝ ܕܓܢܝܒܝ ܡܝܢܐ. ܗܢܐ ܕܬܪܝ. ܕܬܠܬܐ، ܒܕܪܒܢܐ ܦܘܠܝܛܝܩܝܐ ܘܕܝ mass media ܘܒܓܝܪ ܫܟܠ، ܕܫܘܓܠܝܢܐ ܕܒܝܢܐ ܐܓܘܢܐ ܠܫܢ ܕܝܪܥܐ ܐܪܡܝܬܐ، ܕܒܝܢܐ ܐܓܘܢܐ ܠܝܪܥܐ ܐܪܡܝܬܐ ܕܟܬܝܒܐ ܐܘ ܡܕܐ ܡܟܬܒ ܙܒܢܝܐ ܐܪܡܠܢܕܬ، ܐܪܥܐ ܕܐܪܡ. ܕܢ ܐܪܒܥܐ، ܠܫܢ ܕܡܚܠܨܝܢܐ ܐܘ process، ܡܘ process ܐܝ ܐܘ ܠܫܢܐ ܐܪܡܝܐ، ܐܝ ܡܪܕܘܬܐ ܐܪܡܝܬܐ، ܐܝ ܣܦܪܝܘܬܐ ܐܪܡܝܬܐ، ܐܝ ܝܘܪܬܘܬܬܐ ܕܬܐ ܕܡܚܠܨܝܢܐ ܠܗ، ܡܘ Arabisering, Turkifering, Kurdifiering, Islamisering process. ܗܢܝ ܡܚܠܨܝܢܐ ܠܗ ܡܢܗ. ܕܚܡܫܐ ܡܢ ܟܒܥܝ، ܗܢܘ ܚܪܘܝܐ ܝܘ. ܕܠܐ ܛܘܪܝܢܐ ܐܘ ܥܡܝܕܢ ܕܦܫܪ ܠܐ ܒܘ ܐܬܪܐ، ܠܐ ܒܝ ܕܝܣܦܘܪܐ، ܒܝ ܓܠܘܬܐ. ܘܕܐܝܡܢ ܣܬܝܬ ܫܘܓܠܝܢܐ ܠܫܢ ܕܡܚܝܕܝܢܐ ܐܘ ܥܡܐ ܐܪܡܝܐ ܠܘ ܢܝܫܐ ܡܘܬܢܝܐ، ܐܘܡܬܢܝܐ، ܕܡܢܝܘ ܢܝܫܢܐ، ܐܘ ܢܝܫܢܐ ܕܡܝ ܬܕܥܪܝ ܐܢ ܐܪܡܝܐ ܟܠܗ ܠܐܬܪܐ ܕܒܘ ܕܥܬܝܕ ܕܡܝܣܡ ܒܠܒܢܢ، ܡܝܣܡ ܐܬܪܐ ܐܪܡܝܐ ܒܠܒܢܢ، ܘܗܢܝ ܐܢ ܐܪܡܝܐ ܕܒܪܝܬܐ ܟܠܗ ܕܥܪܝ ܐܠܗ. ܗܢܝ ܐܘ ܢܝܫܐ ܛܘܟܣܐ. ܗܢܝ ܛܘܟܣܐ ܫܘܬܐܣܐ ܟܡܫܓܠܘܟܐ ܒܕܪܓܐ ܥܠܝܐ ܕܡܬܠ ܐܘ ܥܡܐ ܘܕܡܘܝܐ ܕܐܙܕܩܝܕܐ. ܚܒܪܐ ܪܒܐ، ܐܒܥܢܐ ܝܥܢܝ. ܕܡܚܘܝܢܐ ܒܘ ܒܝܬ ܕܝܢܢ ܘܗܢܐ ܡܢ ܗܝ، ܝܥܢܝ، ܦܪܨܘܦܐ ܕܚܝܕܪ ܕܘ ܛܘܟܣܐ ܗܢܐ ܡܢ ܫܟܠ ܟܐ ܣܝܡܝ. ܡܘܚܐ ܠܘܠܝ ܘܐܘ ܓܒܝ ܠܬܝܘ ܓܠܒܐ interessant ܚܕ ܪܫܢܐ ܘܠܬܘܐ ܪܫܢܐ، ܒܬܪ ܙܬܢܬܝ ܒܘ ܒܝܬ ܕܝܢܐ ܠܘ ܡܠܝܘܢܐ ܠܬܢܐ، ܐܘ ܥܕܐ ܠܬܢܐ ܡܬܠܢܐ، ܟܐܡܪ ܡܡܛܐ ܠܗ ܠܢ ܘܪܩܐ ܡܚܘܝܐ ܠܗ protocol ܡܠܗ ܒܝܘܡܢܟ ܡܚܠܦܐ ܠܢ ܐܘ ܪܫܢܐ ܕܝ ܙܕܥܢܐ ܗܘܝܢܐ ܗܢܐ. ܠܟ ܝܕܥܢܐ ܐܘ ܒܝܬ ܕܝܢܐ ܡܩܡ ܡܬܝܩܠ ܠܗ، ܒܣ ܐܝܣܒܘܬܝܕܢ ܠܬܢ ܩܒܠ ܕܝܕܗ شخصي ܡܘܚܐ ܠܘ ܥܡܝܩܝ ܓܠܒܐ ܦܐܝ. ܒܣ ܗܪܟܐ ܟܝܬܘ ܡܕܐ détail interessant، ܝܥܢܝ، ܐܝܢܐ ܩܕ ܗܬ ܡܕܥܬܘܐ ܒܓܒܝ ܓܠܘ، ܝܥܢܝ، ܕܥܘܬܐ ܥܕܐ ܒܬܪ ܡܕܓܡܛܝܢܐ ܠܗ ܒܝ ܚܪܝܬܐ ܕܩܡܝܪܬ ܠܗ، ܡܚܟܡ ܗܘܐ ܓܒܝ ܓܠܘ ܚܕ شخص، ܝܓ ܡܓܒܪ ܗܘܐ ܕܒܐ ܗܘܐ إجازة ܚܕ شخص، ܘܝܓ ܡܝܬܚܬ ܗܘܐ ܟܘܢܟܘܫ، ܝܥܢܝ، ܚܕܡܬ ܓܡܝܬܟܡ ܗܘܐ ܒܘ system ܕܣܘܝܕ، ܠܐ ܝܒܘܟ ܬܠܦܘܢ ܫܩܠܬ ܐܝܢܐ ܩܐ، ܝܥܢܝ، ܚܕ شخص ܟܘܐ ܐܥܠܘܟ ܗܢܘ، ܟܪܝܣ، ܝܥܢܝ. ܒܣ ܗܬ ܐܙܘܟ ܡܩܒܠ ܕܘ ܫܘܬܐܣܐ، ܚܕ ܡܠܘܟ ܐܗܐ شخص ܠܬܢܐ interessant، ܡܩܝܣ ܟܘ ܐ ܓܒܐ، ܐ ܛܘܟܣܐ ܕܟܝܬܘ ܒܝܢ ܕܘ ܥܡܝܕܢ ܡܩܝܣ جدي، ܝܥܢܝ، ܥܕܐ ܡܪܠܘܟ ܓܠܒܐ ܚܒܪܐ ܪܒܐ، ܝܥܢܝ. ܕܟܡ ܕܐ ܥܢܦܐ. ܗܬܐ ܕܠܒܢܢ، ܒܬܪ ܓܕܥܪܝܢܐ ܒܝ ܚܪܝܬܐ، ܚܕ ܡܬܠܐ ܒܡܕܘܢܐ ܕܥܓܝܙܝ ܡܟܬܒܬܝܕܝ ܚܕܐ ܡܢܗ ܥܠ ܡܘܪ ܓܒܪܝܐܝܠ ܐܝܢܐ ܩܕ ܟܬܒܐ ܠܝ ܥܠ ܣܒܘܬܐ ܕܡܘܪ ܓܒܪܝܐܝܠ، ܗܘܠܢ ܫܩܝܠܢ ܢܘܢ ܗܢܟ ܒܬܪ ܥܡ ܚܕܕܐ ܒܟܬܒܝܘܬܐ ܕܒܬ article، ܐܝܢܐ ܩܐ ܠܬܘܐ ܣܘܥܪܐ ܡܕܘܢܐ ܦܠܢ ܠܐ ܡܣܥܪܝ ܗܘܐ ܓܘ ܐܡܝܪ ܠܘܟ ܠܝܢܐ ܚܩܬܐ، ܒܝ ܚܪܝܬܐ ܡܠܝ ܐܠܗ، ܐܘܡܢ ܬܪܝܘ ܟܠ ܚܕ ܡܥܡܪ ܡܕܐ ܘܕܣܘܝܐ ܡܕܐ، ܟܙܘܟܘ ܓܗܓܡܝܬ ܥܠܗ ܘܕܘܪܝܬ ܠܗ ܡܚܬܝܬܘ ܘܚܝܠܬܟܘ ܟܠܗ ܥܠ ܕܘܪܝܬܘ ܘܒܢܝܘܢܐ ܕܓܝܪ ܟܣܝܡܝ ܠܗ. ܣܘ ܡܘ ܫܘܓܠܬܟܘ ܘܢܝܫܬܟܘ ܕܡܝܕܝܬ ܠܢ ܐܬܪܐ ܐܪܡܝܐ ܒܠܒܢܢ، ܓܕܘܬܝܢܐ ܟܠܢ ܓܕܘܝܢܐ ܡܘܬܢܝܐ وطنداش ܓܒܝܟܘ. ܛܝܐ ܠܢ ܡܕܐ ܛܘ ܦܝܪܐ ܛܘ، ܟܠܢ ܓܕܘܬܝܢܐ ܥܡܝܟܘ. ܝܥܢܝ، ܗܬܐ ܟܘ ܣܗܕܐ ܢܘ ܦܠܚܘܢܐ ܕܛܘܟܣܐ ܐܝܕܪܒܐ ܟܘ ܥܒܕ ܡܕܪܒܐ ܕܡܠܚ ܥܠ ܢܝܫܝܕܐ، ܢܚܬܝ ܒمسائل ܢܥܝܡܢܝ ܗܘܚܐ. ܒܢܬܝܓܐ ܥܕܐ ܓܡܛܝܢܐ ܒܝ ܚܪܝܬܐ ܟܡܚܘܐ ܕܠܬܝܘ جدي، ܒܣ ܠܐ ܒܣ ܛܘܟܣܐ ܠܬܝܘ جدي، ܥܕܐ ܟܡܚܘܐ ܐ شخص ܬܢܝ، ܟܘ ܡܚܘܢ ܪܘܚܝܐ ܟܡܕܦܥܝ ܣܬܐ ܠܬܢܐ جدي. ܕܙܢܐ ܒܘ chronologie، ܕܘܡܝܢܐ ܒܘ chronologie ܕܢ، ܒܝ ܣܪܛܬܐ ܡܢ ܟܘ ܒܝ ܣܪܛܬܐ ܡܝܪܘܠܢ ܡܡܝܩܡ، 19 ܒܘ ܝܪܚܐ ܕܬܡܘܙ ܕܝܘܠܝ 2017، ܟܘ ܟܬܒ ܠܗ ܝܠܗܢ ܐܝܕܝܢ ܠܘ ܣܢܝܓܪܝܕܝ، ܟܘ ܐܡܪ ܫܠܘܡܘ ܢܝܟܠܣ، ܐܘܢܐ ܠܐ ܦܐܫܢܐ، ܘܡܬܠܢܐ ܕܓܒܝ ܓܠܐ ܦܐܫ ܒܨܒܘܬܬ̈ܐ، ܘܡܘܥܕܘ ܐܙܘܠܘ ܟܬܒܐ ܟܬܒܬܐ ܕܘܟ ܬܪܝܨܘܝܬ ܐܠܐ ܠܘ ܛܘܟܣܐ، ܘܬܘܕܝ ܓܠܒܐ. ܟܬܘܝܢܐ ܡܡܢܘܢ ܟܘܒܥܢܐ ܕܡܕܥܪܬ ܠܝ ܐܝܣܬܐ إثبات ܕܝܪܟ ܒܘ ܡܝܠ ܕܡܬ ܡܛܝ ܠܝ، ܝܥܢܝ، تمام ܢܘܕܦܢܘ ܡܝ ܨܒܘܬܐ. ܗܬܐ ܗܘ ܚܟܡ. ܗܬܐ ܝܘܢܐ، ܓܪܫ ܠܗ ܐܘ ܙܘܗܪܝܕܝ ܘܡܫܐܠܝ ܠܗܢܐ ܚܒܪ̈ܢܐ ܕܟܬܢܐ ܐܒܘܩܬܝܢ، ܡܝ ܗܬܐ، ܝܥܢܝ، ܠܝܒܐ ܚܕ ܛܘܪܐ ܐܘ ܐܒܘܩܬ ܥܠ ܟܝܦ ܕܝܕܗ، ܠܝܒܐ ܛܘܪܐ ܡܕܥܒܐ ܕܐܡܪ ܐܢܐ ܩܠܬܢܘ. ܐܢܐ ܩܐ ܟܬ ܡܝܕܐ ܗܪܟܐ interessant، ܡܩܡ ܡܬܐ ܒܝܘܡܐ، 18 ܒܘ ܝܪܚܐ، ܡܩܡ ܕܟܘܬܘ، ܟܡܫܕܪ ܠܗ ܐܘ ܣܢܝܓܪܝܕܝ email، ܟܬܒܬܐ ܠܘ ܐܝܠܗܢ، ܟܐܡܪ ܬܝܠ advokat ܐܝܠܗܢ ܐܝܕܝܢ، ܐܘܥܕܐ ܟܕܥܢܐ ܒܨܒܘܬܐ ܕܘ client ܐܝܕܝ ܠܘ ܠܬܝܐ ܗܬܐ. ܗܬܐ ܗܘ ܠܐ ܡܚܬܘܠܢ. ܟܘܬܒ ܠܗ ܒܥܝܢ email ܝܘ، ܡܚܬܘ ܒܣ ܡܩܡ ܒܝܘܡܐ ܝܘ. ܟܐܡܪ ܠܗ، ܐܚܢܐ ܐܘ client ܐܝܕܝ ܐܘ ܓܝܢ ܩܘܪܬ ܚܢܢܟܐ ܗܫ ܡܘܪܐ ܕܝ ܨܒܘܬܐ ܝܘ، ܘܒܬܪ ܕܝ ܕܥܘܐ ܕܗ ܠܘ ܗܝ ܟܬܘܐ ܝܠܗ ܐܡܪ ܠܘܟ ܐܢ ܘܡܕ ܟܘܟܘܬܘ، ܒܠܟܐ ܩܬ ܚܕ ܡܗܙܡܢܐ ܘܛܘܪܢܐ ܡܝܢܐ. ܗܢܘ ܟܘܬܒ ܠܗ ܐܚܢܐ ܗܫ ܒܬܪ ܕܝ ܨܒܘܬܢܐ، ܟܛܠܒܝܢܐ ܡܢܟܘ ܡܘܥܕܐ ܘܠܘ ܠܓܠܒܐ، ܝܥܢܝ ܥܠ ܩܪܝܒܐ ܕܡܕܡܟܝܬܘ 100,000 ܩܪܘܢܐ ܒܘ konto ܕ client ܡܕܠܣ konto، ܘآخر ܡܕܐ 2 ܒܐܘܓܘܣܬܝ 2017، ܟܠܘܙܡ ܐ ܙܘܙܢܝ ܡܝ ܬܕܡܟܝ، ܕܠܘ ܓܙܢܘ ܠܡܚܟܡܐ. ܝܥܢܝ ܗܪܟܐ ܝܐ ܫܚܝܢܝ ܕܘܒܟܐ ܕܘ ܛܓܢܘ ܕܟܡܬ، ܬܪܝܨܘܝܬ ܕܪ ܝܘܡܐ ܠܐܝܠܗܢ ܟܬܒ ܠܗ ܐܓܪܬܐ ܟܐܡܪ ܐܢܐ ܩܐ ܐܘܢܘ ܟܡܗܙܡܢܘ ܡܝ ساحة. ܗܬܐ ܕܟܘܡܢܘ ܕܠܬܝܘ ܚܓܬܝ، ولو ܗܬ ܢܦܩܬ ܡܘ ܡܕܢܚܐ ܡܨܥܘܝܘ، ܡܘ ܡܕܢܚܐ ܡܨܥܘܝܘ ܠܢܦܩ ܡܝ mentalité ܕܘܟ ܝܥܢܝ. ܕܡܕܘܡܝܢܐ ܐܘ ܓܢ ܢܩܝܘ، ܟܝܬ ܡܕܐ ܒܐܝܣܪܬܬܐ ܗܫܬ ܠܘ ܗܬܐ ܗܘ ܚܘܐ، ܒܬܪ ܐܝܣܪܬܐ ܒܬܪ ܡܝܢܐ ܐܢܐ ܩܐ ܟܘܬܐ ܟܬܒܬܐ ܒܫܡܐ ܕܓܒܝ ܓܠܘ. ܗܝ ܐܢܐ ܩܐ ܒܫܡܐ ܢܘܫܐ ܟܘ ܟܬܒܝ ܠܗ ܝܘ، ܟܐܡܪ. ܝܥܢܝ ܐܘܥܕܘ، ܐܘ ܐܒܘܩܬܐ ܕܗ ܐܝܠܗܢ ܡܥܝܐ ܠܗ، ܐܘܥܕܘ ܗܝ ܟܡܕܐܦܥ ܥܠ ܪܘܚܗ. ܟܐܡܪ ܣܬܐ، ܒܗܪܟܐ ܘܒܓܝܪ ܕܟܬܒ ܠܗ ܟܘܕ ܥܢܘ ܟܐܡܪܘ ܢܘ ܣܘܝܕܝܐ ܕܝ ܬܘܝܪܘ ܝܘ، ܢܘܫܐ ܟܘ ܚܒܪ̈ܢܐ ܟܡܥܘܢܝ ܠܝ، ܘܙܘܙ̈ܐ ܠܬܠܢ، ܡܘܚܐ ܠܬܠܝ ܙܘܙ̈ܐ ܕܙܝܕܘ ܒܝܢܘ ܠܐܘܩܬ. ܟܐܡܪ ܐܘ ܒܝܬ ܕܝܢܢܐ ܕܟܬܝܘ ܩܪܝܒܐ ܠܓܒܝܢܐ ܒܣܘܠܢܬܘܢܐ، ܗܘ ܠܬܝܘ ܒܝܬ ܕܝܢܐ، ܠܟܚܘ ܝܩܠܗ ܗܝ ܕܡܘܝܕ ܠܗ، ܟܠܘܙܡ ܐܝ ܕܘܟܬܐ ܕܢܦܝܩܘ ܐܝ ܟܬܒܬܐ، ܐܝ ܕܘܟܬܐ ܕܗܘܝܘ ܐܝ ܨܒܘܬܐ ܘܐܝ جريمة ܟܕ ܟܡܝ ܒܘ ܣܘܝܕܝ، ܬܡܘ ܡܝ ܡܘܕܘ. ܝܥܢܝ ܚܐ، ܟܒܥܝ ܕܡܥܠܥܠܝ مثلا ܡܦܩܝܠܢ ܬܪܦܠܘܢܬ، ܘܒܝܬ ܕܝܢܢܐ ܠܬܝܘ ܬܪܝܨܘ، ܟܠܘܙܡ ܡܝܙܠ ܠܓܝܪ ܒܝܬ ܕܝܢܐ. ܝܥܢܝ ܩܠܐ technicalité ܪܢܐ ܩܐ. ܠܫܢ ܕܡܥܠܥܠܘ ܐܝ مسألة. ܘܕܐ ܬܪܬܐ، ܦܪܨܘܦܐ ܢܡܘܣܝܐ، ܒܘ ܣܘܝܕܝ ܟܡܝ ܠܗ juridisk persoon، ܐܝܢܐ ܩܕ ܒܘ ܬܘܪܟܝ ܟܡܝ tüzel kişi، ܗܢܝ ܐܘܥܕܘ ܒܨܒܘܬܐ ܕܡܚܬܐ ܐܝܕܘ ܥܠ ܥܝܬܘܬܐ ܥܠ ܗܢܐ ܓܠܒܐ ܟܡܝ ܬܫܓܠ ܒܘ ܫܘܠܢܐ tüzel kişi. ܟܐܡܪ juridical person ܒܡܓܕܡܝ ܒܘ ܐܢܓܠܝܙܝ، ܗܢܘ ܠܝܒܘܟ ܚܘܟܡܬ ܠܗ. ܝܥܢܝ ܚܘܕܪܐ، ܫܘܬܐܣܐ، ܠܝܒܘܟ ܙܒܛܬ ܠܗ، ܠܬܝܘ ܦܪܨܘܦܐ ܕܙܒܛܬ ܠܗ ܡܢܬ ܠܗ، ܡܘܚܐ ܠܝܒܘܟ ܣܬܐ ܚܘܟܡܬ ܠܗ. ܘܥܠܬܐ ܟܠܘܙܡ ܐܝ ܨܒܘܬܐ، ܗܢܘ ܕܡܝ ܚܠܩܘ ܠܘ ܙܘܠܘ، ܟܐܡܪ ܓܒܝ ܓܠܘ ܠܡܚܟܡܐ. ܘܒܬܪ ܣܬܐ ܒܚܪܝܬܐ ܟܐܡܪ، ܐܪܕܘ ܟܐܡܪ، ܐܚܢܐ ܠܬܢܐ ܐܡܘܪܐ ܕܘ ܕܘܡܝܢܢܐ. ܓܒܝ ܓܠܘ ܟܘܟܘܬܘ، ܐܚܢܐ ܐܘ ܕܦܢܐ arameska.se ܠܬܢܐ ܐܡܘܪܐ ܕܗ. ܥܒܕܠܗ ܡܢܟܪ ܐܢܐ ܩܡܝܬܐ. ܩܡܝܬܐ، ܐܝܠܗܢ ܟܬܒ ܠܗ ܐܢܘ ܗܝ ܠܬܝܘ ܡܬܠܢܐ ܕܐܪܕܘ، ܐܘܥܕܘ ܟܐܡܪ ܐܘ ܕܦܐ ܟܠܗ ܠܬܠܗ علاقة ܥܡ ܛܘܟܣܐ ܐܪܡܝܐ. ܗܬܐ ܒܟܬܒܬܐ ܕܗ، ܗܘܚܐ ܟܐܡܪ ܠܗ، ܓܒܝ ܓܠܘ ܟܡܫܕܪ ܠܗ، 17 ܒܘ ܝܪܚܐ ܕ11، 2017. ܩܡܝܬܐ ܛܠܒ ܠܗ ܡܘ ܒܝܬ ܕܝܢܐ ܕܡܥܠܥܠܝ ܕܘܒܠ ܠܗ ܙܒܢܐ ܘܪܟܐ ܘܬܡܘ ܦܠܢ ܒܬܪ ܒܘ ܝܪܚܐ ܕ11 ܕ2017، ܡܫܕܪ ܠܗ ܟܬܒܬܐ ܕܗ، ܟܐܡܪ ܐܚܢܐ ܠܬܢܐ ܐܡܘܪܐ ܕܘ ܕܘܡܝܢܢܐ ܘܦܪܨܘܦܐ juridisk persoon ܠܟܘܝ ܕܡܚܟܡ، ܘܐܝ ܡܚܟܡܬܐ ܕܐܬܢ ܕܐ tingsrätt ܓܠܛܘ ܒܓܝܪ ܕܘܟܬܐ ܟܠܘܙܡ ܡܝ ܣܘܡܘ. ܗܬܐ ܟܬܒܬܐ ܕܓܒܝ ܓܠܘ، ܕܐܬܝܘ ܒܬܪ ܡܬܝܐ. ܝܥܢܝ، ܐܝ ܫܛܪܐ ܕܘ ܫܪܚ ܗܪ ܟܣܬܐ ܟܡܕܘܡܘ، ܟܡܢܟܪ ܐܘ ܕܘܡܝܢ، ܐܝ ܕܦܐ، ܐܫܡܐ ܕܐܝ ܕܦܐ ܕܟܬܝܘ ܕܝܕܗ، ܕܟܬܝܘ ܡܣܓܠܘ ܥܠ ܐܫܡܐ، ܒܝ ܕܘܟܬܐ ܕܚܟܘ ܫܘܩܘ ܠܐ ܕܘܡܝܢ ܟܐܡܪ ܠܬܝܘ ܕܝܕܝ ܝܥܢܝ. ܝܐ، ܗܝ ܠܐ ܡܦܬܟܪ ܠܗ ܒܠܟܐ ܟܝܒܢ ܡܦܩܝܢܐ، ܡܚܝܠܢ، ܒܬܪ ܐܝ ܣܪܛܐ ܒܬܪ ܡܝܢܐ ܡܢ ܟܘܬܐ. ܡܚܝܠܢ ܐܢܐ ܩܐ ܐܘ ܣܢܝܓܪܝܕܝ ܡܘܦܩ ܠܗ ܐܢܘ ܐܘ ܕܦܬܐ، ܐܘ ܕܘܡܝܢܢܐ، ܐܘ ܐܕܪܣܢܐ، ܐܘ ܡܘܪܝܕܐ، ܐܘ kontaktpersoon ܕܗ، ܓܒܝ ܓܠܘ، ܟܬܒܝ ܗܪܟܐ ܓܒ ܐܪܕ، ܘܢܡܪܐ ܣܬܐ ID، ܟܬܠܗ ID، ܐܫܡܐ ܓܒܝ ܓܠܘ، ܐܪܕܘ، ܘpostmaster، Arameska, Klockarvägen، Södertälje، ܘܐܕܪܣܐ ܕܗ ܟܠܗ ܟܢܘܦܩ ܬܡܐ، ܐܘ ܕܘܡܝܢܢܐ ܕܓܒܝ ܓܠܘ. ܘܕܐܪܕܘ ܣܬܐ، ܠܐ ܒܣ ܕܓܒܝ، ܘܐܝ ܫܪܟܐ، ܘföretag، ܐܫܡܝ ܫܘܬܦܘܬܐ ܐܪ ܕܘܝܐ. ܐܘ ܐܘܪܓܢܝܣܟܘܢ. ܝܥܢܝ ܐܘ ܐܘܪܓܢܝܣܟܘܢ ܐܪ ܕܘܝܐ. ܗܬܐ ܝܗܘܐ. ܝܐ. ܒܬܪ ܡܝܢܐ؟ ܒܬܪ ܡܝܢܐ ܡܢ ܟܘܬܐ ܠܢ ܗܪܟܐ ܦܪܘܬܘܟܘܠ. ܒܬܪ، ܐܢܐ ܩܡܝܐ ܐܘ ܣܢܝܓܪܝܕܝ ܡܫܕܪ ܠܗ ܠܗܢܐ، ܠܘ ܒܝܬ ܕܝܢܐ، ܐܬܒܬܬ ܐܝܕܢ، ܐܚܢܐ ܗܢܝ ܟܬܢ ܐܬܒܬܬ، ܗܡ ܐܣܪܬܘܬܐ ܕܡܕܠܢ، ܡܘܕܦܐ ܡܩܡ ܕܡܚܠܩܝ ܟܬܒܬܐ، ܫܝܢܐ ܩܐ ܠܐ ܣܟܪ ܗܘܐ ܠܗ ܕܦܐ، ܟܬܒܬܐ ܡܚܠܩ ܠܗ، ܗܝ ܓܘܪܓ ܫܡܥܘܢ ܣܐ ܡܚܠܩ ܠܗ، ܡܪܕ ܠܗ ܗܢܘ ܣܐ ܦܬܚ محكمة ܒܚܩ ܕܝܕܢ، ܡܝܠܢܗ، ܩܕܡ ܠܗ ܬܚܘܝܘܬܐ ܕܟܬܠܢ، ܟܠܗ، ܒܬܪ ܐܬܝ ܠܢ ܚܒܪܐ ܡܘ ܒܝܬ ܕܝܢܐ، ܡܚܬܐ ܙܒܢܐ، ܟܡܝܠܗ muntlig förberedelse، ܛܘܝܒܐ ܣܦܘܬܢܝܐ ܒܘ ܦܝܡܐ. ܓܕ ܐܬܪܐ ܓܒܐ ܓܕ ܕܘܬܢ ܠܬܡܝ ܠܘ ܒܝܬ ܕܝܢܐ، ܘܓܢܓܪ أغلب ܡܕܐ، ܐܘ ܕܝܢܐ ܟܡܓܪܒ ܐܘ ܐܝ ܕܝܢܝܬܐ، ܗܪܟܐ ܕܝܢܝܬܐ ܗܘܐ، ܟܡܓܪܒܐ ܕܡܡܛܝܐ ܠܗ ܠܚܕܕܐ بشكل ܡܕܐ، ܣܝܡܝ forlikning ܟܡܝ. ܚܕ ܡܢܚܬ ܟܬܦܐ ܚܕܐ ܒܡܕܐ، ܝܥܢܝ ܟܠ ܚܕܐ ܒمصاريف ܕܪܘܚܗ بشكل ܡܕܐ، عادة ܝܘ ܓܒܐ، ܕܠܡ ܟܡܠܘ ܝܗܢܐ. فرصة ܚܪܝܬܐ ܕܠܐ ܙܠܝ محكمة. ܕܠܐ ܙܠܐ ܠܗܢܐ، ܘܬܡܐ، ܒܘ muntlig förhör ܣܝܡ 12 ܒܢܝܣܢ 2018. ܩܠܝܒܝܢ ܐܝ ܫܬܐ ܕܐ 2018، ܣܝܡ ܒ12 ܒܢܝܣܢ. ܐܙܠ ܬܡܐ ܓܒܝ ܓܠܐ ܡܛܠܐ ܠܗ ترجمان، ܚܕܐ ترجمانة ܒܘ عربي. ܗܝ ܟܡܫܓܠ عربي ܘܗܝ ܟܘ مترجمة. حتى ܟܬܘܐ ܚܒܪܐ، مترجم ܠܗ ܦܘܕܣܬܐ، ܗܝ ܡܠܗ، ما لنا دخل فيه. ܐܝ ܟܬܒܬܬܐ ما لنا دخل، ܠܬܠܢ علاقة ܐܒܗ. ܗܝ فاهمة دخل مدخول، ܡܠܗ ܟܘܡܪ ܠܬܠܢ inkomst ܒܡܣܠܬܐ، ܠܟܘܬܐ ܠܢ ܟܠܘܬ ܡܝܢܐ، ܐܘܢܘ ܬܡܐ ܡܬܪܣ ܠܝ، ܘܐܘܩܬ ܐܝܕܝ ܐܡܪ ܟܠܗ ܬܡܐ ܐܘܢܘ ܟܘ مترجمة غلطة. ܟܘܬܐ ܠܬܡܐ ܥܡ ترجمان، ܟܘܕܥܝܢܐ ܣܬܐ ܐܝܕܐ ܒܬ 88 ܡܪܟܒ ܠܗ ܘܛܘܟܘܣܐ ܪܘܡܝܐ، معناتها ܗܘܝ ܠܗ ܒܘ ܢܘܩܨܐ 30 ܫܢ̈ܐ ܒܘ ܣܘܝܕ، ܒܣ ܟܘܡܪ ܣܘܝܕ ܝܕܝ ܠܬܢܐ ܛܘ. ܡܢ ܟܘܡܪ ܬܡܐ، ܟܘܡܪ ܐܚܢܐ أبداً ܠܟܘܕܥܝܢܐ ܐܘ ܐܪܬܝܟܠܢܐ ܡܝ ܟܐܬܝ ܘܡܢ ܠܘܝܐ ܗܝ ܠܟܘܕܥ ܘܦܪܫܘܢܐ ܒܝܢ ܠܝ ܡܛܝܒܢܘܬܐ ܘܠܝ محكمة ܪܫܝܬܐ. ܟܘ ܒܘܕܐ ܟܘܡܪ، ܡܕܐ ܟܘܡܪ ܥܠ ܪܘܚܗ، ܐܚܢܐ ܠܟܘܕܥܝܢܐ ܡܝ ܟܐܬܝ، ܡܘ ܓܘܓܠ ܢܘܫܐ ܡܕܐ ܡܕܠܗ ܡܚܬ ܠܗ ܗܪܟܐ ܘܟܡ ܥܒܕܐ ܬܪܝ ܡܝܐ. ܗܬܘ ܒܟܬܒܬܬܟܘ، ܕܡܦܢܠܟܘ، ܡܪܟܘ فلان ܡܕܐ، ܟܘܡܪ ܐܝܢܐ، ܡܢ. ܟܬܒܬܐ ܒܫܡܗ ܗܝ ܡܫܕܪ ܠܗ، ܢܘܫܐ ܟܬܝܒܐ ܠܗ ܚܒܪ̈ܢܐ ܘܗܝ ܟܬܒ ܠܗ ܫܡܗ، ܒܣ ܠܟܘܕܥ ܡܟܝ ܬܡܐ. ܟܡܐ ܒفلان نقطة، ܟܘܡܪ فلان فلان ܡܢܕܝ، ܟܘܡܪ ܐܝܢܐ نقطة، ܠܟܘܕܥ ܐܢܐ ܠܬܠܝ ܗܫ. ܘܗܝ ܘܓܗܝܙܘ ܪܫܐ ܗܘܟܐ ܐܝ ܕܝܢܝܬܐ، ܐܝ ܕܪܒܐ ܟܘ ܟܘܬܒ ܒܫܡܗ ܠܟܘܕܥ ܡܢ ܟܘܡܪ، ܡܢ ܟܝ ܬܡܐ ܝܥܢܝ. ܟܡܝܠܢ ܡܪܟܠ ܬܡܗܘ، ܡܢܟܪ ܠܗ ܟܠ ܡܕܐ. ܟܡܐ ܠܗ ܟܘ ܛܠܒܝ ܐܢ ܢܘܫܢܝ ܡܢܟܘ، ܟܛܠܒ ܡܢܟܘ 100000 ܟܪܘܢܐ. ܡܟܡܝܬܘ؟ ܟܘܡܪ ܐܚܢܐ ܠܬܠܢ ܙܘܙ̈ܐ ܕܘܒܝܢܐ، ܐܟܬܠܢ 300 ܟܪܘܢܐ ܒܘ ܩܘܡܛܐ ܐܝܕܢ. ܘܡܘܚܣܐ ܠܬܠܢ ܙܘܙ̈ܐ ܕܘܒܝܢܐ ܠܣܢܝܓܪܐ ܟܘܬܢ ܐܘܢܘ ܠܪܟܐ ܪܘܚܝ. ܘܚܕ ܡܪܠܝ ܠܟܘܕܥ ܡܢ ܟܝܬܘ ܒܟܬܒܬܝܘ، ܡܢ ܬܝܡܘ ܐܝ ܣܒܘܬܐ. ܠܐ ܐܬܝܢܐ ܠܚܕܘܕܐ، ܝܥܢܝ، ܕܡܝܢܐ forlikning ܬܡܝܠܗ ܕܗܢܝܢܐ، ܡܪܠܗ ܢܚܢܐ ܟܕܙܢ ܕܘ ܡܝܢܐ، ܣܡ ܘܒܝܬ ܕܝܢܐ، ܡܚܬ ܗܘܐ ܠܗ ܙܒܢܐ ܡܪܗ 5 ܒܐܟܬܘܒܪ ܓܕ ܡܝܣܡ ܐܘ huvudförhandling. ܕܝܢܐ ܪܫܘܝܐ ܘܡܡܠܠܐ ܪܫܘܝܐ. ܐܝܢܐ ܩܕ ܟܘ ܬܝܡܘ ܐܝ مسألة، ܐܝ ܣܒܘܬܐ، ܟܠ ܚܕ ܡܠܬܡܐ ܘܪܩܐ ܕܡܩܕܡ ܗܘܟܐ ܒܘ ܣܘܪܝܐ ܟܘܬܐ ܟܘ ܒܥܕܘܬܐ ܠܓܒܝ ܟܘܡܪ، يا سيدي ܗܬܐ ܟܠܗ ܠܬ ܗܘܐ داعي ܠܡܣܠܬܐ. ܡܗܠܟܝ ܬܪܝ ܠܝ ܡܝܢܗ. ܘܡܢ ܥܒܕ ܠܬܠܝ ܫܘܓܠ ܥܡܟ. ܒܣ ܐܘ ܡܕܐ ܕܗܪ، ܟܡܐ ܬܘܓܝܢ ܩܕ ܝܬܘܝܬܘ ܒmuntligt förberedelse ܕܡܚܕܪܝܬܘ ܠمحكمة. ܒܕܝܠܗ ܐܢܐ ܩܐ ܡܢܟܪ ܟܠ ܡܕܐ، ܠܬܠܝ ܗܫ ܡܝ ܟܬܒܬܬܐ، ܢܘܫܐ ܡܚܬܘ ܠܗ، ܒܘ ܓܘܓܠ ܡܢܚܬܐ ܠܗ. ܝܥܢܝ ܐܢܐ ܩܐ ܕܘܥܪܝܢܐ، ܐܢܐ ܩܕ ܐܠܗܢܝ ܕܝܢ ܟܬܘ ܠܗ ܠܗ ܐܘ ܦܘܢܘܝܐ ܩܡܘܝܐ ܕمدافع ܥܠܗ، ܬܡܐ ܟܘܡܪ ܒܕܘܟܬܐ ܟܬܒܬܬܐ، ܠܝܬ ܡܕܐ ܐܒܐ ܕܟܬܝܘ حقارة، ܝܥܢܝ مدافع ܗܘܐ. ܟܘܡܪ ܟܝܬܘ ܟܬܒܬܐ، ܒܣ ܟܘܡܪ ܐܠܗܢ ܠܬܢܐ ܢܘܫܐ ܡܘ ܛܘܟܘܣܐ ܓܒܝ ܓܠܐ ܕܟܬܝܒܐ ܠܗ. ܒܣ ܟܘܡܪ ܟܝܬܝ ܟܬܒܬܬܐ، ܠܐ ܟܘܡܪ ܠܝܬܘ. ܟܝܬܝ ܟܬܒܬܬܐ ܒܕܦܐ، ܒܣ ܗܝ ܥܒܕܐ ܒܕܝܠܗ ܡܢܟܪ ܕܟܬܐ ܗܫ ܡܝܢܐ ܒܚܕܘܢܐ. ܟܘܡܪ ܠܟܘܕܥܝܢܐ ܐܝ ܕܪܒܐ ܢܚܝܬܐ ܘܐܝܕܐ ܢܚܝܬܐ ܣܬܐ. ܠܟܘܕܥܝܢܐ ܕܟܬܘܐ ܣܬܐ ܒܘ ܕܦܐ. ܡܢܟܪ ܠܗ ܒܚܕܘܢܐ ܩܐ ܣܡ ܠܗ ܪܘܚܗ ܝܥܢܝ. ܚܕܘ ܡܐ نقطة ܐܠܗܢܝ ܕܝܢ ܟܬܘܒܐ ܠܗ ܐܘܡܪ ܝܥܢܝ حتى ܒܕܘܟܬܝܘ ܗܢܝ ܐܝ ܟܬܒܬܬܐ ܕܡܝܬܢܚܬܘ ܝܥܢܝ مدافع ܠܗ. ܝܥܢܝ ܥܒܕܐ ܡܛܝ ܠܕܘܟܬܐ ܚܪܬܐ، ܒܘ تنكيرܐ. ܕܡܕܘܡܝܢܐ ܒܘ chronology، ܥܠ ܕܘܟܘܡܢܬ ܟܬܠܢ، ܟܡܐ ܚܘܐ، ܕܙܢܐ ܘܕܘܟܘܡܢܬ ܝܐ ܣܪܛܐ ܝܘ ܗܬܐ. ܗܬܐ ܣܪܛܐ ܣܬܐ ܐܒܥܢܐ ܕܡܚܘܝܢܐ ܗܫ ܓܒܝ ܓܠܐ ܟܘ، علشان ܕܘܐ ܘܩܬ ܐܝܕܢ ܡܩܕܡ ܠܗ ܠمحكمة، 26 ܒܝܪܚܐ ܕ1، 2018، ܥܒܕܐ ܩܠܝܒܝܢܐ ܐܝ ܫܬܐ، ܝܥܢܝ ܫܦܥ ܓܫ 11 ܫܬܐ ܒܬܪ ܡܝܦܪܘܣܐ ܕܘ ܐܪܬܝܟܠ، ܟܘ ܢܘܦܩ ܓܒܝ ܓܠܐ ܒܣܘܪܝܐ TV، ܘܡܬܠܢܐ ܛܘܟܣܐ ܐܪܡܝܐ ܕܝܡܘܩܪܛܝܐ. ܟܐ ܟܬܒܝ ܐܪܟܐ ܒܘ ܣܘܪܝܝܐ، ܐܘ بحرف لاتيني ܛܘܟܣܐ ܐܪܡܝܐ ܕܝܡܘܩܪܛܝܐ، أردو. ܘܡܬܠܢܐ ܕܣܘܪܝܐ TV ܟܝܬܘ ܬܡܐ، ܠܟܘܬ ܠܒܘܠܝܣ ܒܘܬܐ ܥܠ ܡܢ ܡܫܓܘܠܝ ܗܘܐ. ܘܟܚܙܝܢܐ غير ܢܐ ܩܕ ܣܝܬܘ ܒܘ ܣܬܘܕܝܘ ܕܣܘܪܝܐ TV، ܝܥܢܝ ܠܐ ܒܣܝ ܢܩܠܝܐ. ܝܥܢܝ، ܗܪܟܐ ܗܢܝ ܕܘܟܘܡܢܬ̈ܐ ܝܐ ܣܪ̈ܛܬܐ ܕܡܩܕܡܟܘ ܠܝ محكمة إثباتات ܐܘ ܡܕܐ ܕܟܐܡܪ ܗܝܐ. ܗܬܐ ܠܟܘܕ ܝܥܢܝ ܐܝܕܐ ܡܩܕܡܘ ܠܗ، ܒܠܟܐ ܠܐ ܡܩܕܡܘ ܠܗ ܥܠ ܕܠܬ ܗܘܐ ܐܝܣܒܘܬܐ ܐܝܕܢ direct ܩܒܠ ܕܝܕܗ، ܒܣ ܡܚܬܘܠܢ ܐܝܕܐ ܕܠܘܙܡ ܕܡܩܕܡܝܢܐ ܠܗ، ܒܣ ܗܬܐ ܣܪܛܐ ܡܓܒܝ ܟܡܚܘܝܐ، ܝܥܢܝ ܐܘܙܠܡ، ܗܝܫ ܟܡܬܠ ܗܘܐ ܛܘܟܣܐ، ܒܣ ܗܝܐ ܐܬܝ ܠܬܡܐ، ܠܐ ܡܢܟܪ ܠܗ ܕܠܐ ܟܡܬܠ ܗܘܐ ܛܘܟܣܐ، ܐܡܪ ܠܗ ܐܘ ܙܒܢܐ ܠܬ ܗܘܐ ܝܢܐ ܪܝܫܢܐ، ܒܣ ܒܬܪ ܕܐ ܥܢܘ ܕܝ ܣܒܝܢܐ. ܡܘܚܐ ܠܐ ܠܙܡ ܢܚܘܝܢܐ ܗܢܝ، ܒܠܐ ܛܘܐ ܕܡܚܘܐ، ܝܥܢܝ، ܐܝܟܘ ܟܢܘܦܩ، ܒܣܘܪܝܐ ܣܬ ܢܘܦܩ، ܒܣܘܪܝܐ TV ܟܢܘܦܩ، ܒܐܝܟܘ ܕܒܥܬ ܗܝܐ ܟܢܘܦܩ، ܟܡܬܠ أردو. ܛܘܐ ܕܡܚܘܐ ܐܝ mentalitet ܘܐܝ جدية ܕܟܐ ܚܟܘ ܫܘܓܠ ܒܘ ܫܘܬܐܣܐ ܕܟܬܠܗ. ܡܕܘܡܝܢܐ ܐܝ ܢܩܝܐ ܐܘܓܝܢ؟ ܝܠܐ، ܐܝ ܣܪܛܐ ܕܒܬܪ ܡܝܢܐ ܐܝܢܐ ܝܘ. ܗܬܐ ܟܐ ܩܘܪܢܟܘ ܟܠܠ ܣܝܘ. ܗܢܘ ܩܘܪܢ ܗܘܐ ܠܢ ܠܡܘܢܬܠܝ verhoor ܗܝܘ، ܙܢܐ ܡܝܪܘܠܢ. ܝܐ. ܗܬܐ ܡܚܘܐ ܚܕ ܡܝܠܝܘ. ܗܬܐ ܟܐ ܗܢܘܝܐ ܒܘܚܘܢܐ ܕܣܡ ܠܗ ܠܘܣ ܢܓܪܝܕܢ ܥܠ ܐܢܝ arameska demokratiska föreningen، organisationen ܘföreningen، ܟܬ ܗܘܐ ܚܘܕܪܐ ܐܪܡܝܐ ܘܟܬ ܗܘܐ ܛܘܟܣܐ ܐܪܡܝܐ. ܒܘ ܕܦܐ ܟܕ ܐܡܪ ܠܢ ܒܘ ܪܝܫܐ ܟܐ ܡܚܘܢ ܒܬ 88، ܠܓܒܝ ܓܠܐ ܡܫܬܐܣ ܠܗ أردو. ܒܣ ܐܝܢܐ ܩܕ ܟܐ ܡܚܐ ܒܘ ܣܓܠܐ ܒܝ databas ܕܐ ܚܘܕܪܐ ܘܕܐ ܫܘܬܐܣ̈ܐ، ܕܐ ܕܘܟܢ̈ܐ، ܕܐ ܫܪܟ ܕܘ ܣܘܝܕ، handelsregistret، ܟܢܘܦܩ ܠܢ ܐܝ ܫܢܬܐ ܕܐ 93، ܡܫܬܐܣ، ܗܬܐ ܝܗܘܐ. ܒܐ 93 ܡܫܬܐܣ ܡܕܐ ܐܫܡܗ ܚܘܕܪܐ ܐܪܡܝܐ ܕܝܡܘܩܪܛܝܐ ܒܣܘܕܪܬܠܝܐ، ܘܐܦ ܦܪܨܘܦܐ ܗܪܟܐ، ܠܐ ܟܠܙܡ ܩܘܪܝܢ ܐܫܡܝܗ، ܒܣ ܐܝ ܢܡܪܐ ܕܐ ܬܠܬܐ ܓܒܝ ܓܠܐ ܒܢܘܫ ܒܪܝܐ، ܗܢܝ ܡܫܬܐܣ ܚܘܕܪܐ ܐܪܡܝܐ ܒܣܘܕܪܬܠܝܐ. ܒܣ ܐܘ ܚܘܕܪܢܐ ܒܬܪ ܡܕ ܠܣܡ ܠܗ ܦܘܠܚܢܐ ܡܐ 93 ܘܠܬܪ 2016، ܡܩܐ ܟܘܢ 17 ܘ16 ܫܢ̈ܐ، ܠܐ، 7 ܘ16 ܫܢ̈ܐ، ܟܘܢ 23 ܫܢ̈ܐ، ܫܦܥ، ܟܚܙܢ ܦܘܠܚܢܐ ܠܐ ܬܪܟܐ، ܐܝ Bolagsverket، ܐܝ ܚܘܟܬܐ ܕܐ ܫܪܟ ܕܘ ܣܘܝܕ، ܠܚܝܠܐ ܡܠܗܢܐ ܐܘ ܫܘܬܐܣܢܐ ܠܬ ܠܗ ܦܘܠܚܢܐ، ܠܐ ܚܙܐ ܠܗ ܡܕܐ ܡܝܢܐ ܕܡܫܕܪ ܠܗ ܡܕܐ، ܝܥܢܝ ܟܬܒܬܐ ܡܕܐ ܝܐ ܦܘܠܚܢܐ ܕܝܕܗ، ܠܓܐ ܠܗ. ܒܣ ܟܐ ܚܙܝܢܐ ܗܪܟܐ ܣܬܕ 17 ܕܝܣܡܒܪ 2003 ܣܝܡ register، مسجل أردو ܒܘ ܣܘܝܕ ܒSkatteverket، SUSKATT ܒܣ. ܝܥܢܝ ܐܝܕܐ ܒܐ 88 ܡܫܪܐ ܠܗ، ܠܝܬܘ ܡܩܡܬܪ ܒܠܟܐ ܟܬ ܗܘܐ ܟܬܝܒܐ، ܒܣ ܓܒܝܢܐ ܐܘܟܐ ܟܡܚܘܐ، 2003 مسجل ܒSkatteverket، أردو ܓܒܝ ܓܠܐ. ܝܥܢܝ ܗܪܟܐ ܣܬܐ ܟܡܚܘܐ ܡܕܐ ܒܩܡܝܬܐ ܐܝܢܐ ܩܕ ܟܐܡܪ ܒمحكمة، ܐܚܢܐ ܠܬ ܠܢ ܟܠܘܬ، ܫܘܬܐܣܐ ܕܟܐ ܒܚܣܝܐ ܡܐܬܪܐ ܘܡܕܥܐ ܒܙܬ ܩܐ ܕܘ ܥܡܐ ܕܐ، ܟܠܬ ܠܓܢ ܕܐܒܘܩܬ ܠܬ ܠܗ، ܘܗܪܟܐ ܣܬܐ ܟܡܚܘܐ ܐܘ ܫܘܬܐܣܐ ܕܐ، ܐܘ ܛܘܟܣܐ ܕܐ ܕܡܝܟܐ ܗܘܐ، ܗܘܠ ܐܝܗܢܐ ܐܝ دائرة ܣܟܪ ܠܡܐ، ܗܢܐ ܕܡܝܟܐ ܗܘܐ، ܠܝܬܘ ܝܥܢܝ ܦܘܠܚܢܐ. ܘܚܘܕܪܐ، ܐܝ. ܘܚܘܕܪܐ، ܐܝ. ܐܘܟܝ، ܕܙܢ ܐܝ ܣܪܛܐ ܕܒܬܪܐ ܡܢܗ. ܗܪܟܐ. ܗܪܟܐ ܟܘܡܢܐ. ܗܪܟܐ ܗܘܐ ܘܩܬܝܕܢ ܩܐ ܟܡܩܪܘ، ܟܡܩܕܡ ܐܗܢܐ، الطلبيدن ܠܘ ܒܝܬ ܕܝܢܐ. ܒܘ ܝܪܚܐ ܕܐ 12، ܟܡܩܕܡ ܐܚܢܐ ܡܢܘ ܡܢ ܟܘ ܛܠܒܝܢܐ ܘطلبيدن ܟܠܗ، ܡܝܢܝܐ ܘܐܝ ܚܝܪܬܝܕܢ ܥܠ ܦܪܝܫܘܝܬ ܥܠ ܕܐܪܕܘ ܕܟܡܐ ܐܝ ܒܝܬ ܕܝܢܬܐ ܠܬܝܘ ܬܪܝܨܬܐ ܟܐܡܪ ܠܗ ܐܚܢܐ ܟܚܙܝܢܐ ܠܗ ܬܪܝܨܘܝܐ، ܘܥܠ ܕܐܢ ܢܫ̈ܐ ܕܟܘܕܥܝ ܠܗ ܟܠܗ ܒܦܢܝܬܝܕܐ ܝܢܐ ܬܡܐ ܘܡܘܚܐ ܝܥܢܝ، ܗܬܐ ܐܘܟܐ ܟܡܚܘܝܐ. ܝܐ. ܗܪܟܐ ܟܐ ܚܙܝܢܐ ܡܩܡ ܫܕܙܢܐ، ܝܥܢܝ ܠܘ ܒܝܬ ܕܝܢܐ، ܐܝ ܟܬܒܬܐ ܚܪܝܬܐ ܟܡܢܐ، ܐܝ ܟܬܒܬܐ ܚܪܝܬܐ ܡܩܡ ܕܗܘܐ ܐܘ ܒܝܬ ܕܝܢܐ ܪܝܫܘܝܐ، ܓܒܝ ܓܠܐ ܒܫܡܗ ܟܐ ܟܬܒ ܟܬܒܬܐ ܟܡܫܕܪ ܠܗ ܠܘ ܒܝܬ ܕܝܢܐ 16 ܝܘܠܝ 2018. ܒܘ ܩܝܛܐ ܕܫܩܐ ܕܫܦܥ، 16 ܝܘܠܝ، ܐܢܐ ܩܐ ܟܡܚܬ ܗܡ ܐܘ logo ܕܘ ܛܘܟܣܐ ܘܗܡ ܐܫܡܗ. ܡܢ ܟܐܡܪ ܒܟܬܒܬܬܐ، ܟܐܡܪ ܐܚܢܐ ܢܫ̈ܐ ܗܟܪ̈ܐ، ܗܟܪ ܥܒܝܪܝ ܠܘ ܕܦܐ، ܡܐ ܚܬܐ ܐܝ ܟܬܒܬܬܐ ܒܘ ܕܦܐ ܐܝܕܢ ܠܬ ܠܢ ܗܝܟ ܗܫܡܝܢܐ. ܕܐ ܬܪܬܝ ܟܐܡܪ، ܟܐܡܪ ܣܗܪ ܟܐܢܘ ܢܘܫ̈ܐ ܚܒܪ̈ܘܢܐ ܡܥܘܢܐ ܠܝ ܕܟܘܬܒܢܘ ܐܝ ܟܬܒܬܬ̈ܐ، ܠܐ ܟܘܕܥܢܘ ܓܠܒܐ ܣܘܝܕܝ ܛܘܒܘ. ܒܣ ܠܘ ܐܘܢܘ ܘܠܘ ܐܢ ܢܘܫ̈ܐ ܐܩܪ̈ܝܒܐ ܕܚܝܕܘܪܝ ܠܐ ܟܘܕܥܝܢܐ ܐܘ ܐܪܬܝܟܠܢܘ، ܠܐ ܕܥܝܢܐ ܕܦܪܝܬ ܒܘ ܕܦܝܕܢ. ܠܐ ܬܘܐ ܠܢ ܗܫ ܕܢܚܬ ܒܘ ܕܦܘܣܬܐ. ܘܓܪܝܘ ܥܡܝܢܐ ܓܝܪܢܐ ܩܕ ܢܘܫ̈ܐ ܗܟܪ̈ܐ ܕܥܒܝܪܝ ܠܘ ܕܦܝܕܢ ܘܡܐ ܚܬܐ ܡܕܘܢܐ ܬܡܘ ܕܠܐ ܕܥܝܢܐ ܦܐ. ܘܝܕܝܥܘ ܝܘܣܬܐ ܐܪܕܘ ܟܬܠܗ ܚܒܪܘܬܘ ܩܪܘܬܘ ܥܡ ܝܣܪܝܠ، ܘܡܘܚܐ ܟܝܬܘ ܢܘܫ̈ܐ ܓܠܒܐ ܕܟܥܝܩܐ ܡܝܢܝܢܐ، ܘܟܘ ܡܡܛܢ ܡܕܘܢܐ ܟܡܚܬܢܐ ܬܡܘ ܠܫܢ ܕܥܘܫܩܝ ܫܡܝܢܐ ܘܕܡܟܝܒܝ ܠܢ. ܘܗܢ ܡܢܘ ܫܢܝ ܣܬܐ ܟܝܒܐ ܬܘܐ ܐܘ ܓܝܢܩܘܪܬ ܘܗܢܝ ܕܚܝܕܘܪܐ، ܐܘ ܡܕܐ ܕܟܡܬܠ، ܝܥܢܝ، ܐܢܘ ܐܬܘܪ̈ܝܐ ܣܬܐ ܟܦܝܕܘܬܢ ܕܡܚܬܝ ܡܕܘܢܐ ܬܡܘ ܕܠܘ ܡܝܢܢ. ܐܢܐ ܗܬܐ ܠܘ كوميدي، ܝܥܢܝ. ܐܝ، ܗܢܘ ܒܕܝܠܗ ܓܒܝ ܓܠܘ ܟܘܡܪܐ، ܚܩ ܟܬܢܐ ܝܣܪܝܠ ܓܒܪܐ ܒܕܘܟܪ ܐܘ ܚܒܪܘ ܕܝܣܪܝܠ ܐܝ محكمة ܟܕܡ، ܐܘܦ، ܐܢܝ ܡܕܐ ܪܒܘܢܐ. ܐܝ، ܒܣ ܐܪܟܐ ܢܩܐ ܚܪܬܐ ܟܘ ܚܘܙܝܢܐ ܡܕܐ، ܝܥܢܝ، ܐܝ ܕܪܒܘ قالب ܛܪܣ، ܡܐ ܐܚܢܐ ܠܐ ܬܘܐ ܠܢ ܗܫ، ܐܚܢܐ فلان، ܐܚܢܐ ܒܗܘܢ، ܘܟܘܡܪ ܐܚܢܐ ܠܐ ܬܘܐ ܠܢ ܗܫ ܗܪܟܐ، ܒܣ ܐܗܟܪܐ ܗܟܐ ܡܐ ܚܬܐ ܒܝ ܕܦܬܐ ܐܝ ܟܬܒܬܘ. ܐܗܟܪܐ ܡܐ ܚܒܪܘܢܝܕܘܟ ܕܟܬܢܐ ܚܒܪܘܢܘܟ ܒܘ ܛܘܟܘܣܘ ܡܒܪܒܙܐ ܐܝ ܟܬܒܬܬܐ. ܐܝ، ܗܘܟܐ. ܝܥܢܝ، ܡܐ ܗܢܟ ܣܬܐ ܠܐ ܗܟܪܐ ܡܒܪܒܙܢܐ، ܠܐ ܚܒܪܘܢܝܕܘܟ ܡܒܪܒܙܢܐ، ܝܥܢܝ. ܟܘ ܚܘܙܬ، ܗܢܘ ܝܬ ܟܘܡܢܘ ܐܢܐ ܩܐ ܐܘ كوميدي، ܐܝ شطارة ܕܘ ܫܪܩ، ܒܘ ܫܟܠܢܘ ܐܘ ܩܠܘܒܘ ܛܪܘܨܘ ܒܚܫܒܘܢܐ، ܓܘܚܘܟ ܥܠ ܐܝ محكمة، ܓܘܚܘܟ ܥܠ ܐܘ system. ܐܘܟܝ، ܒܝ ܟܬܒܬܬܐ ܕܝܕܗ ܢܩܐ ܚܪܬܐ ܡܓܪܒ ܠܗ ܕܓܘܚܘܟ ܥܠ ܐܘ system، ܒܣ ܡܢ ܗܘܝ، ܡܕܘܡܝܢܐ. ܒܬܪ، ܙܢ ܠܝ ܣܪܛܘ ܚܪܬܘ، ܐܘ ܒܝܬ ܕܝܢܘ ܟܘܒܘܠܗ ܒܘ ܝܪܚܘ ܕ9، 13 ܕ9، ܦܘܣܩܘܢܘ ܡܘ ܒܝܬ ܕܝܢܘ، ܟܡܝ ܐܘ ܥܕܘ ܡܐ ܚܬ ܠܢ deadline ܗܠ 27 ܒܘ ܝܪܚܘ ܕسبتمبر، ܐܘ ܚܕ ܡܢܟܘ ܕܟܬܠܗ ܡܕܐ ܕܘܡܪ، ܒܬܪ ܟܣܘܟܪܝܢܐ ܬܪܥܐ ܓܕܘܬܐ ܐܘ ܝܘܡܐ ܕܘ ܒܝܬ ܕܝܢܘ. ܘܗܪܟܐ، ܒܝ ܚܪܝܬܐ ܕسبتمبر، 30 ܒܘ ܝܪܚܘ، ܡܚܣܐ ܚܘܠܝ ܝܣܪܝܠ ܒܡܟܘ ܒܐܠܡܢܝܐ. ܘܒܝܬ ܕܝܢܘ ܡܐ ܚܬܘܐ ܐܘ ܙܒܢܝܕܐ ܕܗܘܐ 5 ܒܘ ܝܪܚܘ ܕܐܘܟܬܘܒܪ. ܚܘܠܝ 3 ܒܘ ܝܪܚܘ، ܝܘܡܐ ܕܐܪܒܥܘ ܣܝܡܘ ܥܘܦܘܝܕܐ ܒܐܘܣܒܘܪܓ، ܠܐ ܩܕܢܘ ܕܙܝܢܘ ܠܗ ܡܝܦܘܬܐ ܕܝ محكمة ܕܓܣܡܢܘ ܥܡ ܐܪܕܘ ܓܒܝ ܓܠܘ. ܝܥܢܝ ܗܬܐ ܣܬܐ ܡܕܐ ܡܟܘܠܐ ܠܝ ܡܕܐ ܦܪܝܫܘܝܬ ܥܠ ܕܗܘܐ ܠܗ ܠܝ ܘܠܝܬܘ ܡܐ ܚܬܘܐ ܠܗ ܒܝ وصية ܐܘܢܘ ܕܡܛܟܣܢܘ ܐܘ ܥܘܦܘܝܕܐ. ܠܐ ܩܕܢܘ ܕܙܝܢܘ ܡܝܦܘܬܐ ܕܝ محكمܬܐ. ܗܬܐ ܣܬܐ ܐܘ كرونولوجية ܐܝܕܐ ܕܦܝܫܝܢܐ، ܗܢܘ ܟܝܒܢ ܐܘ ܥܕܘ ܕܡܝܢܐ ܠܗ. ܕܡܕܘܡܝܢܐ. ܕܡܕܘܡܝܢܐ ܒܬܪ ܠܘ ܐܬܝ، ܟܠ ܚܕ ܡܩܕܡ ܠܗ، ܗܢܘ ܐܢܐ ܩܐ ܐܘ ܗܢܘܝܘ، ܐܘ قرارܝܘ. ܐܙܢܘ 5 ܒܘ ܝܪܚܘ ܕܐܘܟܬܘܒܪ ܝܬܝܒܝܢܐ ܣܡܠܢ ܐܘ ܒܝܬ ܕܝܢܘ ܪܫܘܝܘ، ܐܬܝ ܠܗ ܬܪܝ ܬܪܓܡܢ̈ܐ ܐܢܐ ܩܡ ܛܠܥ ܠܓܒܝ ܓܠܘ، ܐܬܪܝ ܣܬܐ ܟܘܕܥܢܢܐ. ܥܠܝܡܐ ܠܬܢܐ ܒܘ ܓܒܘ ܐܬܘܪܘܝܐ، ܒܣ ܟܬܠܢ ܫܬܓܠܝܐ ܒܣܡܬܘ ܚܒܪܘܢܐ ܝܢܐ، ܝܥܢܝ. ܣܡ ܚܫܘܢ ܗܬܐ ܓܝܪܚܘ ܝܘܡܘ ܟܡܝܠܘ، ܓܒܛܠܝ ܐܬܪܝ، ܚܕ ܡܢܗ ܓܕ ܡܕܘܡ، ܓܕ ܝܘܬ ܘܚܪܢܘ ܓܕ ܡܘܝܕ ܐܬܬܘ ܓܕ ܡܕܘܡ. ܡܝܩܡ ܕܥܒܪܝܢܐ ܠܘ ܒܝܬ ܕܝܢܘ، ܠܘ صالون ܕܝ محكمة. ܗܘܢܘ ܡܠܟ ܠܝ ܝܘܚܐ ܟܡܘ ܝܪܚܐ، ܗܠܐ ܫܒܩܘܢܘ، ܡܠܟ ܠܝ ܟܡܘ ܡܬܪܘܬ ܬܡܘ، ܟܫܘܡܥܢܘ ܟܠܐ ܓܒܝ ܓܠܘ ܟܘܡܪܐ ܠܬܪܝ ܬܪܓܡܢܝܢ ܟܘܡܪ، شو هي ܟܘܬܘ ܥܠܝܢܐ ܘܓܡܘܚܐ ܒܝܢܐ ܘܡܘܚܐ ܒܘ ܐܣܥܕ ܘܡܘܚܐ ܒܘ ܕܝܪܘܝܘ ܘܡܘܚܐ ܒܘ ܠܘ ܟܘܕܥܢܐ ܡܢ فلان ܓܡܠܝܬܘ، ܒܣ ܐܚܢܐ ܕܟܬܒܝܢܐ ܥܠܗ ܠܘ ܓܡܠܝܬܘ، ܩܝ ܟܘ ܡܕܢܘ. ܟܡܐ ܚܡܪܐ ܠܗ ܠܬܝܘ عيبܘ، ܝܥܢܝ ܡܢܝܬܐ، ܘܡܕ ܕܟܬܘܟܘ فلان ܟܠܗ، ܩܪܐ ܠܗ ܐܘ ܘܪܩܐ ܠܐ ܬܪܓܡܢܝܢ، ܘܡܕ ܕܟܬܘܟܘ عيبܘ، ܩܝ ܟܬܘܟܘ ܟܘܡܪ. ܩܝ هي ܟܚܘܝܩ ܠܗ ܕܡܘܚܐ ܒܚܒܪܘܢܝܕܢ، ܐܣܥܕ ܐܣܥܕ ܘܒܕܝܪܘܝܘ ܝܘܩܢ ܕܡܘܪܘܓܝܢ ܘܚܪܢܘ فلان، ܒܣ ܐܚܢܐ ܠܐ ܟܚܘܝܩ ܠܢ. ܗܬܐ ܫܡܥܢܘ ܠܐ ܪܘܠ ܡܘ ܒܝܬ ܕܝܢܘ. ܒܣ ܟܘ ܥܒܪ ܠܘܓܠ، ܟܘ ܣܘܝܡ ܪܘܚܐ ܟܠܘܢܘܝܬ ܠܬܠܗ ܗܫ ܠܐ ܟܘܕܥ ܠܘ ܡܝ ܟܘ ܢܚܝܬܝ ܟܬܒܬܬܐ، ܠܘ ܠܡܢ ܡܢܚܬܘ ܠܗ، ܡܘ ܓܘܓܠ ܢܚܝܬܘ، ܗܟܪܐ ܥܒܝܪܝ ܢܘܫ̈ܐ ܟܘ ܣܘܝܡ ܪܘܚܐ ܟܡܕܘܡ ܐܘ ܚܛܘܛܘ. ܘܟܘܒܐ ܟܘ ܣܘܗܬ ܣܬܐ تحت ܕإيمان ܟܝܘܡܐ، ܐܝܢܐ ܩܕ ܟܣܘܗܬ، ܟܡܚܬܝ كاميرا ܕܘ فيديو، ܐܘܢܘ ܣܬܐ ܗܘܝܐ ܣܬܐ ܣܗܕ ܠܢ تحت إيمان ܝܥܢܝ. ܘܐܘܢܘ ܡܛܝܘܐ ܠܝ ܣܘܗܕܐ ܣܬܐ، ܗܐ ܥܠܝܡܘ ܡܛܐ ܠܢ ܣܘܗܕܘ ܕܩܪܐ ܠܗ، ܣܗܕ ܠܗ ܬܡܘ، ܡܠܗ ܐܘܢܘ ܩܪܐ ܠܝ ܟܬܒܬܬܐ، ܝܘܡܐ ܬܪܝ ܒܬܪ ܡܕܢܚܝܬܘ، ܘܢܘܫ̈ܐ ܦܠܝܓܐ ܠܗ ܒܘ Facebook، ܡܘܚܐ ܩܪܝܘ ܠܝ، ܘحتى ܡܪ ܠܝ ܠܐ ܢܘܫܢܟ ܣܬܐ عيبܘ ܟܬܒܬܬܐ ܡܩܝܡ ܠܗ، ܝܥܢܝ عيبܘ ܕܦܪܣܝܬܘ ܚܕ ܡܕܐ ܣܬܐ، ܡܬܒܬ ܠܗ ܕܢܚܝܬܘ ܟܬܒܬܬܐ ܬܡܘ. ܒܣ ܥܠܘ ܣܘܗܕܝܕܝ ܕܡܡܛܐ ܠܝ ܐܘܢܘ، ܡܚܘܐ ܕܝܣܐ ܐܝ mentalité، ܗܬܐ ܐܘܚܐ ܐܝ ܢܬܢܬܬܐ ܟܝܒܢ ܕܡܝܢܐ ܗܪܟܐ ܥܓܩܬܘ ܢܬܢܬܘ ܕܫܚܨܬܐ ܐܘܚܐ، ܟܘܬܐ ܘܕܘܪܘ ܠܓܒܝ ܓܠܘ ܟܡܝ ܗܬ ܟܒܥܬ ܡܫܝܠܬ ܡܕܐ ܡܘ ܣܘܗܕܘ، ܟܐܡܪ ܠܐ، ܟܬܠܝ ܚܡܐ ܕܡܫܢܐ ܡܢܝܘ. ܟܐܡܪ، ܐܘܥܕܐ ܗܬ ܣܘܪܝܝܐ ܗܬ ܘܠܐ ܐܫܘܪܝ ܗܬ؟ ترجمان ܟܐܡܪ ܠܘܟ ܐܕܘ ܣܘܪܝܢܐ ܠܪ ܐܣܝܪܝ ܝܪ؟ ܐܡܪܘ ܐܢܐ ܝܘܝ ܐܣܝܪܝ ܝܪ. ܘܡܢ علاقة ܟܬܠܗ ܒܡܚܟܡܐ؟ ܠܬܠܗ ܗܝܟ علاقة ܬܡܐ. ܠܟ ܘܕܥ ܡܢ ܡܫܐ ܠܗ، ܕܐܡܪ ܠܗ ܗܬ ܐܘܥܕܐ ܣܘܪܝܝܐ ܗܬ ܘܠܐ ܐܫܘܪܝ ܗܬ. ܝܥܢܝ، ܗܘܟܐ ܗܢܘ ܡܕܐ ܕܩܕܪ ܕܣܘܐ confrontation ܘܣܗܕܐ ܕܝ. ܟܘܒܚ ܣܘܝܡ ܠܗ ܩܠܐ ܕܘܫܡܐ. ܠܬܠܗ علاقة ܘܫܡܐ، ܝܥܢܝ، ܝܐ. ܗܘܟܐ. ܘܬܡܐ ܣܬܐ ܟܐܡܪ ܡܕܐ، ܟܐܡܪ ܐܝ ܡܣܠܬܐ ܕܝܣܪܝܠ ܕܝܣܟ ܡܡܛܠܢܝܘ ܠܚܠܘ ܒܣܗܕܘܬܐ ܕܝ. ܟܐܡܪ ܐܘ ܚܘܪܝܕܢ ܪܘܢܝ ܕܘܡܝܬ، ܡܚܐ ܒܣܝܥܬܬܐ ܗܘܐ، ܘܒܘ protocol ܕܡܚܘܐ ܠܗ ܬܡܐ ܕܡܠܗ، ܐܢܐ ܠܦܫܘܢ ܪܫܘܢܐ، ܡܚܬܘܐ ܠܗ ܗܢܘ ܪܘܢܝ ܕܘܡܝܬ ܐܘ ܪܫܐ ܕܘ ܛܘܟܣܐ ܐܘܪܡܝܐ، ܒܝܘ ܡܢܟ ܕܦܪܝܣܐ ܟܬܒܬܘ. ܟܐܡܪ ܐܘܥܕܐ ܚܘܪܝܕܢ ܟܠܗ ܒܒܝܪܘܬ ܙܒܝܛܐ، ܘܟܝܬ ܩܢܛܐ ܕܘܟܠ 15 ܫܢ̈ܐ ܚܒܫܝܐ، ܫܟܝܠܗ ܒܘ حبس، ܟܡܝܠܗ ܗܬ ܓܘܫܘܫܐ ܕܝܣܪܝܠ ܗܬܘ ܛܘܟܣܬܟܘ ܓܥܘܝܐ ܕܥܡ ܝܣܪܝܠ، ܕܝܣܢ ܦܩܠܗ ܡܣܠܐ ܕܝܣܪܝܠ ܬܡܐ. ܘܗܬܐ ܟܘܕ ܥܢܐ ܩܝܡܝ ܪܘܠܗ ܬܡܐ، ܟܡ ܡܢܝܠܗ ܝܥܢܝ، ܩܕܡ ܠܗ ܬܡܐ، ܐܚܢܐ ܐܝ ܣܒܘܬܐ ܕܢ ܗܘܟܐ ܝܘ، ܝܥܢܝ، ܐܒܥ ܐܝ ܟܬܒܬܐ ܕܝ ܘܡܕܐ ܕܐܒܥ ܕܡܝܩܢ ܕܡܠܢ، ܟܘܒܥ ܕܡܡܛܐ ܬܡܐ ܣܬܐ ܠܒܠܐ ܕܝ محكمة، ܐܚܢܐ ܥ حق ܟܥܘܢܝܕܢ ܥܡ ܝܣܪܝܠ، ܟܚܘܙܝܬܘ ܕܘܟܠܝܢܐ 15 ܫܢ̈ܐ ܚܒܣܬܐ، ܕܙܠܗ ܣܘܥܪܘܬܐ ܠܒܝܪܘܬ، ܒܬܪ ܕܐܬܝܢܐ ܡܢ ܗܘܝ ܡܘ. ܟܕ ܡܪܠܝ ܗܬܐ ܕܘ ܚܘܠ ܝܣܪܝܠ ܡܝܪܘܠܝ ܠܩܕܢܐ ܕܙܝܢܘ. ܘܐܘܥܕܐ ܥܒܝܪܝܬܝ ܠܡܚܟܡܐ، ܒܡܚܟܡܐ. ܡܕܦܥ ܠܗ ܥܠ ܪܘܚܗ، ܘܡܫܐ ܠܗ ܐܫܝܐ ܠܝܕܗ، ܘܣܝܡܘ ܐܝ محكمة. ܗܘܝ ܟܡܐ ܐܝ ܬܘܝܘܬܐ ܕܝ محكمة، لازم غلبة ܝܐ ܠܐ، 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 ܒܕܢܐ ܟܡܠܬܐ ܒܬܪ ܬܠܬ ܫܥ̈ܐ ܚܠܝܨܐ. ܠܐ لازم ܕܡܟܡܠܝܢܐ ܘܠܒܬܪ ܡܐ ܦܠܓܐ ܕܝܘܡ ܣܬܐ. ܡܝ ܫܥܬܐ 19 ܪܝܬܐ ܘܠܝ ܥܪܝܬܐ ܒ11 ܡܕܐ، ܘ11 ܦܠܓܐ ܬܝܡܐ. ܟܬܝܘ غلبة ܝܥܢܝ ܩܪܚܬܘ ܗܘܐ، ܩܪܚܬܘ ܗܘܐ، ܒܣ ܐܝ ܗܢܐ، ܐܝ ܕܝܘܢܝܬܐ ܘܗܢܟ ܬܡܐ مجربة ܕܘܒܠܗ فرصة ܘܙܕ ܩܝܕܐ ܟܠܗ. ܐܘ ܕܝܢܐ ܐܘ حكم ܢܦܩ ܗܢܘ ܝܘ، ܒܝ ܣܪܛܐ ܕܟܚܘܙܝܢܐ ܝܘ، ܢܦܩ 19 ܒܘ ܝܪܚܐ ܕܐܟܬܘܒܪ. ܡܪܘܐ ܠܗ، 19 ܒܘ ܝܪܚܐ، معدل 14 ܝܘܡܐ، ܓܢܦܩ ܐܘ ܕܝܢܐ. ܒܘ ܕܝܢܐ، ܒܘ ܕܝܢܐ ܟܘܟܬܒܝ ܬܠܬ ܢܘܩܛܬ̈ܐ ܩܡܘܝܐ. ܐܝ ܩܡܝܬܐ، ܟܐܡܪ، Arameeska demokratiska organisation ܒܘ ܣܘܝܕ، ܓܕܒܐ ܟܚܟܡܝܢܐ ܠܗ ܕܒܐ 25000 ܩܪ̈ܘܢܐ ܐܘܓܝܢ ܩܘܪܬ ܘܠܝ، ܘܗܢܟ ܘܝܪܢ ܬܬܐ، ܡܐ 9 ܒܘ ܝܪܚܐ ܕ10 ܘܗܠ ܕܘ ܝܘܡܐ ܕܡܬܦܘܥܝ ܝܪܐ ܒܝܬܐ ܝܪܢ ܬܬܐ، ܟܕ ܡܗܠܟܘ. ܗܬܐ ܐܝ جزا ܕܝ ܚܩܪܐ. ܗܬܐ ܐܝ جزا ܕܘ ܦܪܬܠ ܝܘ. ܘܗܢܐ ܟܠܗ ܐܘ ܦܪܫܓܢܐ ܚܩ ܦܪܬܠ، ܝܥܢܝ افتراء، ܚܟܝܡܝ على الافتراء. ܕܬܪܬܐ، ܟܬܘܒܐ ܝܠܢ ܣܬܐ ܟܝܬ ܗܘܐ ܥܝܘܕܐ ܒܘ ܣܘܝܕ ܡܝܩܡ ܐܝܢܐ ܩܕ ܐܘܚܕ ܕܡܚܟܡ ܘܩܪܪܢܐ ܕܝ محكمة ܡܦܪܣ ܒܡܓܠܬܐ ܪܒܬܐ ܕܘ ܣܘܝܕ، ܡܝܩܡ ܠܬ ܗܘܐ internet ܘܡܝܕܘܢܐ ܦܠܢ، ܟܝܬܘ ܐܝܥܕܐ ܝܘ، ܡܚܬܘܐ ܗܝ ܣܬܐ، ܒܣ ܐܚܢܐ ܡܪܘܐ ܝܠܢ ܐܝܢܐ ܩܠܐ ܕܘ ܗܢܘ، ܕܝ ܚܪܝܬܐ ܕܟܘܡܫܓܠ ܘܣܢܝܓܪܘ ܒܡܠܬܐ ܕܝ ܚܪܝܬܐ ܡܪܠܗ، ܝܥܢܝ ܗܬܐ ܕܡܝܬܘ، ܘܠܘ ܣܬܐ ܠܟ ܦܪܩܘܡܐ ܓܒܢܐ، ܕܡܝܬܘ ܠܘ ܣܬܐ ܠܟ ܡܗܡܠܢ ܥܠ ܕܟܝܒܐ ܕܡܦܪܘܣܐ ܒܡܓܠܬܐ ܕܘܟܬܢܝܬܐ ܕܣܬܘܟܗܘܠܡ ܪܒܬܐ، ܗܢܝ ܡܝܬ ܐܝܐ، ܒܡܢ ܫܡܝܐ، ܝܥܢܝ ܟܝܒܐ ܒܗܘܟܐ ܣܬܐ، ܝܥܢܝ ܓܒܢܐ ܠܟ ܡܗܡ غلبة. ܗܝ ܐܡܪܗ ܠܟ ܠܘܙܡ ܡܦܪܘܣܐ ܒܡܓܠܬܐ ܐܘ ܩܪܪܢܐ ܕܝ محكمة، ܠܟ ܠܘܙܡ ܐܘ ܕܝܢܐ ܕܡܦܪܣ ܒܡܓܠܬܐ ܪܒܬܐ ܒܘ ܣܘܝܕ. ܗܝ ܕܬܪܝ. ܕܬܠܬܐ، ܟܠܘܙܡ ܐܘ ܛܘܟܣܐ ܐܘܪܡܝܐ ܕܝܡܘܩܪܛܝܐ ܕܘܦܥ ܚܩ ܕܐ مصاريف ܕܘ ܣܢܝܓܪܝܕܝ ܘܗܪܟܐ ܡܚܬܢܗ، ܟܝܒܢ ܕܡܝܢܐ ܐܘ ܣܢܝܓܪܝܕܝ ܠܡܕ ܠܗ غلبة ܙܘܙ̈ܐ ܡܝܢܝ، ܝܥܢܝ normal، ܓܕ ܡܘܕ ܗܘܐ ܕܥܘܐ ܗܘܟܐ ܚܕܪ 100000 ܩܪ̈ܘܢܐ، ܟܦܝܠܗ ܕܡܘܕ ܗܘܐ، ܒܣ ܣܡ ܠܗ ܒܘ ܦܠܓܐ، ܚܕܪ ܕܘ ܦܠܓܐ ܡܕܐ ܣܡ ܠܗ ܠܝܘ، ܕܟܬܝܘ ܒܪܢܫܐ، ܝܥܢܝ ܠܬܝܘ ܙܠܡ طماع. ܗܢܝ ܣܬܐ ܟܠܘܙܡ ܐܘ ܛܘܟܣܐ ܐܘܪܡܝܐ ܕܘܦܥܗ ܐܠܝ. ܟܠܗ ܥܡ ܚܕܘܕܐ ܐܕܝܘܡ ܟܘܢ ܚܕܪ 8000 ܘܝܪܢ ܬܬܐ ܘܦܝܙܬܐ ܟܘ ܫܘܓܠ. ܗܢܘ ܐܘ ܪܫܐ ܕܘ ܕܘܡܝܐ. ܐܢܐ ܩܐ ܟܘܟܬܒܝ ܣܬܐ ܒܩܡܝܬܐ. ܘܡܢ ܣܒܒܐ ܟܡܚܘܢ ܠܘܗܢܐ. ܟܡܝܠܗ ܕܘܡ ܚܝܠ ܗܘ ܟܕܘܬܝܢܐ ܠܗ، ܩܘܪܝܢܐ ܠܗ. ܒܩܡܝܬܐ ܟܡܚܘܢ ܐܘ background، ܐܝ ܒܣܬܪܘܝܬܐ ܘܥܡܢܐ ܗܘܟܐ ܝܘ ܟܬܠܗ ܦܠܝܓܘܬܐ ܘܗܢ ܟܡܝܘ ܐܬܘܪ̈ܝܐ ܗܢ ܐܘܪܡܝܐ ܘܗܘܟܐ ܟܝܟܐ ܟܪܝܘ غلبة ܠܟܘܕܥܝ ܐܝ ܕܥܬܐ. ܗܢ ܡܝܢܐ ܠܬܝܘ ܬܪܝܣܬܐ ܣܬܐ ܒܣ ܓܡܠܝܬܐ. ܕܬܪܬܐ ܟܒܥܝ ܟܘܟܬܒܝ ܐܘܢܐ ܡܢ ܛܠܒ ܠܝ ܘܟܘܡܚܬܝ ܐܢ ܢܘܩܛܬܢܐ ܕܡܪܘܐ ܝܠܢ ܠܘ ܣܢܝܓܪܝܕܝ ܕܟܬܘܒܐ ܠܗ ܒܟܬܒܬܐ ܩܡܝܬܐ ܟܡܚܬܝ ܟܠܗ ܬܡܐ. ܟܡܝ ܗܢܝ ܗܘܟܐ ܡܚܬܝ ܠܗ ܐܢ ܢܘܩܛܬܢܝ. ܘܟܘܡܚܬܝ ܣܬܐ ܢܘ ܐܪܕܘ ܟܘܡܢܟܪܐ مسائل ܐܢܝ ܟܠܗ ܘܟܘܡܪ ܡܘ ܓܘܓܠ ܡܝܕܘ ܘܐܚܢܐ ܠܟܘܕܥܝܢܐ ܒܘ ܫܟܠܢܐ. ܟܝܬܘ ܣܬܐ ܢܘܩܛܐ ܫܡܐ personuppgiftslagen. ܐܝܢܐ ܩܐ ܕܘܟܪܐ ܕܐܫܡܐ ܕشخص ܕܥܘܟܩܐ ܕܐܫܡܐ، ܐܘ ܩܢܘܢܐ ܕܝ ܩܢܘܡܝܐ، ܕܝ ܦܪܨܘܦܝܘܬܐ، ܟܬܘܪܬ ܠܗ، ܝܥܢܝ ܟܡܕܥܐ ܕشخص ܐܫܡܐ ܕܠܝܬ ܠܗ معنى، ܝܥܢܝ ܐܘ ܥܘܟܩܐ ܕܐܫܡܐ، ܗܘܣܬܐ، ܐܝܗܢܐ، ܒܬܪ ܟܝܬܘ ܒܘ سبب ܕܟܡܚܘܝ، ܐܝܢܐ ܡܢܗ ܥܠ förtal، ܘܐܝܢܐ ܡܢܗ ܥܠ personuppgiftslagen، ܝܥܢܝ. ܟܝܬܘ. ܐܢܐ ܩܐ ܐܝ محكمة ܟܘܟܬܒܐ domicil، ܝܥܢܝ ܥܝܠܘܬܐ ܕܘ ܩܪܪܢܐ ܡܢܗ. ܟܡܝ ܒܝ ܩܡܝܬܐ ܐܝ ܟܬܒܬܬܐ ܢܚܝܬܐ ܒ-arameiska.se. ܐܟܕܘܝܐ ܕܢܚܝܬܐ ܬܡܐ. ܐܝ ܟܐܡܪ ܐܘ ܒܘܚܢܐ ܕܣܡܠܢ، ܡܚܘܐ ܠܗ ܕܐܘ ܐܪܬܝܟܠܢܐ ܕܟܬܝܘ ܐܫܡܐ ܢܨܝܪ ܦܣܝܟܘܦܬ، ܢܚܬ frist ܒ-arameiska.se، 20 ܒܘ ܝܪܚܐ ܕ7، 2017، ܘحتى link، ܪܘܣܘܩܐ ܠܘ ܡܢܐ frist ܒܘ Facebook ܐܘ ܝܘܡܐ ܕܒܬܪ ܡܝܢܗ، ܘܗܬܐ ܡܐܟܕܘܣܬܐ، ܡܘ ܡܕܐ ܕܟܐܡܪ، إنه ܗܬܐ ܟܡܐܟܕܘ إنه ܗܬܐ förtal ܝܘ ܡܩܒܠ ܕܐܘܓܝܢ ܩܘܪܬ، ܐܘ ܡܕܐ ܕܟܝܬܘ ܒܘ ܐܪܬܝܟܠ. ܕܬܪܝ ܟܐܡܪ är du ansvarig för publiceringen. ܐܘ ܛܘܟܣܐ ܐܪܡܝܐ مسؤول ܡܫܠܘ ܥܠ ܐܘ ܦܪܣܢܐ. ܝܥܢܝ ܐܘ ܓܒܝ ܓܠܘ ܘܐܝܠܗܢ، ܐܝܕܝܢ ܘܣܢܝܓܪܝܕܐ ܗܢܝ ܡܪܝ ܐܚܢܐ ܠܝܬܠܢ علاقة، ܘܒܝܬ ܕܝܢܐ ܠܟ ܙܘܢ ܗܬܐ. ܟܐܡܪ ܗܢܟܢܐ ܡܫܠܐ ܥܠ ܐܘ ܡܕܢܐ، ܦܪܝܣܐ ܒܘ ܕܦܬܐ، ܘܦܪܝܫܐܝܬ ܥܠ ܕܚܕ ܡܐ شخصܬ ܕܦܪܣ ܠܗ ܐܘ ܡܕܢܐ ܦܠܓ ܠܗ ܒܘ Facebook، ܝܬܝ ܗܘܐ ܒܣܝܥܬܐ ܝܘ. ܥܠ ܕܗܝ ܐܬܝ ܠܗ ܫܘܐܠܐ، ܡܚܘ ܢܨܪ ܛܘܬܢܝ ܕܡܚܘܝܐ ܠܢ ܒܩܡܝܬܐ، ܬܢܐ، ܒܪܝܡܘ ܘ، ܐܪܡ ܒܪܝܡܘ. ܐܪܡ ܒܪܝܡܘ ܘܡܪܕ ܦܢܘ ܗܢܝ فلان ܡܪܗ ܗܢܝ ܟܘܕܥܬ ܠܗ، ܡܪܗ ܐܝ ܗܢܘ ܐܪܡ ܒܪܝܡܘ ܟܘܟܘܬܘ ܒܘ ܕܦܝܕܢ ܟܢܩܐ، ܚܕ ܡܟܬܘ ܪܫܐ ܐܝܕܢ ܝܘ. ܘܗܢܘ ܡܪܕ ܦܢܘ ܡܪܗ، ܗܢܘ ܡܪܕ ܦܢܘ ܘܒܣܝܥܬܐ ܐܝܕܢ ܝܘ. ܡܐ ܗܕܡ̈ܐ ܕܣܝܥܬܐ ܝܘ. ܝܥܢܝ ܬܡܐ ܟܡܝ ܒܬܪ ܡܕ ܚܕ ܡܐ ܗܕܡ̈ܐ ܕܣܝܥܬܐ ܦܠܓ ܠܗ، ܐܕܥܝ ܗܘܐ ܒܘ ܡܕܢܐ ܘܗܢܟ ܡܫܠܐ ܢܐ ܐܥܠܗ. ܘܟܡܝ ܗܪ ܟܣܬܐ ܩܝܘ، ܐܘ ܡܕܐ ܕܟܬܝܘ förtal، ܟܘܟܬܒܝ ܒܪܘܝܚܐ ܗܪܟܐ ܩܝܘ ܗܢܘ حقارة förtal ܝܘ. ܘܟܡܝ ܣܬܐ är du مجبور ܝܐ ܕܘܒܐ skadestånd جرم، ܘܡܘܚܟܘ ܚܘܟܡܝܢܢ ܢܐ ܕܐܘܒܢ ܐܘ ܡܢܝܢܢܐ، ܘܬܘܪܣܬܐ ܐܘ ܩܢܘܢܐ ܕ-personuppgiftslagen، ܐܝ ܡܘܕܥܢܘܬܐ ܦܪܨܘܦܝܬܐ ܩܢܘܡܝܬܐ ܕܘ ܦܪܨܘܦܐ ܟܬܘܪܝ ܠܗ. ܘܐܘ ܝܪܘܝܕܐ ܟܘ ܕܘܟܪܝ ܗܪܟܐ ܟܐܡܪ ܐܘ ܝܪܘܐ ܕܗܘܚܐ، جرم ܡܢܝ ܕܙܘܙ̈ܐ، ܐܝ ܟܡܘܝܬܐ ܕܙܘܙ̈ܐ، normal، ܒܡܕܢ̈ܐ ܚܢܝ، ܟܘܢ ܒܝܢ ܠ5000 ܘܐܚܪܢܐ ܟܬܘܝܐ 3000، ܝܥܢܝ ܟܕܘܢ 7، 8000 ܩܪ̈ܘܢܐ، شابلون ܟܡܝ ܬܗܘܐ، ܒܣ ܒܬܪ ܡܕ ܗܢܝ ܐܘ ܡܕܐ ܕܡܪܗ ܝܐ ܩܘܪܬ ܪܡܘܚܝܘ، ܘܥܓܩܐ ܐܫܡܐ ܙܕ ܡܘ ܡܕܐ ܕܚܩܘܕܪ ܡܩܒܠܐ، ܟܘ ܡܥܠܝܢܐ ܠܗ ܗܬܐ 10000 ܥܠ ܕܬܘܪܐ ܐܘ ܩܢܘܢܐ ܕܘ ܐܫܡܐ، ܘ15000 förtal، افتراء، ܟܘܢ 25000 ܩܪ̈ܘܢܐ، ܘܐܡ مصاريف ܕܟܘܛܠܒ ܐܘ أوقات ܕܐܘܓܝܢ ܩܘܪܬ ܕܟܘܛܠܒ ܐܗܐ مصاريف ܐܝܕܐ ܗܢܝ ܒܝܕܘܟܬܘܢܐ ܠܝܬܢܐ ܓܠܒܐ، ܟܘ ܚܘܙܝܢܢܐ معقول ܢܐ. ܘܒܬܪ ܬܡܐ ܟܡܝ ܐܝܕܪ ܒܘ ܚܟܝܒܐ ܡܥܠܐ ܐܘ ܒܝܬ ܕܝܢܐ ܐܘ ܩܪܪܢܐ ܠܘ ܒܝܬ ܕܝܢܐ ܕܠܐ ܠܥܠܬܪ. ܝܥܢܝ ܠܘ ܓܪܢ ܕܟܐ ܝܠܗ ܕܘ ܣܘܝܬ ܚܪܬ ܥܠܐ ܟܘ ܩܛܥܝ ܠܗ ܕܝܢܐ حكم ܝܩܘܪܐ، ܝܥܢܝ، ܝܩܪ ܡܘ ܡܕܐ ܕܟܬܝܘ normal ܠܘܚܐ ܡܕܢ̈ܐ، ܝܥܢܝ ܒܘ ܣܘܝܕ ܥܘܕܘ ܒܐܡܪܝܟܐ، ܚܕ ܝܩܕ ܒܘ McDonald's، ܒܩܚܘܬܐ ܪܬܚܬܐ ܗܘܐ، ܟܘܕܥܢ ܡܕܠܗ ܙܘܙ̈ܐ ܪܒܐ. ܒܘ ܣܘܝܕ ܙܘܙ̈ܐ ܪܒܐ ܒܘ skadestånd ܐܢܐ ܠܝܬܘ ܓܠܒܐ ܡܝܬܘ ܝܘܚܐ ܕܥܘܐ. ܥܡ ܡܬܐ ܟܠܗ ܟܡܝ ܗܬܐ ܟܚܘܙܝܢܐ ܠܗ ܕܟܬܘܐ ܝܩܘܪܬܪ. ܝܐ، ܡܝܕܐ ܕܟܬܘܐ ܝܩܘܪܬܐ، حقارة، ܥܓܝܩܐ، ܦܝܣܢ ܝܥܢܝ، ܘܗܬܐ ܡܐܬܪ ܠܗ ܥܠ ܐܝ محكمة ܣܬܐ. ܚܕ ܡܕܐ ܕܡܝܢܐ ܒܣܘܕܘܬܐ ܕܝ ܡܫܝܠܗ إنه ܡܢܝܘ معنى ܕܟܘܟܬܒܝ ܗܪܟܐ ܟܡܝ ܡܚܠܩܐ ܠܘܟ ܡܐ ܥܕܬܘܬܐ ܘܡܐ ܚܘܕܪܐ ܘܡܐ ܚܘܝܘܕܐ ܡܐ ܫܘܬܘܣܐ ܕܘ ܥܡܐ، ܡܘܠܝ ܐܘ ܚܕ ܕܡܚܠܩ ܬܡܐ، ܝܥܢܝ ܡܥܢܬܐ ܣܡܠܝ ܚܛܝܬܐ ܪܒܬܐ ܓܠܒܐ، حتى ܝܥܢܝ ܕܡܚܠܩ ܡܢ ܬܡܐ ܟܘ ܡܣܘܡܬ إزالة ܡܘ ܥܡܐ، ܟܘ ܡܬܚܪܡܬ ܡܘ ܥܡܐ. ܝܥܢܝ ولو ܦܬܝܚܐ ܠܡܝ ܝܠܗ، ܝܥܢܝ ܢܩܐ ܚܛܝܬܐ ܚܕ ܚܡܝ ܢܟܦܐ ܒܐ، ܝܥܢܝ ܕܟܬܘܐ ܥܝܒܘ ܡܕܐ ܓܠܒܐ ܥܝܒܘ ܪܒܐ ܣܡܠܗ ܕܗܘܚܐ ܒܘܫ ܟܠܢܐ ܟܘ ܡܬܟܡ ܝܥܢܝ ܝܣܪ ܛܝܒܐ. ܗܢ ܡܐ نقطة ܕܟܡܝܢ ܡܚܠܩܐ ܟܠ ܕܘܟܬܐ، ܗܬܐ ܣܬܐ ܡܕܐ ܬܗܡܐ ܪܒܬܐ ܝܘ. ܘܣܘܗܕܐ ܕܝ ܣܬܐ ܡܠܝܢܐ ܩܕ ܚܡܝ ܚܠܩ ܟܘ isolerad ܡܘ ܥܡܐ. ܒܬܪ ܗܢܟ ܐܙܢ ܡܥܠܠܗ ܗܬܐ ܠܘ ܒܝܬ ܕܝܢܐ ܕܬܪܝ ܕܘ ܒܘܓܘܢܐ. ܝܥܢܝ ܥܘܕܘ ܐܘ حكم ܩܡܝܐ ܩܛܝܥܐ ܥܠܗ خاسر ܘܒܢܘܩܙܐ ܟܠܗ تقريبا ܟܝ ܒܘܚܕܡܬ حكيم. 99% حكيم. حكيم. غير ܡܕ منقصة، ܐܚܢܐ ܛܠܒܐ ܠܢ 100000، ܡܚܬܐ 25، ܘܡܪܗ ܠܟ لازم ܡܦܪܣ ܒܡܓܠܬܐ ܪܒܬܐ. ܐܬܪܢܝ ܢܐ. ܝܐ. ܒܬܪ طبعا ܝܐ ܓ ܡܩܒܠ ܐܘ ܚܟܡܢܐ، ܘܝܐ ܓ ܩܘܝܡ ܩܒܠ ܕܝܕܗ ܘܣܡܗ ܝܥܢܝ ܡܫܟܠܐ ܢܐ ܩܕ ܙܘܚ ܕܡܩܠܒܬ ܠܘ ܕܦܐ، ܠܘ ܣܪܛܐ ܕܕܘܬܐ، ܟܘܚܘܙܝܢܐ ܐܝ ܟܬܒܬܢܐ ܩܕ ܟܬܒܠܗ ܠܓܒܝ ܓܠܘ ܠܘ ܒܝܬ ܕܝܢܐ ܬܪܝܢܐ. ܗܝ ܟܡܫܕܪܠܗ ܠܘ ܒܝܬ ܕܝܢܐ ܫܪܘܝܐ، tingsrätt، ܘܡܬܡܐ ܗܢ ܟܡܫܕܪܝܠܗ ܠܡܚܟܡܐ ܕܬܪܬܝ. ܡܢ ܟܘܡܪ، interessant ܗܪ ܟܡܐ ܕܟܘܡܪ ܡܘܚܐ. ܟܘܡܪ ܐܪܕܐ ܟܘܒܥܕ ܪܦܕ ܐܘ ܕܝܢܢܐ، ܐܘ ܚܟܡܢܐ ܟܠܗ ܕܡܦܩܠܗ ܠܘ ܒܝܬ ܕܝܢܐ ܕܐܬܘܢܕܐ، 19 ܒܝܪܚܐ 11. ܐܪܕܐ ܠܝܒܐ ܕܗܘܝܐ ܕܙܒܛܝܢܐ ܠܗ مسؤول ܥܠ ܐܘ ܬܟܣܬܢܐ ܕܟܡܝܬܘܡܪ ܕܢܚܬ ܒܘ ܕܦܐ ܐܝܕܢ. ܟܡܝܬܘܡܪ ܗܫ ܝܠܗ ܡܩܒܠ. ܘܐܚܢܐ ܡܓܒܝܢܐ ܟܡܝܢܐ ܐܘ ܬܟܣܬܢܐ ܠܘ ܦܪܝܣ ܒܬ ܕܦܐ ܕܐܪܕܐ ܘܠܘ ܒܘ Facebook. ܠܐ ܟܘܡܪ Facebook ܕܐܪܕܐ، ܒܣ ܒܠܟܐ ܩܨܕ ܕܐܪܕܐ. ܟܘܡܪ ܠܘ ܒܘ Facebook ܘܠܘ ܒܬ ܕܦܐ ܕܐܪܕܐ ܠܐ ܢܚܬ ܐܘ ܬܟܣܬܢܐ. ܘܐܝ ܐܬܚܘܝܘܬܐ ܕܘ تكنيك ܕܡܚܘܢ ܬܡܐ ܠܬܢܐ ܡܩܒܘܠܐ ܠܢܐ، ܠܐ ܟܡܩܒܠܝܢܢܐ. ܝܥܢܝ ܐ ܣܪ̈ܛܘܬܐ ܘܡܕܐ إثباتات ܕܡܚܘܠܘܟ ܬܡܐ، تكنيك ܠܬܢܐ ܠܐ ܟܡܩܒܠܝܢܢܐ. ܦܪܝܫܐܝܬ ܡܚܕ ܓܒܐ ܕܟܬܝܐ ܥܐܕ ܕܙܘܥܐ ܦܘܠܝܛܝܩܝܐ، ܕܟܐ ܗܘܓܡ ܥܠ identitet ܐܪܡܝܬܐ، ܟܐ ܡܢܟܪ identitet ܐܪܡܝܬܐ، ܕܝܣܐ ܓܣܡܠܗ، ܝܥܢܝ ܫܘܘܠܐ ܕܦܠܝܓܘܬܐ ܕܐܢ ܫܡܢ̈ܐ، ܕܝ ܩܠܐ ܕܘܫܡܐ، ܒܬܪ ܡܕܗܢܐ ܘܓܒܢܐ ܕܡܢܚܬ ܠܗ ܐܘܚܐ إثباتات، ܝܥܢܝ ܠܐ ܟܡܝܬܩܒܠ ܐܘ إثباتات. ܝܥܢܝ ܟܪܦܕܝ محكمة ܟܠܗ ܡܥܢܐ ܕܐ. ܐܚܢܐ ܟܒܥܝܢܐ ܕܩܘܪܝܢܐ ܠܚܕ expert ܒܘ تكنيك ܕܟܬܝܐ neutral، ܕܟܬܝܐ ܠܬܝܐ ܡܣܪܒ ܕܘܟܬܐ، ܠܫܢ ܕܡܚܘܐ ܐܘ artikel ܢܐ ܫܪܘܠܐ ܦܪܝܣ، ܘܠܐ ܠܐ ܦܪܝܣ، ܘܐܝܟܐ ܦܪܝܣ، ܘܠܡܢ ܦܪܣ ܠܗ. ܟܒܥܝܢܐ ܢܛܝܢܐ expert neutral ܕܡܚܘܐ ܐܝܟܐ ܦܪܝܣ ܘܠܡܢ ܦܪܣ ܠܗ. ܟܘܡܪ ܓܒܝ ܓܠܘ. ܐܪܕܐ förnekar kategoriskt att ܐܢܐ artikeln har publicerats. ܐܚܢܐ category قطعيا ܟܡܢܟܪܝܢܢ ܐܘ artikel ܢܐ ܠܐ ܦܪܝܣ ܓܒܝܢܐ. ܐܢܐ ܩܪܟܐ ܡܢ ܟܘܡܪ، ܘinteressant، ܟܘܡܪ ܐܚܢܐ ܟܘܡܢܥܠܝܢܐ ܗܘܚܐ attack، هجومات شخصي ܡܢܝ، attack ܦܪܨܘܦܝܐ ܡܢܝ، ܟܡܢܥܠܝܢܢܐ، ܘförtal ܡܢܐ ܐܘ artikel ܢܐ ܕܟܡܝܬܘܡܪ förtal ܝܐ، ܡܘܚܐ ܐܚܢܐ ܟܡܢܥܠܝܢܢܐ. ܥܕܘ قالب ب180 درجة ܝܥܢܝ. ܩܐ ܐܘ artikel ܢܐ förtal ܝܐ، ܒܣ ܠܘ ܓܒܝܢܐ ܦܪܝܣ، ܘܐܚܢܐ ܟܡܢܥܠܝܢܐ ܠܗ، ܗܘܚܐ هجومات شخصي، ܘܐܚܢܐ ܡܢ ܓܡܡܛܐ ܣܬܐ، ܐܘ ܪܝܫܢܐ ܕܐܪܕܐ ܕܘ ܝܘܡܐ ܗܘ ܪܘܢܝ ܕܘܡܝܬ ܟܡܡܛܝܢܐ ܠܗ ܚܕ ܣܘܗܕܐ ܒܕܥܘܬܐ. ܐܢܐ ܩܐ ܪܘܢܝ ܕܘܡܝܬ ܠܟܝ ܒܘܚܒܫܝܐ 15 ܫܢ̈ܐ ܒܠܒܢܢ، ܕܥܪ ܠܘ ܣܘܝܕ، ܓܡܡܛܐ ܠܗ ܚܕ ܣܘܗܕܐ ܠܘ ܒܝܬ ܕܝܢܐ ܬܪܝܢܐ. ܓܒܝ ܓܠܘ. ܗܪܟܐ ܡܕܐ ܕܡܚܘܐ ܠܗ ܥܕܘ ܐܘ ܐܒܘܩܛܐ ܕܐܘ ܩܡܘ ܝܠ ܗܢܝܕܝܢ ܡܪܠܗ ܘܡܪ ܗܢܘ ܠܝܬܐ ܒܐ ܡܕܐ ܕܡܟܬܘ ܗܘܚܐ. ܒܡܚܟܡܐ ܓܒܝ ܓܠܘ ܟܘܡܪ ܠܐ ܬܪܓܡܢܢ، ܟܘܡܪ ܩܝܡܢܝܐ، ܝܥܢܝ ܢܩܕ ܗܝ ܟܘܬܘ ܟܘܐ ܐܚܢܐ ܕܟܬܒܝܢܐ ܠܐ ܟܘܐ، ܒܣ ܥܕܘ ܒܝܗ ܗܢܘ ܚܪܝܬܘ ܕܡܥܠܝ ܡܚܟܡܐ ܟܘܡܪ ܐܘ ܡܝܕܢ ܠܐ ܟܡܝܬܩܒܠ ܘܠܐ ܡܢܚܬ ܠܢ ܐܚܢܐ. ܝܥܢܝ مقابل ܕܣܘܝܕܝܐ ܟܘܡܪ ܗܢܘ personangrepp، هجوم شخصي ܝܘ، ܘܗܬܐ förtal، افتراء ܝܘ، ܡܘܚܐ ܐܚܢܐ ܓܒܝܢܐ ܠܐ ܟܡܩܒܠܝܢܐ ܐܘ ܡܝܕܢܐ، ܠܘ ܝܠܗ ܡܢܚܬ ܠܢ. ܗܢܘ ܟܘܬܒܠܗ ܠܘ ܒܝܬ ܕܝܢܐ ܬܪܝܢܐ. 4 ܒܝܪܚܐ ܕܘܚܐ، ܕܟܬܘ. ܘܡܢ ܗܘܝ ܝܥܢܝ، ܗܝ ܡܥܠܐ ܠܗ ܡܚܟܡܐ، ܡܢ ܗܘܝ. 4 ܒܝܪܚܐ ܕܘܚܐ، ܙܘܚ ܡܬܐ. ܟܘ ܟܬܒܐ ܐܘ ܒܝܬ ܕܝܢܐ ܬܪܝܢܐ، Svea hovrätt ܫܡܗ، ܒܘ ܣܘܝܕ، ܟܘ ܒܢ ܦܣܩܢܐ ܟܪܦܕܝܢܐ ܐܘ طلب ܕܐܪܕܐ ܕܡܝܡܕܐ ܐܝ ܣܒܘܬܬܐ ܢܩܚܬ ܐܝ حالة ܟܪܦܕܝܢܐ ܠܗ. ܟܘ ܒܢ ܣܬܐ ܐܝ ܥܠܬܐ، ܟܘܡܪ ܐܝ ܢܩܠܐ ܕܐܘ ܒܝܬ ܕܝܢܐ ܕܘܒܐ ܦܣܘܣܐ ܕܡܝܡܕܐ ܡܚܬܐ، ܟܘܐ ܡܦܠܢ ܡܕܐ. ܝܐ ܓܠܙܡ ܗܘܐ سبب ܥܠܬܐ ܕܡܝܢܐ ܐܘ ܡܕܐ ܕܣܝܡ ܒܘ ܒܝܬ ܕܝܢܐ ܩܡܘܝܐ ܟܠ ܡܕܐ ܠܬܘܐ ܬܪܝܨܐ، ܕܚܘܙܝܢܐ ܠܬܘܐ ܬܪܝܨܐ، ܓܡܝܕܝܢܐ ܠܗ. ܝܐ ܣܬܐ ܐܘ قرار ܕܝ محكمة ܟܘ ܚܘܙܝܢܐ ܕܡܛܢ القرار فوضى، كتابة فوضى، ܠܐ ܓܠܙܡ ܗܘܐ ܗܘܐ، ܐܝܢܐ ܩܐ ܕܘܒܝܢܐ ܦܣܘܣܐ ܕܡܝܡܕܐ. ܕܬܠܬ إذا ܐܝ ܣܒܘܬܬܐ ܟܬܠܗ ܝܘܩܪܐ ܒܘ juridik، ܒܘ ܩܢܘܢ ܣܘܝܕܝܐ ܠܐ ܡܝܕܢ̈ܐ ܐܚܪ̈ܢܐ ܟܠܗ ܐܓܢ ܕܠܡܝܣܡ فوضى ܡܘܫܟܠܢܐ ܕܡܝܕܝܢܐ ܗܝ ܣܬܐ. ܕܢ ܐܪܒܥܐ، إذا ܟܝܬܘ ܥܠܬܐ ܕܟܬܢܐ غلبة ܕܝܠܢܝܐ ܕܡܝܡܕܐ. ܗܢܘ دائما ܒܟܠ ܕܘܟܬܐ ܒܩܢܘܢܬܐ ܟܬܐ synnerliga skäl، ܝܥܢܝ ܥܠܬܐ ܕܝܠܢܝܬܐ. خصوصي. ܟܘܡܪ hovrätten har gått igenom målet، ܐܘ ܒܝܬ ܕܝܢܐ ܬܪܝܢܐ ܕܪܫ ܠܗ ܐܘ قرار ܟܠܗ، ܐܘ ܟܡܬܦܪܡܬܝ ܠܬܐ ܐܝܢܬܐ ܦܝܢ ܣܟܝܠ ܐܬܝ prövningstillstånd ܐܝ ܕܐܬܐ fall. ܡܘܟܐ ܟܚܙܝܢܐ ܕܠܝܬ ܥܠܬܐ ܕܡܝܬܐ ܗܘܐ ܦܣܘܣܐ ܠܢܘܚܬܐ، ܡܘܟܐ ܐܘ ܦܣܩܢܐ ܕܐܘ ܒܝܬ ܕܝܢܐ ܟܦܐܫ ثابت، ܟܘܟܡܐ ܠܥܕܐ ܟܡܐ ܐܘ ܒܝܬ ܕܝܢܐ ܬܪܝܢܐ. ܝܥܢܝ، ܐܝܢܐ ܩܕ ܡܥܠܡܝܢܐ ܠܗ، ܐܝ ܕܥܘܬܐ ܒܚܕܐ ܝܬܒܬܐ ܕܝ محكمة، ܘܒمحكمة ܩܡܝܬܐ، ܬܝܡܐ ܘܣܟܝܪܐ، ܘܢܩܐ ܚܪܬܐ ܡܝ محكمة ܚܪܬܐ ܠܓ ܡܝ ܡܕܐ ܠܝܕܐ، ܥܠ ܕܟܬܒܐ غلبة ܩܪܚܬܐ، ܘܡܕܐ ܨܦܝܐ ܗܘܐ، ܟܘܡܐ ܥܠ حوار، ܡܚܘܐ ܗܘܐ ܡܢܘܐ. ܒܣ ܡܢܘܐ ܕܛܪܐ ܠܗ ܗܢܝ، ܒܘ ܫܟܠܢܐ، ܒܘ ܟܝܢܢܐ، ܕܟܬܒܝ ܗܩܝܣ حقارة ܘܣܘܥܪ̈ܐ ܘܚܒܪ̈ܐ، ܒܓܠܒܐ ܕܪܓܐ ܫܘܝܘܬܐ ܢܘܚܬܐ ܘܡܘ أدب ܢܩܘܨܐ. ܡܢܘܐ ܗܢܐ، ܘܐܝ ܥܠܬܐ ܐܝܢܐ ܗܘܝܢܐ؟ ܟܝܒܢ ܕܒܝܢܐ ܟܡܐ ܡܬܠܐ، ܟܚܙܝܢܐ ܡܩܡ ܕܡܦܪܣܘ ܟܬܒܬܬ̈ܐ، ܟܡܢܐ، 17 ܒܝܪܚܐ، 7 ܒܝܪܚܐ ܕ2، 17 ܒܝܪܚܐ، ܕܘܚܐ، 2017. ܝܬܝܒܐ ܗܪܟܐ ܒܘ استوديو، ܣܡܠܝ ܬܚܪܙܬܐ ܥܡ ܥܙܝܙ ܚܘܫܘ ܘܥܡ ܐܠܝܐ ܕܘܡܢ. ܬܪܝ ܡܠܦܢ̈ܐ ܕܘ ܣܘܪܝܝܐ ܕܣܡܝ commentaire ܪܘܣܢܐ ܥܠ ܐܘ lexikon ܪܒܐ ܕܡܘܦܩܠܗ ܠܐܘ ܕܝܪܝܐ ܝܩܢ ܕܟܝܬܐ ܒܡܪܘܓܝܢ. ܩܝܐ ܥܠ ܒܘ lexikon ܢܢܐ ܟܝܬܐ ܡܕܢ̈ܐ ܓܠܒܐ ܐܘ ܚܒܪܐ ܕܐܬܘܪܝܐ ܘܐܬܘܪ ܘܣܘܪܝܝܐ ܘܣܘܪܝܐ ܗܢܝ ܦܠܢ ܟܚܙܝܢܐ ܢܐ ܟܕ ܡܙܘܪܠܗ ܐܘ مكتب ܙܒܢܐ. ܡܘܟܐ ܣܡܠܢ ܬܚܪܙܬܐ، ܘܐܝ ܬܚܪܙܬܝܐ ܟܡܐ ܗܘܐ ܚܙܝܠܗ ܠܐܢܝ ܕܟܬܒܠܗ ܟܬܒܬܬ̈ܐ عاجز ܓܠܒܐ. ܒܬܪ ܡܝܢܐ، ܟܬܒܠܝ 2 ܒܝܪܚܐ ܕ7، ܗܠܐ 7 ܒܝܪܚܐ ܕ2، ܕܫܒܛ. ܟܬܒܠܝ ܐܢܐ ܩܐ artikel ܒܚܘܝܕܐ، ܥܠ ܕܒܬܪ ܡܝ ܬܚܪܙܬܐ ܡܛܝ ܠܝܕܝ ܬܚܘܝܬ̈ܐ ܗܫܐ، ܚܙܝܠܝ ܐܢ ܐܘ ܕܝܪܝܐ ܢܐ ܠܐ ܒܣ ܗܪܟܐ ܗܫ، ܒܘ ܙܒܢܐ ܕܡܩܡ ܬܘܝܐ ܕܝܪܝܐ ܒܗܘܠܢܕܐ، ܡܚܪܒܠܗ ܡܠܦܢ̈ܐ ܕܟܡܚܫܘܝܐ ܥܠ ܐܘ ܓܒܐ ܐܬܘܪܝܐ ܘܟܬܠܗ ܝܥܢܝ ܩܫܝܘܬܐ ܡܩܒܠ ܕܝ ܗܝܘܬܐ ܐܬܘܪܝܬܐ. ܐܬܪܝ ܡܕܢܢܝ ܟܡܬܝܩܢܐ ܗܘܢ ܟܕ ܟܡܝ ܐܝ ܥܠܬܐ ܚܪܝܬܐ ܕܡܟܬܒ ܐܝ ܟܬܒܬܬ̈ܐ. ܒܣ ܡܩܡ ܡܝܢܐ، ܒܫܬܐ ܕ2011، ܟܝܒܢ ܙܢ ܠܝ ܣܪܛܐ ܕܡܩܡ ܡܬܐ ܠܚܕܐ ܐܝ ܚܪܬܐ، ܒ2011، نوفمبر ܗܘܐ ܟܡܢܐ، ܡܢܚܬܠܝ ܟܬܒܬܐ ܒܚܘܝܕܐ، ܟܘܬܒ ܬܡܐ 24 ܒܝܪܚܐ ܕ11، 2011. ܐܝ ܟܬܒܬܬ̈ܐ ܩܝ ܟܬܝܒܠܝ، ܐܘ ܛܘܟܣܐ ܪܘܡܝܐ ܕܝܡܘܩܪܛܝܐ ܡܢܚܬܠܗ ܟܬܒܬܐ ܒܘ ܕܦܝܕܐ ܘܒܝ ܡܓܠܬܐ ܕܒܗܪܐ ܣܘܪܝܝܐ. ܡܓܠܬܐ ܕܒܗܪܐ ܣܘܪܝܝܐ ܐܘ ܠܥܘܙܐ ܕSyrianska Riksförbundet ܗܘܐ. ܡܢܚܬܠܗ ܟܬܒܬܐ ܗܓܡܐ ܓܠܒܐ ܥܠ ܡܘܪ ܓܒܪܝܠ، ܥܠ ܐܝ ܡܕܒܪܢܘܬܐ ܕܡܘܪ ܓܒܪܝܠ. ܦܪܝܫܐܝܬ ܬܪܝ ܡܕܢ̈ܐ ܟܬܒܐ ܬܡܐ ܓܠܒܐ، ܝܥܢܝ، ܟܝܒܢ ܕܟܪܝܢܐ ܢܐ. ܚܕ ܡܢܗ ܟܐܡܪ، ܟܝܬܐ ܦܪܨܘܦܐ ܬܡܐ، ܗܘܝܠܗ 40 ܫܢ̈ܐ، ܟܡܘܝܕ ܡܠܝܘܢ̈ܐ ܡܐ أونسكو، ܘܝܥܢܝ ܟܡܟܝܦ ܥܠ حساب ܕܘ ܥܡܢܐ، ܘܟܡܘܝܕ ܡܠܝܘܢ̈ܐ ܟܫܟܐ ܒܟܣܬܗ. ܕܬܪܝ، ܣܝܡ ܒܢܝܢ̈ܐ، ܟܕ ܟܚܙܝܢܐ ܗܪܟܐ ܒܢܝܢܐ ܕܡܘܪ ܓܒܪܝܠ ܟܝܬ ܗܢ حواري، ܗܢ غير شكل، ܝܥܢܝ ܟܠܢܐ ܩܐ ܡܥܡܪ ܗܢ ܦܠܩܐ ܦܠܩܐ. ܡܥܡܪ ܒܢܝܢ̈ܐ ܓܠܒܐ ܡܢܝ ܕܠܐ ܦܣܘܣܐ، ܘܐܘ ܩܢܘܢܐ ܕܝ ܥܘܣܡܢܠܝ̈ܐ ممنوع ܗܘܐ ܡܕܢܐ، حرام ܗܘܐ ܕܡܥܡܪܝ ܘܣܝܡܝ ܡܕܢ̈ܐ ܕܠܐ ܦܣܘܣܐ، ܝܥܢܝ ܟܙܢ ܟܣܘܝܡܐ ܒܘܩܛܝܐ ܠܬܘܪܟܝܐ ܗܬ ܘܡܥܡܪ ܐܬ ܬܘܪܟ ܠܐ ܡܪܗ، ܚܕ ܡܢܗ ܠܬܢ ܘܙܒܢܐ ܕܙܒܛܐ ܢܪܥܬܐ ܕܡܘܪ ܓܒܪܝܠ ܣܬܐ، ܡܩܡ ܡܝܢܐ ܒܬܪܬܝ ܫܢ̈ܐ ܢܫ̈ܐ ܠܐ ܡܪܠܗ ܐܠܗ ܐܗܐ ܒܢܝܢܢܝ ܡܥܡܪܢ ܟܕ ܠܐ ܦܣܘܣܐ. ܒܣ ܐܘ ܛܘܟܣܐ ܕܝܡܘܩܪܛܝܐ ܪܘܡܝܐ ܟܐܡܪ ܐܝ ܥܡܪܬܢܝ ܚܕܬܐ ܟܠܗ ܡܚܪܘܟܘ ܐܘ ܥܬܩܐ ܕܡܘܪ ܓܒܪܝܠ ܘܡܥܡܪܢ ܟܕ ܠܐ ܦܣܘܣܐ. ܚܪܘ ܐܘ ܥܬܩܝܕܐ ܘܫܘܦܪܝܕܐ مكتب ܙܒܢܝܐ. ܐܝ ܟܬܒܬܬ̈ܐ ܠܝܬܘ ܐܫܡܐ ܕܦܪܨܘܦܐ ܬܚܬܐ، ܟܘܬܒ ܐܫܡܐ ܕܘ ܛܘܟܣܐ ܒܣ، ܒܠܟܐ ܡܚܬܝ ܗܘܐ ܐܝ ܣܝܥܬܐ ܣܬܐ ܠܐ ܟܘܬܠ ܒܘܠܝ. ܐܘܢܐ ܡܢ ܣܡܠܝ، ܐܙܝܢܐ ܟܬܒܠܝ ܟܬܒܬܐ إيميل ܘܣܡܠܝ ܬܠܝܦܘܢܐ ܠأونسكو. ܟܘܒܥܢܐ ܕܚܝܪܝܬܘ ܒܣ ܓܠܕܟܘ، ܒܘ ܒܣ ܕܝ ܕܐܬܕܟܘ، كمبيوتر ܕܐܬܕܟܘ، ܚܘܙܝܬܘ ܡܩܐ ܙܘܙ̈ܐ، ܐܝܕܐ ܕܦܥܟܘ ܙܘܙ̈ܐ ܠܡܘܪ ܓܒܪܝܠ، ܡܩܐ ܕܦܥܟܘ ܕܡܝܬܠܝ. ܢܩܐ ܬܪܬܝ ܬܠܬ ܡܫܓܠܝ ܥܡܝ ܣܬܐ ܒܘ ܬܠܝܦܘܢ، ܡܩܐ ܕܟܘܪܚܝܢܐ ܟܚܝܪܝܢܐ، ܟܬܒܠܝ ܣܬܐ، ܟܐܡܪ ܡܩܐ ܕܟܘܪܚܝܢܐ ܘܚܝܪܝܢܐ، ܠܐ ܟܚܙܝܢܐ 1 دولار ܕܡܐ ܓܒܝܢܐ ܕܙܠܗ ܠܝ ܕܘܟܬܐ ܕܟܡܬ. ܘܢܘ ܬܘܕܝ. ܡܩܡ ܕܟܘܬܒܢܝ ܟܬܒܬܝܕܝ ܣܬܐ، ܫܡܥܢܐ ܢܘ ܐܘܙܓܢ ܟܠܕܘܝܐ، ܡܘ تلفزيون ܕܩܘܠܘ ܚܝܪܘ، ܣܡܠܗ ܗܢܘ ܐܝܢܐ ܩܕ ܩܪܐ ܠܗ ܟܬܒܬܬ̈ܐ ܒܒܗܪܐ ܣܘܪܝܝܐ، ܬܠܦܠܗ ܠܓܒܝ ܓܠܘ. ܝܐܘ، ܐܝ ܕܪܒܐ ܟܬܒܝܬ ܐܘܟܐ ܡܕܘܢܐ ܥܠ ܡܪܝ ܓܒܪܝܐܝܠ؟ ܓܒܝ ܓܠܘ، ܥܝܢ ܚܕܝܢܐ ܩܕ ܣܡܠܗ ܓܒܝ ܒܡܚܟܡܐ، ܡܠܗ ܡܢ ܥܠ ܡܘ ܟܬܒܬ؟ ܠܝܬܠܝ ܚܒܪܐ. ܡܚܘܐ ܠܗ ܬܡܐ ܕܠܝܬܠܗ ܚܒܪܐ ܡܢ ܟܝܬܘ ܟܬܝܒܐ ܒܘ ܣܘܝܕܘܝܐ ܒܫܡܗ، ܕܘ ܛܘܟܣܐ ܕܝܕܗ. المهم، ܐܢܘܣܬܐ ܟܬܒܠܝ ܐܢܐ ܩܐ ܒܚܘܝܕܐ، ܡܪܠܝ ܗܢܝ ܐܢܐ ܪ̈ܘܡܝܐ ܟܐ ܗܓܡܝ، ܛܘܟܣܐ ܪܘܡܝܐ ܟܐ ܗܓܡ ܥܠ ܡܪܝ ܓܒܪܝܐܝܠ ܘܐܝ ܣܒܘܬܐ ܗܘܟܐ ܝܘ. ܗܢܝ ܥܓܝܙܝ ܓܠܒܐ، ܩܐܡ ܟܬܒܠܝ ܦܘܢܘܝܐ، ܐܟ ܟܬܒܐ ܬܢܝ ܟܝܬܘ ܒܘ ܟܬܒܝܕܝ ܣܬܐ، ܐܘܒܐ ܟܘܝܡ ܣܢܝܢܓ، ܟܬܒܠܝ ܦܘܢܘܝܐ ܗܬܝ ܐܬܝ ܗܘܐ ܒܝܬܐ ܕܓܡ ܕܙܓܘܓܝܬܐ ܠ1 ܟܐܦܐ. ܝܥܢܝ، إنه ܟܕ ܚܕ ܐܡܪ ܗܬܣܬܐ ܟܡܬܕܝܪܬ ܡܘ ܡܕܢܐ، ܘܡܪܟܠ ܬܡ ܗܘ، ܘܐܚܢܐ ܟܘܕܥܝܢܐ، ܘܐܢܐ ܫܢܝ ܡܕܐ ܙܘܙ̈ܐ ܘܡܕܘܢܐ فلان ܘܡܢܘ، ܒܣ ܟܘ ܒܥܢ ܕܘ ܕܥܢܘ ܡܢ ܝܘ ܡܒܥܬܟܘ. ܡܝ ܟܘ ܡܬܟܘ ܕأونسكو ܕܦܥ ܠܗ ܐ ܙܘܙܢ̈ܐ ܕܟܡܝܬܘ ܠܡܪܝ ܓܒܪܝܐܝܠ، حتى، ܝܥܢܝ، ܕܕܥܝܢܐ ܫܪܘܠܐ ܕܘܓܠܐ ܝܘ، أونسكو ܟܡܘ ܠܐ ܕܦܥ ܠܝ. ܥܓܝܙܝ ܡܬܐ ܓܠܒܐ، ܗܬܐ ܚܕܐ ܗܘܐ. ܕܬܪܬܝ ܟܝܬܘ ܐܝ ܨܘܪܬܐ ܕܒܬܪ ܡܝܢܐ ܒ4 ܫܢ̈ܐ. ܗܪܟܐ ܟܬܒܠܝ ܟܬܒܬܐ ܒܝܪܚܐ ܕܐܕܪ ܕ2014. ܟܬܒܠܝ ܟܬܒܬܐ ܥܠ ܐܣܥܕ ܐܣܥܕ، إنه ܗܢܐ ܟܘ ܡܚܩܪ ܕܘ ܠܒܢܝ ܘܢܥܡ ܦܐܝܩ. ܘܗܬܐ ܢܚܝܬܐ ܒܚܘܝܕܐ، ܒܬܪ ܣܡܠܗ ܢܥܠܐ، ܐܘ إنه ܬܚܪܙܬܐ، ܣܡܠܘ ܚܕ ܥܡܝ ܬܚܪܙܬܐ ܒSyria TV. ܐܝ ܬܚܪܙܬܐ ܕSyria TV، ܗܬܐ ܦܪܝܣܐ 6 ܒܐܕܪ 2014، ܘܐܝ ܬܚܪܙܬܐ ܒܬܪ ܡܝܢܐ ܒ20 ܝܘܡܐ، 26 ܒܐܕܪ، ܦܪܝܣܐ ܐܝ ܬܚܪܙܬܐ ܒSyria TV، ܘܚܕ ܪܘܚ ܡܬܚܘܙܐ ܠܗ، ܟܒܥܐ ܕܘܥܪ ܠܬܡܐ. ܩܝܡ ܡܪܘܐ ܠܝ ܗܘܟܐ ܥܠ ܐܣܥܕ، ܥܠ ܒܟܬܒܘܢܐ ܕܡܦܩܘܐ ܝܠܗ ܒܘ ܕܘܟܪܢܐ ܕ50 ܫܢ̈ܐ ܕܘܫܘܢܝܐ ܕܦܛܪܝܪܟܐ ܐܦܪܝܡ ܒܪܨܘܡ، ܗܢܐ ܐܝ ܩܠܦܬܐ ܕܘ ܟܬܒܐ ܝܘ، ܗܪܟܐ ܟܘܬܒ ܦܛܪܝܪܟܐ ܐܦܪܝܡ ܒܪܨܘܡ hans liv och verk. ܐ ܚܝܕܗ ܘܐ ܣܝܘܡܝܕܗ. ܬܡܐ ܟܘܡܪ ܢܥܘܡ ܦܐܝܩ ܘܕܘ ܠܒܢܝ ܠܕܥܝ ܗܘܘ ܐܘ ܚܒܪܐ ܕܐܪܡܝܐ ܡܢ ܝܘ ܗܠ ܕܗܘܢ 60 ܫܢ̈ܐ، ܒܬܪ ܦܗܝܡܝ ܐܘ ܐܬܘܪܝܢܐ ܦܘܕܘ ܢܩܚܝܬܐ ܠܐ مستعمل ܠܗ. ܗܬܐ ܟܘܡܢܘ ܠܗ حقارة ܟܘ ܣܝܡܬ ܒܐ ܢܡܬܘܢܝܕܢ، ܒܩܡܝܬܐ ܗܢܟ ܠܝܬ ܗܘܐ ܠܗ عجازة ܠܐ ܣܝܡܝܐ ܦܪܫܘܢܐ ܒܝܢ ܐܬܘܪܝܐ ܘܐܪܡܝܐ، ܡܚܝܕܝ ܗܘܘ ܐܬܪܐ ܡܝ ܐܬܪܐ ܕܝܕܢܐ، ܡܝܪܘܠܢ ܒܬܚܪܙܬܐ ܘܥܕܘܣܐ ܟܘܡܢܐ، ܒܣ ܩܝܘ ܟܡܬ ܗܢܝ ܕܠܝܬ ܗܘܐ ܠܗ علاقة، ܝܥܢܝ ܗܠ ܕܗܘܢ 60، ܚܒܪܐ ܦܡܝ، ܝܥܢܝ. ܗܠ ܕܗܘܢ 60 ܫܢ̈ܐ، ܝܥܢܝ ܟܡܚܩܪܬܐ. ܐܢܐ ܩܐ، ܐܝܢܐ ܩܕ ܣܡܠܢ ܐܝ ܬܚܪܙܬܐ، ܩܪܐ ܠܢ ܠܗ، ܕܘܬܐ ܬܘܟ ܠܐܣܬܘܕܝܘ، ܦܩܠܝ ܟܬܒܬܐ ܒܚܘܝܕܐ، ܒܬܪ ܡܠܢ ܠܗ ܟܣܝܡܝܢܐ ܬܚܪܙܬܐ، ܗܬ ܡܫܓܠ ܚܕ ܥܡܐ ܘܟܬܒܠܘܟ ܠܗ، ܟܒܥܝܢܐ ܡܥܙܡܝܢܐ ܠܘܟ ܠܐܣܬܘܕܝܘ، ܬܘܟ ܡܕܦܥ ܥܠ ܪܘܚܘܟ ܟܣܝܡܝܢܐ ܬܚܪܙܬܐ ܥܠ ܐܘ article ܐܢܐ. ܠܐܬܝ. ܒܬܪ ܡܝܢܐ، ܗܬܐ ܚܕ parenthèse ܒܣ ܡܨܪ ܛܥܡܝܘ. ܒܬܪ ܡܝܢܐ ܒ2 ܝܪ̈ܚܐ، ܡܚܣܐ ܥܡܘܟ، ܚܘܠܐ ܠܝܘ ܕܒܝܓܘ، ܐܬܝ ܠܡܥܙܝܕܐ. ܠܓܒܝܢܐ ܬܡܝ ܕܘܟܬܐ ܕܟܘܝܢܐ. ܟܠܝ ܐܢܘܣܬܐ ܐܬܝ ܗܝܐ ܘܬܪܝ ܐܚܘܢܘܢ̈ܐ ܡܕܝܕܗ. ܟܠܝ ܠܪܘܐ ܠܒܝܕܪܬܐ ܕܝ ܥܝܬܐ، ܢܦܩ. ܐܬܝ ܗܘ ܐܚܘܢܐ ܪܒܐ، ܟܘܕܥܝܢܐ ܠܗ ܡܙܘܢܐ ܚܒܪ̈ܢܐ، ܐܬܝ ܡܣܠܡ ܠܗ ܐܝ ܕܪܒܐ ܗܬܘ ܫܠܡܐ ܡܪܟܠ ܬܡܗܘ. ܐܬܝ ܝܘܚܪܢܘܣܬܐ ܘܢܝܢܘܣܬܐ ܕܪܐ ܠܗ ܫܠܡܐ. ܐܬܝ ܕܬܠܘܬܐ ܘܐܣܥܕ ܟܡܘܝ ܕܝܕܝ ܘܟܡܪܥܠܝ ܕܘܬܐ ܗܘܟܐ، ܚܢܓܝ ܡܘܩܚܪܝܕܐ ܩܗܝܪܘܝܘ. ܘܡܪ ܐܘ ܡܕܐ ܕܟܬܒܠܘܟ ܥܠܝ ܟܘܕܥܬ ܕܙܝܢܐ ܠܘ ܦܘܠܝܣ ܟܟܝܟܝܠܘܟ ܒܘ ܚܒܣܝܘ. ܘܐܢܐ ܩܝ ܬܪܥܐ ܕܘ ܦܘܠܝܣ ܘܕܪܒܐ ܕܘ ܦܘܠܝܣ ܠܘ ܟܘܕܥܬ ܐܝܟܘ ܡܓܢܛܪܬ. ܡܪ ܟܡܬܠܝ ܟܡܚܩܪ ܢܥܘܡ ܦܐܝܩ ܕܘ ܠܒܢܝ. ܡܢܘ ܒܥܠܬܝ حقارة. ܐܝܢܐ ܩܕ ܟܡܬ ܠܐ ܦܗܡܝ ܗܘܐ ܩܪܥܝ ܡܝܪܓ ܠܘܬܐ ܐܘ ܚܒܪܐ ܕܐܬܘܪܝܐ ܡܢ ܝܘ ܗܠ ܕܗܘܢ 60 ܫܢ̈ܐ. ܠܝܬ ܝܘ حقارة ܗܬܐ. ܘܒܬܪ ܩܪܐ ܠܢ ܠܘܟ ܠܝ ܬܚܪܙܬܐ. ܩܝ ܠܐ ܟܘܬܬ؟ ܟܘܡܪ ܐܢܐ ܠܐ ܟܡܢܚܛܢܐ ܪܘܚܝ ܠܗܘܟܐ ܕܪܓܐ. ܘܟܡܪܥܠܝ ܕܘܬܐ ܘܟܡܗܠܟ ܚܫ. ܩܘܠܐ ܘܐܝ ܕܘܬܐ. ܠܐ ܟܡܢܚܛ ܪܘܚܐ ܠܘ ܕܪܓܝܕܢ ܕܘܬܐ ܠܝ ܬܚܪܙܬܐ ܕܝܘܬܘ ܕܐܡܪ ܩܝܘ ܟܡܝܢܐ ܗܘܟܐ. ܗܬܐ ܐܝ ܬܚܪܙܬܬܐ ܟܡܚܘܐ ܚܕܐ ܡܢ ܬܚܪܙܘܬܐ ܕܥܓܝܙܝ، ܥܠ ܕܐܘ ܐܣܥܕ ܐܣܥܕ ܟܘ ܡܚܫܘܟ ܕܐܘ إيديولوج ܕܘ ܪܢܝܐ ܐܪܡܝܐ، ܕܘ ܙܘܥܐ ܐܪܡܝܐ، ܠܐ ܒܣ ܒܘ ܣܘܝܕ، ܒܓܠܒܐ ܕܘܟܘܬܐ. ܘܒܝܘܡܐ ܕ2011 ܘܕܡܩܡ ܡܝܢܐ ܐܝܢܐ ܩܕ ܢܦܩܐ ܒܘ ܣܬܘܕܝܘ ܕܣܘܪܝܐ ܣܐܬ ܣܡܘ ܐܢܘ ܐܬܘܪ̈ܝܐ ܒܪܘܙܐ ܘܡܕܘܢܐ ܡܫܓܠ ܗܘܐ، ܠܝܬ ܗܘܐ ܠܢ ܐܚܢܐ ܦܪܘܣ ܚܙܘܐ ܕSyria TV، ܠܝܬ ܗܘܐ ܐܝܢܐ ܩܝܘ، ܟܬܒܐ ܠܢ ܚܘܝܕܐ، ܟܘܬܒܝܢܐ ܒܚܘܝܕܐ. ܗܢܝ ܗܢ ܡܡܕܘܢܐ ܕܡܥܓܙܢܐ ܝܢܐ، ܒܣ ܚܕ ܕܡܪܘܐ ܠܝ ܒܓܘ ܕܝ ܬܚܪܙܬܐ ܣܬܐ ܐܢܐ ܠܐ ܟܘܬܒܢܐ ܒܣ ܥܠ ܐܘ ܛܘܟܣܐ ܪܘܡܝܐ ܥܠ ܐܢܘ ܪܘܡܐ، ܟܬܒܠܝ ܥܠ ܓܠܒܐ ܡܠܘܐܐ، ܟܘܬܐ خصوصية ܒܘ ܥܡܝܕܢ. ܐܝܢܐ ܩܝܘ ܟܡܢܘ ܕܡܕܘܡܝܢܐ ܗܘܟܐ ܐܘ ܥܕܘ ܒܬܪ ܡܕ، ܝܥܢܝ ܐܘ ܥܕܘ، ܫܪܚ ܠܘܟ ܠܢ ܐ ܥܝܠܘܬܐ ܡܢ ܟܦܝܬܘܢ ܚܬܢܝ، ܐܘ ܐܝܕܝܘܠܘܓ ܐܝܕܪ ܒܘ ܟܡܦܩܕ ܐܘ ܡܕܐ ܕܟܘܟܘܬܘ ܕܠܐ ܬܝܘܫܪܘ ܠܘ، ܐܝܢܐ ܩܝܘ ܚܕ ܥܬܟܬܢܐ ܒܬܪܗ ܓܘ ܥܓܙܝܐ، ܘܐܚܢܢ ܟܡܗܝܡܢܐ ܦܢܘ، ܘܗܢܘ ܟܡܦܩ ܐܘ ܡܕܐ ܕܟܘܟܘܬܘ ܐܘ ܐܝܕܝܘܠܘܓ ܐܝܕܢ ܠܐ ܬܝܘܫܪܘ ܠܘ، ܘܓܝܪ ܡܕܘܢܐ. ܐܘ ܥܕܘ ܕܡܝܢܐ ܐܘ ܛܘܟܘܣܢܘ ܠܝܟܘ ܡܛܝ. ܗܘܠ ܡܘܛܝܢܐ ܒܚܪܝܬܘ ܣܝܡܝܢܐ ܡܠܝܡܝܢܐ ܟܠܗ ܩܝܘ ܟܣܝܡܝܢܐ ܐܝ ܬܚܪܙܬܬܐ. ܙܢ ܠܝ ܣܪܛܘ ܒܬܪ ܡܬܐ ܠܘܫ ܐܝ ܚܪܝܬܘ، ܡܚܘܝܐ ܠܘܟ ܕܘ ܕܝܪܘܝܘ، ܗܝ ܡܪܠܢ ܐܥܠܐ. ܙܢ ܠܐܬܐ. ܗܪܟܐ ܐܕܝܘܡܐ ܕܡܘܚܬ ܐܘ adress arameiska.se ܟܢܘܦܩ ܠܘܟ ܗܬܐ. ܟܘܡܪ Google، ܟܘܟܘܪܟ، ܟܘܡܪ ܠܝܬܘ ܐܘ ܕܦܢܘ ܠܝܬܘ. ܝܥܢܝ ܠܐ ܒܣ ܡܩܡ ܐܝ ܟܬܒܬܘ ܕܟܬܒ ܠܗ ܐܥܠܝ ܘܠܐ ܓܘܪܓ ܫܡܥܘܢ ܘܥܠ ܓܝܪ ܢܘܫܐ، ܣܟܪ ܕܦܘ ܒܚܬܘܢܩ. ܝܥܢܝ ܥܕܘ ܕܦܘ ܕarameiska.se ܠܝܬܘ. ܝܥܢܝ ܡܢ ܓܡܦܩܝܢܐ ܡܪܟܐ ܐܘ ܥܕܘ ܗܬܐ، ܐܝܢܐ ܩܕ ܒܘܕܝܢܐ ܡܝ ܩܡܝܬܘ ܘܕܘܬܝܢܐ ܒܘ process ܟܠܗ ܗܘܠ ܕܟܘܡܘܛܝܢܐ ܠܝ ܕܦܘ ܚܘܪܬܬܐ ܚܠܝܬܬܐ، ܟܘܚܘܙܬ ܓܒܘ ܛܘܟܘܣܘ، ܟܡܕܥܐ ܒܙܕܩܐ، ܐܬܪܘ، ܓܕܣܡܢܘ ܗܘܟܐ، ܓܕܣܡܢܘ ܗܘܟܐ، ܟܟܐ ܕܕܦܟܘ ܠܬܠܗ ܐܘ ܥܕܘ، ܗܩܝܣ جدي ܗܘܐ، ܗܩܝܣ serious ܗܘܐ. ܒܣ ܚܕ ܢܘܫܐ ܙܐ ܠܝ محكمة ܡܩܒܠܕܬܗ، ܐܝ، ܬܐܝܡ ܟܠ ܡܕܐ. ܗܝ ܕܘ ܒܝܬܢܐ ܟܠܗ. ܝܐ، ܘܒܬܪ، ܝܥܢܝ، ܡܚܣܪܐ ܚܪܬܣܬܐ، ܟܘܚܘܙܝܢܐ ܡܕܐ، ܝܥܢܝ، ܗܬ ܡܚܟܐ ܠܘܟ ܒܓܗܐ ܕܝܫܬܐ ܓܠܝܐ، ܗܢܘ ܟܘܢܘܦܩ ܠܝ ܩܘܡܝ figure ܒܘ ܓܫܡܘ ܕܓܒܝ ܓܠܘ. ܗܝ ܠܬܝܘ interessant، ܝܥܢܝ، ܡܢ ܬܘܐ ܬܪܘܐ. ܒܣ figure ܝܘ ܟܠ ܕܟܘܐ ܡܕܐ، ܟܘܡܪ ܐܘܢ ܠܬܠܝ ܗܫ. ܗܬܐ ܡܢ ܚܕ ܕܘܡܪ ܐܥܠܐ، ܝܥܢܝ، ܟܘܚܘܙܬ ܟܝܬܘ ܢܘܫܐ ܚܪܢܘ ܒܬܪܗ، ܕܘ ܗܢܘ، ܕܘ ܕܥܘܬܐ ܟܠܗ، ܕܘ ܫܝܘܠܢܘ ܟܠܗ، ܝܐ ܕܘ ܬܦܘܟܢܘ ܚܒ ܩܡܘܬܐ. ܐܝ، ܗܢܘ ܠܐ ܒܝ ܕܘ ܕܥܢܐ ܡܢ ܟܝܬܘ ܒܬܪܗ، ܒܣ ܐܝ ܐܫܬܓܠܝܐ ܕܡܪܠܗ ܠܐ ترجمان ܠܐ ܪܘܐ ܠܡܝ محكمة، ܟܘܕܥ ܘܟܡ ܐܝܕ ܕܟܬܝܒ ܘܟܥܒܪ ܠܐܘܠ ܓܡܢܟܪ ܟܠ ܡܕܐ، ܗܬܐ ܝܥܢܝ ܚܕ ܓܘܚܚ ܥܠ system، شطارة ܕܘܡܐ ܕܢܚܘ ܡܨܥܘܝܐ ܟܣܡܠܐ. ܡܚܣܪܐ ܚܪܝܬܘ، ܟܬܐ ܥܠܝܡ̈ܐ ܕܒܝ ܩܡܝܬܝ ܣܪܛܘ ܩܡܝܬܘ ܕܡܚܘܝܐ ܠܢ ܕܟܬܢܐ webmaster ܟܡܚܘܐ، ܟܘܟܬܒܝ ܓܡܚܬܝ ܡܕܘܢܐ ܒܘ ܣܘܝܕܝ، ܗܝ ܟܘܡܪ ܗܢܘ ܪܘܢܝ ܕܘܡܝܬܘܐ ܘܡܫܠܘ ܕܘ فرع ܣܘܝܕܘܝܘ ܬܡܘ، ܘܕܦܢܘ ܟܬܒܐ ܠܗ ܒܘ ܣܘܝܕܘܝܘ ܒܘ ܥܪܒܘܝܘ، ܘܟܘܡܢܘ ܒܓܝܪ ܠܫܘܢܘܣܐ ܟܬܒܐ ܠܗ. ܝܥܢܝ ܡܢܗ ܒܬܪܗ ܗܢܘ ܠܐ ܒܝ، ܒܣ ܟܘܚܘܙܬ ܝܥܢܝ ܐܘ sérieuxité ܕܟܝܬ ܗܪܟܐ، ܗܘܟܐ ܬܫܬܥܢܝܘ ܕܐܢܐ ܥܝܡ ܟܕ ܟܘ ܒܫܘܠܝ ܟܕ ܚܟ ܣܡܠܗ. ܗܢܟ ܒܠܫܘܢܗ ܟܬܒܝ ܐܚܢܢ ܠܬܠܢ ܟܠܐ ܕܒܝܩܨܐ ܐܝܕܢ. ܒܬܪ ܐܘܐ ܒܘ ܩܕ ܛܘܪܐ ܡܝܢܐ ܐܝܢܐ ܩܕ ܚܘܙܐ، والله ܗܬܐ ܗܘܝܘ جدي، ܝܥܢܝ، ܘܠܝ ܒܝ ܩܘܡܪܢܘ ܠܐ. ܘܒܬܪ ܓܡܕܦܥ ܕܘܡܪ، ܗܝ ܕܟܘܬܘ ܐܚܢܢ ܩܝܠ ܟܘ ܕܟܬܒܝܢܐ. ܘܩܘܠܒ ܡܢܟܪ ܒܚܕܘܢܩܐ، ܘܒܬܪ ܒܝ محكمة ܒܝ ܚܪܝܬܘ ܕܘܡܪ ܐܚܢܢ ܠܐ، ܟܘ ܟܪܗܝܢܐ ܣܬܐ ܗܘܟܐ حقارة، ܟܘ ܚܘܙܬ ܝܥܢܝ، ܗܢܘ circus ܝܘ كوميدي ܝܘ ܝܥܢܝ، ܡܠܝ ܡܬܠܐ ܟܠܗ. ܒܣ ܐܚܢܢ ܥܕܘ ܐܘܓܝܢ، ܝܥܢܝ، ܗܬܣܬܐ ܡܠܘܟ ܐܘ ܡܕܢܘ، الشخصات ܠܬܢܐ interessant. ܟܘ ܚܘܙܝܢܐ ܐܘ ܝܩܪܘ ܕܛܘܟܘܣܐ، ܕܟܡܕܥܢ ܛܘܟܘܣܘ، ܟܡܕܥܢ ܡܬܠܘܢܘܬܘ ܕܘ ܥܡܘ، ܘܢܘ ܐܢܩܐ ܐܝ ܒܣܡܬܘ، ܝܣܬܐ ܐܘ tragédie ܒܓܗܐ ܕܘ ܡܕܢܘ ܟܠܗ، ܟܘ ܚܘܙܬ ܐܘ شخصانܘ، ܐܬܠܘܙܝܘܢܐ، ܟܘ ܩܘܪܠܗ ܟܡܝ، ܗܢܘ ܗܬ، ܡܬܠܘܢܘ، ܝܥܢܝ ܛܘܟܘܣܘ ܗܬ، ܟܡܫܓܠ ܒܫܡܐ ܕܡܝܢܐ ܕܘ group ܐܝܕܐ ܒܘ ܢܘܩܘܣܘ، ܠܐ ܒܫܡܐ ܕܘ ܥܡܘ ܟܠܗ ܒܠܟܝ، ܒܫܡܐ ܕܘ group ܐܝܕܐ. ܘܥܡܬܐ ܟܠܗ، ܟܝܬܘ ܦܪܨܘܦܐ ܕܟܬܢܐ ܒܓܘܐ ܕܘ ܙܘܥܘ ܐܬܘܪܘܝܘ، ܓܒܐ ܥܬܝܩܐ، ܕܟܘܡܝܕܝ جدي ܐܘ شخصانܘ ܟܝܬܘ ܝܥܡܐ، ܟܘ ܒܢ ܫܘܩܠܝ، ܟܡܚܘܠܗ ܒܨܒܥܘ ܚܕ ܡܕܒܪܘܢܘ، ܝܥܢܝ، ܗܢܘ مشكل ܚܘܙܝܢܐ ܠܗ. ܗܬ ܡܦܢܐ ܠܘܟ ܣܬܐ، ܒܘ ܫܘܠܐ ܕܘܟ ܡܦܢܐ ܠܘܟ ܣܬܐ، ܝܥܢܝ، ܡܝܕܝ ܠܗ ܒجدي، ܘܐܚܢܢ ܡܫܓܠܢ ܗܠ ܥܕܘ ܡܩܐ serious ܝܘ ܐܙܠܡ. ܗܢܝ ܕܓܝܬܝ ܒܘ studio ܒܣܘܪܘܝܐ TV ܒܪܒܢܕܝ ܕܐ، ܝܥܢܝ، ܠܟܘܕܥܢܘ ܗܢܟ ܬܪܘ ܡܦܢܢ ܥܠ ܐܘ ܫܘܠܢܘ، ܐܘ ܚܙܘܝܐ ܝܢ ܦܪܓܘܢܐ ܬܪܘ ܗܢܟ ܩܛܥܝ ܘܕܝܢܬܐ. ܐܚܢܢ ܡܢ درس ܡܦܩܝܢܐ ܡܘ ܡܕܢܘ ܟܠܗ، ܡܘ processܢܘ ܟܠܗ، ܥܕܘ ܗܬ ܡܠܘܟ، ܝܥܢܝ، احتمال غلبة ܪܒܘ ܝܘ، ܓܒܝ ܓܠܘ ܚܕ شخص، ܐܘ ܫܘܬܘܣܢܘ، ܐܘ ܛܘܟܘܣܢܘ، ܝܥܢܝ ܐܙܠ ܐܘ ܩܒܪܘ، ܐܘ ܡܕܐ ܕܟܡܚܘܐ، ܐܚܢܢ ܒܘ ܢܘܩܘܣܘ ܐܝ ܕܦܐ ܐܝܕܐ. ܓܒܝ ܗܫ ܐܘ طلب ܐܝܕܢ ܕܘ ܒܢܙܘܙܐ ܗܫ ܟܘܙܠܗ ܝܘ. ܘܒܘ ܣܘܝܕ ܟܝܬ process ܝܕܝܥܘ ܐܝܢܐ ܩܕ ܠܘ ܒܝ ܟܙܠܗ ܐܢܐ ܩܐ ܠܘ حجز ܘܓܝܪ ܕܟܘܬܐ ܘܒܝ ܚܪܝܬܘ ܘܚܕ ܟܘ ܛܠܒܬ ܡܝܢܢ ܒܠܬ ܠܗ ܠܘ إفلاس. ܐܢܐ ܩܕ ܐܡܪ ܠܝ ܒܝܘ ܒܝܢܘ، ܓܘܪܫܬ ܠܗ ܠܘ إفلاس. ܗܢܘ processܢܘ ܟܝܬ ܒܘ ܣܘܝܕ ܝܥܢܝ. ܟܝ ܒܝ ܣܡܢܘ ܗܝ ܕܘ ܒܥܢܘ. ܒܣ ܐܝܢܐ ܩܕ ܕܘܥܪܢܐ ܠܘܗܢܘ، ܐܝܢܐ ܩܕ ܬܦܩܬܘ ܗܘ ܫܝܘܠܢܘ ܐܝ ܕܥܘܬ̈ܐ ܡܩܒܠ ܕܓܒܝ ܓܠܘ، ܘܥܕܘ ܒܝ نتيجة ܕܢܦܝܩܝ ܘܢܐ، ܝܥܢܝ ܡܓܒܪ ܗܘܐ ܝܥܢܝ ܕܘܒܐ ܗܘܐ ܐ ܙܘܙܢܝ، ܘܝܣܬܐ ܓܘ محكمة ܬܘܐ ܗܘܐ كونكوش شخصي. ܟܬܠܗ ܪܕܘܬܐ، ܟܬܠܗ ܡܘܠܟܘܢܐ ܡܕܘܢܐ، ܠܐ ܦܝܠܗ ܡܗܙܡܐ ܐܘܟܐ ܒܦܫܝܛܘܬܐ، ܒܣ ܟܕ ܐܡܪܠܢ، ܐܚܢܐ ܠܐ ܬܝܐ ܐܘ ܦܪܨܘܦܐ، ܝܥܢܝ، ܕܐܬܝܢܐ ܕܗܘܓܡܝܢܐ ܥܠܗ، ܡܚܘܝܢܐ ܟܕ principe ܐܢܘ ܛܘܟܣܐ ܕܟܡܕܥܐ ܒܐܬܪܘ، ܒܙܕܩܐ ܕܥܡܘ، ܘ sériosité ܕܐܝܕܗ ܗܬܐ ܝܗܘܐ، ܗܬܐ ܙܕ ܒܥܢܐ ܕܡܚܘܝܢܘ ܠܗ. ܒܠܟܐ ܠܐ ܕܘܥܪܠܝ ܚܕ ܩܪܘܢ ܡܢܝ، ܝܥܢܝ ܒܬܪ ܡܕ ܟܘܡܪ ܟܬܠܝ 300 ܩܪܘܢܐ ܟܬܠܢ ܒܘܩܘܢ ܕܐܝܕܢ. ܒܣ ܢܩܠܐ ܚܪܬܐ ܒܥܢܘ ܟܕ principe ܕܡܘܒܢܐ ܐܘ ܫܘܠܢܐ ܠܬܡܘ، ܠܐ ܟܘܐ ܚܕ ܕܟܬܒܝ ܘܕܝܫܝ ܘܣܝܡܝ ܘܡܘܚܢ ܐܫܩܐ ܡܢܬܬܐ ܟܕ ܟܕܥܝ ܒܬܪ ܕܡܝ يا سيدي والله ܠܝܬ ܗܘܐ داعي ܠܘ ܡܝܕܢܐ ܘܟܠܗ ܟܦܝܠܢ ܒܝܢ ܚܕܕܐ ܡܨܦܝ ܘܢܐ ܠܗ ܟܕ ܓܪܒ ܠܗ ܕܘܡܪܠܝ. ܗܘܟܐ ܠܟ ܐܘ ܣܝܣܬܡܢܘ ܠܐ ܟܙܠ ܠܘ ܪܝܫܘ. ܟܝܬܘ ܩܢܘܢܐ ܒܘ ܐܬܪܘ، ܓܙܢ ܒܬܪ ܕܐ ܩܢܘܢܢܟ. ܟܡܝܣܡ حقارة، ܟܡܝܣܡ ܫܝܘܛ ܡܩܒܠ ܢܘܫܐ، ܟܡܝܣܡ افتراء، لازم ܐܘ ܩܢܘܢܐ ܕܕܘܪ ܫܘܡܐ ܕܘ، ܕܘܪܝܢܐ ܡܘ ܣܝܣܬܡܐ، parallel ܣܝܣܬܡܢܘ ܕܒܝܢ ܚܕܘܕܐ لازم ܡܨܦܝܢܐ ܘܕܘܬܐ ܚܕ ܐܓܐ ܝܐ ܚܕ عشيرة ܕܘܡܪ ܕܝ يلا ܠܐ ܚܝܪܬ ܠܘ قصور. ܘܗܘܝ مثل ما ܬܢܝ غلبة ܒܝܢ ܕܘ ܥܡܐ ܕܢ، ܟܘܗܢܐ ܚܣܝܐ ܡܕܘܢܐ ܟܘ ܡܘܚܠ ܢܘܫܐ ܒܘ ܝܘܡܐ ܕܐ ܟܙܡ ܚܠܩܝ ܪܘܚܐ ܓܒܝܐ ܘܠܘ، ܝܥܢܝ، ܠܐ ܟܢܦܩܘ ܝܣܒܘܬܘ، ܠܐ ܟܡܝܕܘ ܚܩܐ ܕܐ. ܗܢܘ parallel، ܐܘ système ܕ parallel ܨܡ ܗܠ ܕܟܡܐ ܕܟܢܫܝܘ ܕܡܗܠܟ ܒܪܒܢܕܘ، ܕܘ ܟܢܫܝܘ ܣܘܝܕܘܝܘ، ܘܢܝܫܐ ܕܢ ܗܢܘ ܠܐ ܟܠܘܙܡ ܕܬܦܘܫ ܒܝܢܘܬܝܢܐ. ܝܥܢܝ، ܗܬ ܡܠܘܟ ܚܘܢܘ ܠܐ ܟܕܘܥܪܢܘ ܥܠܘ ܡܝܕܐ ܕܡܠܘܟ ܟܘܠܗ. ܘܢܝܫܐ ܕܢ ܕܟܘ ܣܝܡܝܢܐ ܬܚܪܣܝܘܬܢܝ ܘܚܬܢܝ، ܟܘܠܗ ܠܓܢ ܡܪܚܩܝܢܐ ܐܘ ܥܡܐ ܕܢ، ܡܐ ܗܢܢܝ، ܡܐ ܣܬܪܘܟܬܘܪܢܝ ܕܟܘ ܡܥܡܪܝܢܐ ܒܪܒܢ ܕܘ ܟܢܫܘ ܣܘܝܕܝ. ܝܐ، ܐܝ ܬܚܪܣܬܐ ܕܢ ܗܬܐ ܝܐ ܡܦܪܓܢ̈ܐ ܡܝܩܪ̈ܐ. ܟܕ ܐܘ ܐܘܓܝܢ ܡܪܠܗ، ܠܐ ܟܡܘܙܕܢܘ ܥܠ ܡܝܕܘܢܐ ܕܡܪܠܗ. ܟܝܬܘ système ܪܟܝܒܐ ܒܘ ܐܬܪܢܘ، ܒܢ ܐܬܪ̈ܘܬܐ ܕܟܘ ܥܝܫܝܢܐ، ܡܗܠܟܝܢܐ ܥܠ ܣܝܣܬܡܢܝ، ܘܠܐ ܡܗܠܟܝܢܐ ܥܠ système ܕܐܚܢܐ ܒܚܣܪܐ ܟܡܥܡܪܝܢܐ. ܬܘܕܝ ܕܡܦܪܓܟܘ، ܗܘܠ ܬܚܪܣܬܐ ܚܪܬܐ ܟܡܝܢܢܟܘ ܦܝܫܝܬܘ ܒܫܠܘܡܐ ܘܠܠܝܘ ܛܘܒܐ. Advokatfirman Staifo, ett familjeföretag som startades i Göteborg. En allmänpraktiserande byrå som erbjuder sina klienter juridiskt biträde inom såväl human juridik som affärsjuridik. Specialister inom rättsområden som berör de mindre kommunerna. För kompetent rådgivning och personlig service, kontakta advokatfirman Staifo i Göteborg.